ကြိုးစားရတဲ့ပုံတရားပေါ့နော်တကယ်လည်းဒီစနေတိုင်းကြိုးစားပြီးတော့မှ black diamond ရာသီးနဲ့တလားဝင်ပြီးတင်600ထိရ600 800လောက်ပြီနော်800လောက်ပြီအောင်စောင့်ဆောင်နိုင်ခဲ့တယ်ပေါ့နော်ဒါအာကဒီတရားပေါ့နော်အဲဒီကနေပြီးတော့မှကျွန်တော်တို့ကို USB4 system ကိုတင်ချပေးมาဖြစ်တယ်အားလုံးဘောပန်နဲ့စာအုပ်အစင်းမြင်လောက်ထားပါနော်ဒီကတပတ်ကတက်တက်လီလိုတိမှာပါသူစီမှာတင်သွားပြီးလို့ရှိဘလို့ခွန်အားတွေရပါလဲဆိုတော့เนาะဒီနေ့ဒီစနစ်တွေလည်းပြရမယ်ခွန်အားတွေလည်းရပါမယ်ဒါကြောင့်ဒီစနစ်တွေကိုတို့ရဲ့ကောင်းဆောင်ကြီးပေါ့เนาะမကြော့ကြော့လှိုင်เนาะမကြော့ကိုဖိတ်ခေါ်ပါတယ်မကြော့ရေဒီခိုးစပူနေဟုတ်ကဲ့မင်္ဂလာပါဗျာမင်္ဂလာပါညီမမင်္ဂလာပါရှင်မင်္ဂလာပါမကြော့ရေမင်္ဂလာပါရှင်ကျေးဇူးများတင်ပါတယ်ရှင်မင်္ဂလာပါမင်္ဂလာပါမကြော့ဟုတ်မင်္ဂလာပါအာမကျော်ဒီလိုပဲဆက်တာလားပြီးတော့ရတယ်ဒါသိကြည့်လို့ရပါတယ်ဟုတ်ချစ်သူအများကြီးတင်ပါတယ်လီဒါကြီးကိုလည်းချစ်ကြရဲ့မင်္ဂလာပါဟုတ်မင်္ဂလာပါချစ်မတို့အားလုံးပဲမင်္ဂလာပါအားရှင်ကိုလက်ကတော့အားလုံးရဲ့တကယ်ကိုလေးစားတဲ့စံပြလီဒါကြီးပါဒီနေ့ဆိုလဲကိုလက်ကတင်ရပါမမဟုတ်မင်္ဂလာပါဒါ၃ရက်မြောက်နေ့မှာအာလီဒါကြီးကိုလက်နေတိုင်းပေါ့နော်မနေ့ကမလန်းဝင်လေလူသားကြီးက MC လုပ်သေးတာ PowerPoint တွေလည်းကြည့်သေးတယ်ဒီနေ့လည်းညီမလေးမကျော်ရဲ့မကျော်ကို 4S4 တင်ဖို့လူသားကြီးရဲ့ဖိတ်ခေါ်မှုနဲ့အားလုံးကိုလာတင်လာပြီးတော့ညှော်ပေါ့ဘယ်လိုပြောမလဲပြောပြပေးမယ်ပေါ့နော်မကျော်တို့တင်ခဲ့ရတဲ့ဒီ system တွေကိုပြောပြပေးမယ်ဒါကြောင့်အားလုံးကကုညီတဲ့အနေနဲ့ပေါ့ခုနလူသားကြီးကိုလည်းပြောသလိုအတန်ဖိုင်လေးတွေပိတ်ထားမယ်ပြီးတော့ဖုန်းကိုပေါ့နော်ကိုယ့်ရဲ့အရှိမဒေချာလေးထောင်ထားပြီးတော့မှအားလုံးပေါ့နော် ready ပေါ့ဒီတိုင်းကိုလည်းပြောတဲ့အတိုင်းပဲတေချာချာချာနာနာအားလုံးပဲတင်ဖို့အတွက်အစီအစဉ်လုပ်သွားပါလို့အတန်လေးတွေလည်းအတန်တို့နေတယ်ကွာအရင်ကပါတော့အားကြလို့ပါဒီတိုင်းကိုလည်းကျေးဇူးအများကြီးတင်ပါတယ်ဒါဆိုဒီနေ့ပေါ့နော်မိတ်ဆွေတို့အားလုံးပေါ့လာရောက်ပြီးတော့ပူးပေါင်းတဲ့system ကတော့ forward support ဖြစ်ပါတယ်အဲ့တော့ forward support system နဲ့ပေါ့နော်အဲ့တော့ဒီမှာနားထောင်နေတဲ့ဒီလူပေါ့အားလုံး400ကျော်ပေါ့နော်500ပြည့်တော့အဲ့တော့ဒီမိတ်ဆွေတွေအားလုံးကိုလေမကျော်ကဆက်စမောဒီတားစုတွေအားလုံးကိုမေးချင်တာပေါ့အခုဒီနေ့ meeting တက်ပြီးအရင်ဆုံးနံပါတ်1မေးချင်တယ်မေးခွန်းလေးတစ်ခုရှိပါတယ်အားပါလေးဆိုဆက်စမောမှာဝင်ဝင်ဘယ်လောက်ရချင်လဲပြီးရင်ကိုအခုလာပြီးသင်တန်းတက်နေတဲ့အချိန်မှာကိုကဆက်ဆံမောမှာဘယ်လိုပုံစံမျိုးလုပ်မယ်လို့ရည်မှန်းထားလဲအဲ့တော့နံပါတ်1ကဆက်ဆံမောမှာဝင်ငွေဘယ်လောက်ရခြင်းလဲပြီးတော့ကိုကဆက်ဆံမောမှာစားသုံးမှုအဖြစ်လောက်ကင်နေတာလားအဲဝယ်ယူစားသုံးတယ်ဒါမှမဟုတ်တစ်ခါတလေလဲကျွန်မပစ္စည်းလေးတွေရောင်းလိုက်တယ်ဒါမှမဟုတ်ဒါနံပါတ်1ပေါ့နော်နံပါတ်2ကကျတော့ကိုကအဲ့လိုမဟုတ်ဘူးသင်လဲမသင်နိုင်ဘူးဒါမသင်နိုင်တော့ဒီသင်တန်းတော့ရောက်မှာမဟုတ်ဘူးပေါ့လေဒါပေမဲ့မကြောက်မေးကြည့်တာကိုကသင်လဲမသင်နိုင်ဘူးအဲ့လိုပေါ့နော်ဟိုအပိုင်းတော့စံနေဒီစနစ်တွေလည်းကိုကမလေးနာနိုင်ဘူးဒါပေမဲ့ကိုကပစ္စည်းတွေတော့ကြိုက်တယ်ဒီကဝါသနာပါတယ်ပေါ့လက်ရှိလည်းဥမာ transform လို့လို့ပစ္စည်းတွေပစ္စည်းကောင်းတွေပေါ့နော်အကုန်လုံးကိုဈေးကွက်ဖြန့်ချိနေတယ်ဈေးရောက်တတ်တယ်ပေါ့ဈေးရောက်ကျွမ်းတယ်အရာဝပဲအားစိုက်နိုင်တယ်ဆိုတော့မိတ်ဆွေတွေလည်းပါမယ်အဲဒါနံပါတ်1မိကုန်းပေါ့နော်ကိုကဘလို့လူမျိုးလဲပေါ့ customer လားရောင်းကျွမ်းကျင်တဲ့လူလားဒါမှမဟုတ်နောက်ထပ်လူ3ကနံပါတ်3ကကြတော့မိတ်ဆွေကကိုကဈေးလည်းရောက်မယ်ပစ္စည်းတွေလည်းကြိုက်တယ်တုံးတယ်ဈေးလဲရောင်းမယ်ပြီးရင်ဟိုဝင်းဝေလဲလေတသိန်းနှစ်သိန်းသုံးသိန်းငါးသိန်းဆယ်သိန်းရလို့မဟုတ်ဘူးတနှစ်နှစ်နှစ်သုံးသိန်းငါးနှစ်မှာနှစ်နဲ့ချီပြီးတော့လေရေရှည်ပေါ့ဒီကုမ္ပဏီတစ်ခုဆက်ဆက်မောဆိုတာမနေ့ကဟိုတစ်ဘက်ကလည်းမကျော်လို့ပြောပြခဲ့တဲ့ဒီ CPPST အချက်လက်တွေနဲ့ဒီ Next Giant ကုမ္ပဏီဖြစ်တဲ့အတွက်ကိုယ့်ရဲ့ဘဝတသက်တာပေါ့နော်ရေရှည်အတွက် passive income လို့မျိုးဝင်ဝေကောင်းကောင်းပေါ့ရေရှည်ခိုင်မာတဲ့ဝင်ဝေမျိုးလိုချင်တဲ့အတွက်ကြီးမားတဲ့ကွန်ရက်ကြီးရို့ပေါ့နော်ကိုကတိဆောက်ချင်တဲ့သူပေါ့သူလားပေါ့ဒါဆိုရင် customer လားဈေးရောက်လာပဲဝါသနာပါလာလားဒါမို့ကွန်ရက်တိဆောက်ပြီးမှရေရှည်ခိုင်မာတဲ့စီးပွားရေးကိုလှုပ်ချင်တာလားဆိုတာကိုလေမိုက်ကိုတော့မဖွင့်ပါနဲ့ကိုယ့်ပါဇက်ကကိုဖြည့်ကြည့်ပါနော်ဒီတိုင်းတို့မကြောက်1နှစ်3ဆိုရင်မိတ်ဆွေတို့က1ဆိုရင် customer 2ဆိုရင်ဈေးရောက်ကျင်တဲ့လူ3ဆိုရင်ကွန်ရက်တိဆောက်ချင်တဲ့လူအဲ့တော့မိတ်ဆွေတို့က1လား2လား3လားအဲ့တော့1ဆိုရင်တစ်ချောင်းထောင်2ဆိုရင်နှစ်ချောင်းထောင်3ဆိုရင်3ချောင်းထောင်ကဲဆောက်လိုက်အောင် 1 2 3မကြောက်တော့ပုံโอเคအားလုံးကနံပါတ်3ပေါ့နော်ဟုတ်တချို့ကလည်းစာလေးတွေရိုက်ပို့ကြတယ်တချို့ကလည်းမလိုပါဘူးစာရိုက်တဲ့လူလည်းကျေးဇူးတင်တယ်စာမရိုက်တဲ့လူလည်းရတယ်လက်လေးထောင်ဘယ်လိုပဲဖြစ်ဖြစ်
ติดต่อได้มาเปล่าคืออารมณ์มันเลี้ยงได้สิเด้ต้องเลี้ยงได้สิเด้ไม่รู้แบบพี่พี่บ่เนาะเสียงดัดเด็ดดูเดียวนั่นแม่ติดเปรียบเลยบ่เนาะเสียงเชนเนี่ยลูกอีบ่เสียงเชนเนี่ยลูกอีจ้ารอสักสักโมมาเสียงยินเนี่ยกว่าสายกวยนี่ยังยังพ่นลาบีบ่ไม่เสียวอ่ะแล้วอภิมาเลยไม่เสียวเสียงเนี่ยกงสงสายตะมาดิสโตสายตะมาดิดีเดมาสักสักโมมาปิสิใจโหลเสียงยาวในตัวนี้เลยป่าก้าวป่าไหนเออแม่เจ้าပြောเจินน่ะกูอ่ะอะคูเสียงยาวไล่ไปกูตะไซนเลยไม่ใจกูเลยกูสั่นกวยนี่อันตรายพ่นน่ะกูใจเลยอะสมมุติรู้อ่ะดิยางกงมาตะไซนมันทะเลมาตะไซนมะกุยมาตะไซนญมาปีอัฐป้ายนี่มาแล้วสั่นนี่อันตรายออกป้ายนี่มาแล้วสั่นนี่อันตรายเนี่ยกูโหลเว้ยบ้าหมอกูเสียงยาวเนี่ยสั่นนี่อันตรายอยู่ไม่พ่นฉินอูล่ะแม่ตู้ตะมาพ่นฉินเลยส่วนนี้ละมาถามไปว่าแม่ตู้ตะมาอ๋อพ่นฉินแล้วก็เสียงฉินเนี่ยนำมาดูตมะนี่อ่ะสั่นกวยนี่แหละนายพูดเลยไม่รู้จะทําได้มั้ยอ่ะนำมาดูตมะพูดเลยนำมาดูตมะนี่อ่ะเสียงเลยยาวเลยกูโกไดเลยป่ะเนาะกูเนี่ยซีบวายอีป่ะไอ้ตัวสั่นฉินเนี่ยดูดิมาตะสไอ้หลูกูเนี่ยกูกู้ส่องไหนเนี่ยข้องส่องนี่ข้องส่องไหนโหรู้โตยาไม่เข้ากูตะทองไม่เข้ากูตองเนี่ยฉี่ป่ะตึ้งเนี่ยฉี่เนี่ยซีบวายกูเนี่ยจี้โตีสั่นฉินเนี่ยสั่นหยองอจีนี่ดิถองเจินน่ะป่ะนำมาตองตมะจ้ะแล้วสั่นหยองอจีนี่ดิถองสั่นหยองหนองมาเว้ยตะหยองแน่ไม่เข้ากูนายงานมานายงานบ้องส่งมาမြို့บ้องส่งมามาสั่นหยองอจีนี่ดิตีถองပြီးတော့ไอ้สั่นหยองอ่ะหนีပြီးတော့ถั่วลาได้ดิกုံปิสีดิโหป่ะเนาะสุ่มผ่าเหวยดิกုံเนี่ยซีบวายโหจิจิมามาอีป่ะဥပမာပြောတာဆက်ယုံကြီးအများကြီးဖွင့်ကြတာအဲ့တော့မတူပါဘူးနံပါတ်1နဲ့နံပါတ်3တမားနဲ့ဆိုရင်မတူဘူးဒါပေမဲ့ဘလို့ပဲဖြစ်ဖြစ်မိဖြစ်လို့ကတယောက်တည်းဦးလဲလို့လို့ရတယ်စီးပွားရေးမဟုတ်တဲ့အတွက်ပေါ့နော်မကြောက်လို့အကယ်၍သာမိဖြစ်လို့ဒီနီးစနစ်လေးတစ်ခုနဲ့ဒီကိုယ့်ရဲ့ဒီကွန်ရက်ဒီဈေးရောက်တဲ့သူတွေစိုင်ကွဲတွေကိုဒါထိန်းချုပ်ပေးနိုင်တဲ့ဒီစီကန်လေးတစ်ခု management လေးတစ်ခု program လေးတစ်ခုဒါမိဖြစ်လို့မှရှိတယ်ဆိုရင်မိဖြစ်လို့စီးပွားရေးကိုပေါ့ပေါ့ပေါ့ပါရေးရှည်လို့ကန်သွားလို့ရပါတယ်เนาะဒါကြောင့်ဒီမှာနားထောင်နေတဲ့မိတ်ဆွေတွေကိုမတ်ကျော်ကဒီနေ့ပြောပြမယ်ဒီ 4S44 ဆိုတဲ့နီးစနစ်ဒီမတ်ကျော်တို့ကိုယ်တိုင်မစ္စတာဘတ်ကမြန်မာပြည်ကိုလာတင်ပေးတယ်မစ္စတာဘတ်တင်ပေးတာကိုကိုလက်နဲ့မပတင်ယူခဲ့တယ်ကိုလက်နဲ့မပတင်ယူခဲ့တဲ့နီးစနစ်တွေကိုအပတ်စဉ်ပေါ့เนาะအရင်ကလေးကကိုလက်နဲ့မပနေပြီးတော့ယုံတိုင်းမှာအပတ်စဉ်တင်နန်းနေပေးခဲ့တော့မတ်ကျော်တို့လည်းဒီ 4S44 ဆိုတဲ့နီးစနစ်တွေကိုတင်ခဲ့ရတဲ့အချိန်မှာနံပါတ်3သမားလိုမျိုးစိတ်ဝင်စားသွားတာပထမတော့ကိုက1ပေါ့ပစ္စည်း3ယုံမယ်1ဈေးရောက်ကျင်လာတယ်။၃ဈေးရောက်ရင်လာနေပြီးတော့တင်လဲတင်ပြီးအောင်ကွာ။ကွန်ရက်တီဆောက်တဲ့သူဖြစ်ကျင်လာတယ်။ဒါကြောင့်ဘလို့ပဲဖြစ်ဖြစ်နီးစနစ်ဆိုတာဟာအရန်ကိုအရေးကြီးပါတယ်ဆိုတာကိုမိတ်ဆွေတို့ပြောပြတာ။နီးစနစ်ဆိုတာဟာဘလို့မျိုးအရေးကြီးလဲ။လူတယောက်အတွက်နီးစနစ်ရှိရင်ကိုယ်တိုင်လုပ်เสียမလို့နီးစနစ်ကကိုယ့်အစားလုပ်ပေးတယ်ဆိုတာဘလို့မျိုးလဲဆိုတာကိုပုံမြင်လေးတစ်ပုတ်ပြောပြမယ်။အဲ့ဒါကလေမကျော်တို့ရဲ့ဒီ apply leader တွေပြောပြခဲ့တဲ့ပုံမြင်လေးပါ။သူကတော့ A B လူနှစ်မျိုးပုံမြင်ပါ။အားလုံးလည်းနားထောင်ဘူးတယ်။နားမထောင်ဘူးတဲ့မိတ်ဆွေတွေလည်းတေချာလေးကိုကစဉ်းစားပြီးပါပေါ့နော်။အဲ့တော့ရှေ့ရှေ့တော့မှာပေါ့ဒါဖြစ်ရမှန်မှာ A တိုင်းပြည်တပြည်မှာတဲ့လူနှစ်ယောက်ရှိတယ်။အဲ့တော့လူနှစ်ယောက်ကတယောက်က A တယောက်က B ပေါ့နော်။အဲ့တော့ A ရဲ့ B ရဲ့အဲ့ဒီမိမှာဘာလုပ်လုပ်လဲဆိုတော့ရေချမ်းနဲ့လုပ်လုပ်တယ်တဲ့။ရင်အောင်ကြည့်ပေါ့သူတို့ကဟဲဟိုးတောင်အောက်ကရေတွေကိုဟိုးတောင်ပေါ်ပေါ့နော်ကို့ဆောင်တဲ့ဒီရေထမ်းတဲ့အလုပ်ကိုသူတို့ကနေ့စဉ်လုပ်တယ်မနက်ကနေစပြီးရေထမ်းပြီးပို့တယ်ရင်းလို့ရှိပေါ့အဲ့လိုနေ့စဉ်လုပ်လို့တော့လောက်ကောင်းတယ်ပေါ့သူတို့ကတိုင်းပြည်လုံးမှာရေထမ်းတဲ့သူကသူတို့နှစ်ယောက်ပဲရှိတာအဲ့တော့သူတို့ကရန်အောင်ပေါ့နော်ဒီတောင်အောက်ကရေတွေကိုတောင်ပေါ်ပို့ရတဲ့လုပ်ငန်းအရန်ကောင်းတယ်ပေါ့အဲ့တော့တနည်းကြတော့ A ဆိုတဲ့ပေါ့နော် A ဆိုတဲ့တငယ်ချင်းကအဲ့တယောက်ကရေထမ်းတဲ့သူကသူအတွေးပေါက်တယ်ဘလို့အတွေးပေါက်လဲဆိုတော့ဟာငါဒီရေဘောနော်နေ့စဉ်ပို့နေရတော့ဟုတ်ပြီငါနေထိုင်မကောင်းတဲ့အခါမှာဒီလိုဝင်ဝင်ကောင်းကောင်းနဲ့ငါရေမပို့နိုင်တော့ရင်တော့ဒီလိုဝင်ဝင်ကောင်းကောင်းငါမရနိုင်တော့ဘူးဒါဆိုရင်တော့ငါဘဝရဲ့ရေရှည်အတွက်ငါပေါ့နော်အနားယူတဲ့အချိန်မှာငါဒီလိုဝင်ဝင်ကောင်းကောင်းရဖို့ဒီတောင်အောက်ကရှိကိုငါမပါဘဲနဲ့တောင်ပေါ်ကိုငါဘလို့ပို့ရင်ကောင်းမလဲဆိုတဲ့ idea လေးရသွားတာပေါ့အဲ့တော့ idea လေးရသွားတဲ့အချိန်မှာ A ကနေပြီးတော့သူ့ရဲ့တငယ်ချင်းဖြစ်တဲ့ B ကိုသွားတိုင်နေတယ် B ရေငါတို့တွေတော့ပေါ့နော်ဒီလိုရေထမ်းတာငါတို့ကျမ်းမှာတန်ဆွမ်းနေတဲ့အချိန်လောက်ကောင်းနေတဲ့အချိန်ကတော့ရေထမ်းလို့ကောင်းလာပေါ့ဘီရေဝင်ငွေတွေလည်းကောင်းလာပေါ့ဒါပေမဲ့တနည်းအချိန်ငယ်ငါတို့တွေအချိန်မပေးနိုင်တော့ဘူးကျမ်းမာရေးချောင်းရေးမတဲ့အချိန်မှာငါတို့ဒီလိုဝင်ငွေကောင်းကောင်းလေးလို့ငါတို့ရကျင်နေကွာအဲ့တော့ငါတို့အစားဒီတောင်အောက်ကနေပေါ့နော်တောင်ပေါ်ကိုရေပို့ပေးလို့ရတဲ့အရာတွေငါတို့တီထွင်ရအောင်စဉ်းစားရအောင်ကွာဆိုတော့ A ကို A ရနေပြီးတော့ဘုသူ့သွားတိုင်မင်တာလေ B ကိုသွားတိုင်မင်တာမင်းစီလိုစဉ်းစားကြည့်ပါနော်ကွာမျက်လုံးမိတ်ပဲစဉ်းစားဘယ်လိုပဲစဉ်းစားအဲ့ချိန်မှာဘီကဘာပြောလဲဆိုတော့ဟာမင်းကလည်းကွာဒီလောက်ဟိုအဆင်ပြေနေတဲ့အလုပ်ကိုမင်းဘာတွေရှောင်းလုပ်နေရလဲအခုလည်းအဆင်ပြေနေတာပဲပတ်စံမင်းများစုပေါ့ပတ်စံဒီလောက်မင်းရနေရမင်းရဲ့ဘောကနောင်ရေးအတွက်ငွေစုမင်းအလုပ်ကိုပို့တိုးလို့မိုးလေးဟိုအဆော့ဆော့ပို့ထ9နိုင်အလုပ်လုပ်ရင်6နိုင်လောက်မင်းထ6နိုင်လောက်သိရင်9နိုင်လောက်မှတိမ်မင်းငွေတွေပို့ရှာပတ်စံနေစုဒါမင်းဘောကနောင်ရေးအတွက်ပဲလေဘာတွေစဉ်းစားနေတာလဲဆိုပြီးဘီကစသဖြင့်ပေါ့ तू ကသူ့ရဲ့
ไอเดียเอาแล้วมันขันไม่เนี่ยตัวแต่ช้าชูรางวันนี้ตัวเปรี้ยวไล่แต่เฉยมาเอียเนี่ยเราใส่ใจจ้าบ้างละบ้างอ่ะพี่โยรไอเมนูมีเอาพี่ยังเอาบ่เนาะง่ายที่ที่มันจะติวตัวแล้วมันขันมูแล้วส่วนนี้เนาะงานงานที่เราเทเป็นงานจูซาบีโร่ที่คุ้มชีเมย์ท้าสองจีเมย์สูบีโร่เอียนี่บีโร่ตัวตู้เย่ยี่สิบตัวเนาะตู้ลูกเด็กลูกยี่ท่านเนี่ยเฉยนิวช่อช้าไล่เด็ดเส้นอะไรเนาะไม่รู้ทุกเส้นเลยโอ้มาบีอ่ะเยี่ยชีด้วยนะมาตัวลูกกูปูโจ้ซะงูปูสู้สูบีตัวเนี่ยเอวเปล่าเลยใช่ไหมบีธรรมะเลยตัวเขาเดี๋ยวเอวเปล่าเราเขาบีงานเลยตู้เปล่าตู้งานเลยลูกปูลูกว่าไม่ธรรมะง่ายปูอ่ะเยี่ยชีใครมาพูดตัวงูได้สู้ไหนมาสูบีรอตัวลูกกูมูลิโอปูลูกเดียมูเท่าเดียที่ปูลูกเดียงูได้สู้เลยแต่ไม่เอ้ยจังหวะทุกเส้นเนาะลีได้ดูที่เดี๋ยวมาหน้าทำเลยไม่สุดกูรีมาลีมาจอดแต่จีเลยกูรีมาลีสูบย้ายดูเส้นน้ำมีมาว่าช่วยดูรีเลยป่าเงินอะไรเลยป่าเส้นน้ำจีว่าเอ้ยจังหวะชอบเลยตัวยี่ท่านนี่เลยเชิงนี่มาเยี่ยมท่านสิงบอกเลยที่ท่านนี่ที่เอาใครเอาปูปูดันนี่เส้นเดียดูมันตีรอไอเดียเขาเนี่ยดูมันยากรอจังยังเขาเนี่ยตัวยาวตัวไอ้ตัวเชิงมันเปียดอยู่ตีอยู่ก็ตัวเชิงรู้ดีเลยส่วนตัวใครนี่ตัวเราปนอ๋อมันน่าไปยี่ท่านพี่รอน้าพี่รอตัวจังเนี่ยตัวมาเลยตัวที่จังเอาใครจังปูปูสามเมตรตัวพลูมีปุ่ยเส้นเปียมเลยสูเลยเปียชินนี่น้าเลยแต่จังเนี่ยตัวเรียบปนอ๋อตู้แท้แต่จีวาจีเลยตัวตัวใจเมน่าบ่มีเนี่ยสงสัยมีตัวเส้นซ่าไอเดียทบีตัวนี่สิบ่จูซ่าแปซ่าเนี่ยตัวที่ยาวท้าสองนี่เลยอะลูมีเนี่ยนี่เดจาวาเนี่ยเฉยมาพี่อะเนาะเชื่อแท้เนี่ยโจ้ซ่าเนี่ยชงแสงได้บอกว่าเราเยี่ยมวิริสุท่าเนี่ยเอียจ้าเนาะตูทำไมซ่าอย่างอยู่บอกดีเฉยมาเส้นไปยาวลงนี่แบบเยี่ยมพี่รู้จังเนี่ยเฉยมาตูบอกว่าเราเยี่ยมจ้าลูอันนี่เลยพี่ตูมาป่าเวเนี่ยเชื่อผู้รู้ยาเลยชาวตัดที่ช่วยจ้าซ่านี่แล้วนี่ชาวโจ้ซ่าลูกไก่เลยเออแต่ที่จีด่าจังเนี่ยจ้าเนาะเอียบีเอียแต่จีด่าวิธีเนี่ยถ้าเป็นแม่จีด่าเนี่ยปงแสงจีอ่ะไม่ดูผู้ดีด่าอีกเส้นอะไรบ้างเอ้ยถ้าเราเยี่ยวชอบบีรถท่านเนี่ยตัวตีบีรถพีแล้วมาเป็นแมวมาเป็นแมวมาตีมันแมวก่อนเนาะพี่เราตัวตู้ยาจีตีทรีนี่แหละยาเลยเอาเนี่ยเนาะมาเอ้ยถ้าเราเยี่ยวปูท่านปูโลจูซังวิสุรังวิริโนสูบีไปถ้าเป็นแม่ตัวพัชเชลสุรอชีวิตท่านแกอะไรท่านบอกเลยเนาะถ้าตู้ยาเป็นแมวเนี่ยมุกันเนี่ยแต่จีหลานเนี่ยขามาเจ้ามาเองมาก้าวมีรถตัวโอ้ชีมาท่านไหนเนาะล่ะพี่พี่เนี่ยเยี่ยวท่านอะไรเยอะเลยถ้าเป็นเอ้ยถ้าเราบีเอจูซ่าแท้เลยใช่ไหมเออจ้าเราเยี่ยวช่อแท้เนี่ยแต่พี่แม่ตู้มาชีตู้มาแท้เป็นเนี่ยเยี่ยวเอาปูเลยดีแล้วอยู่เอาเมียนซัวเนี่ยปีโซวานแล้วสุดที่มาหน้าทางเลยเนี่ยบอกดีได้กูแล้วกูเป็นเนี่ยว่าเปลี่ยนเลยดูเลยส่วนตีเลยเนี่ยดีได้สุดปูตีเลยดีจังเอาการเชื่อจังบอกกูปูปูสุดรู้ปูมันเลยดีได้รู้ตีดีตาโอ้มาว้าเลยเนาะดีได้รู้ไปดีบ่คู่เคเนสุไปดีดาเยเดียวซะพี่รอบ่เลยเนาะหัวใจที่โอดังบ่ดาวอากาศเยปุ๊ดตุลบ่ลีดาอยู่ไปไกลนี่ม้าสวานี่บ่ตีชวนจันซะพี่รอเลุไล่แต่เฉยมาเอเยดีนี้สนิทกะอ้าวมีตัวดิเออบีอ่ะเปิมมั้นพี่รอณีบิ่มแม่เลยบีมาอထုတ်แท้ရှိတယ်လीไอ้นี่ปะสันนี่เนี่ยบีอ่ะเซกู่နေတယ်ဒါပေမဲ့เออละบีโลเวอัตยွယ်จี้တဲ့เฉยมาน้าနေရတယ်ဒါပေမဲ့เอเยตีทวินท้าเนี่ยนี้สนิทกะจ้ะรอตูน้าနေရပြီမဲ့ตูตันมาဖြတ်နှံ့อုံးငါဖြတ်ဝင်ဝေကောင်းနေတယ်ဘာဖြစ်လို့လဲဆိုတော့သူမပါလဲဘုံပိုင်အောက်ကနေရေကိုဘုံပိုင်လေးဖြန့်လိုက်တာနဲ့တောင်ပေါ်ကိုရေတွေကရောက်သွားတဲ့အချိန်မှာအေကဘာမှမလုပ်ရဘဲနဲ့အသက်ကြီးတဲ့အချိန်မှာအဲဟိုဝင်ဝေကောင်းကောင်းနဲ့ပေါ့လေသူ့အစာလှုပ်လှုပ်ပေးနေတဲ့ဒီနီးစနစ်ကြီးကရှိနေတော့သူကတက်တောင်တက်တာနေထိုင်သွားတော့ကြီးတဲ့အထိသူဒီပင်စင်ကိုဖြတ်လှပပကောင်းကောင်းမွန်မွန်စားရတယ်ဘီကတော့စူးစားခဲ့ပြီမဲ့လေသူ့မလုံနိုင်တော့တဲ့အချိန်မှာသူ့အစာလှုပ်ပေးတဲ့အရာဘာမှမရှိတဲ့အတွက်စုလာစောင်းထားလေးနေပဲသူကနေထိုင်သွားရတယ်။ဒါဆိုဒီမှာအခုဒီနေ့နားထောင်နေတဲ့900တော့ပေါ့နော်ဆက်ဆက်မောမိသားစုတွေကိုမတ်ကျော်ကနေပြီးတော့မေးတင်ပါတယ်မိတ်ဆွေတို့ထဲမှာနားထောင်နေတဲ့နေရာမှာဖြစ်ခွင့်ရမယ်ဆိုရင် A လိုလူဖြစ်ချင်လား B လိုလူဖြစ်ချင်လား A ဆိုရင်တက်လို့ထောင်ပြီး B ဆိုရင်နှစ်လို့ထောင်ပြီးကဲစမယ် A လိုလူဖြစ်ချင်လား B လိုလူဖြစ်ချင်လားတေအလိုလူဟုတ်ပါတယ်စပိုးတဲ့မိတ်ဆွေတွေရောလက်မထောင်လက်ညိုးထောင်ပေးတဲ့တစ်လိုထောင်ပေးတဲ့မိတ်ဆွေတွေရောကျေးဇူးအများကြီးတင်ပါတယ်အဲ့တော့မကျော်ဘူးလဲပေါ့နော်ဒါမစ္စတာဘတ်ကမကျော်လို့တွေတင်နှက်တက်တဲ့အချိန်မှာပေါ့နော်ဒီ A ရဲ့ B ရဲ့ပုံမြင်လေးကိုပြောလိုက်တဲ့အချိန်မှာကိုကွက်ကွက်ကိုရင်းမြင်သွားတယ်အဲ့တော့ဒီမှာနားထောင်နေတဲ့မိတ်ဆွေတွေအလိုလူဘာလို့ဖြစ်ချင်တာလဲကိုကကိုဖြေကြည့်ပါနော်အတန်တော့မထည့်ပါနဲ့အလိုလူဘာလို့ဖြစ်ချင်တာလဲဖြေကြည့်ပါ A ကသူ့အစာနီးစနစ်ရှိနေပြီလေ A မှာပိုင်ဆိုင်နေတဲ့နီးစနစ်ကြီးကိုကြိုက်လို့မဟုတ်ဘူးလားကိုနားနေလေဒီနီးစနစ်ကြီးကကို့အစာအလုံးလုံးပေးနေတယ်။ဒါကြောင့်ဒီမှာနားထောင်နေတဲ့မိတ်ဆွေတွေကအေလိုလူဖြစ်ချင်နေဆိုရင်မိတ်ဆွေတို့မှာကမိတ်ဆွေတို့တနေ့အနားယူတဲ့အခါမှာပင်စင်စားတဲ့အခါမှာကို့အခုလိုတန်မာကျမ်းမာဖြတ်လန့်နေတော့လို့တလောက်အခုမိတ်ဆွေတို့ဘယ်လောက်ရှာနိုင်နေလဲ။ဥမာဆက်ဆက်မောမတိုင်ခင်ကမိတ်ဆွေတို့ဘယ်လောက်ရှာနိုင်ခဲ့လဲ။ဆက်ဆက်မောမှာအခုဘယ်လောက်ရှာနိုင်နေလဲ။ဥမာ10သိန်းလား5သိန်းလား3000လား။ကိုလက်တို့ဒီဓာကြီးတို့လို့အောင်မြင်နေတဲ့ဒီဓာကြီးတို့3000လား
ဘလို့ပဲဖြစ်ဖြစ်ကိုရှာကနိုင်တဲ့ဒီကျမ်းမောင်ကအရာတွေလို့ကိုတနေ့မကျမ်းမာတော့တဲ့အခါနေထိုင်မကောင်းတဲ့အခါအသက်ကြီးတဲ့အခါကိုအစားအဲ့လိုဝင်ဝင်အကြီးတစ်ခုပုံစံတူပေါ့နော်ဝင်ဝင်တွေမရချင်ဘူးလားဒါဆိုမိတ်ဆွေတို့အတွက်အဲ့လိုလုပ်ပေးတဲ့နီးစနစ်ရှိပြီလားဆက်ဆက်မောမှာတော့ရှိတယ်ဒါကြောင့်ဒီမှာနောက်ထောင်နေတဲ့မိတ်ဆွေတွေအရန်ကန်ကောင်းပါတယ်ဆက်ဆက်မောမှာကိုအစားကိုတနေ့နားယူရင်ပေါ့နော်ကိုအစားအလုပ်လုပ်ပေးနေတဲ့ A ပိုင်ဆိုင်နဲ့ရေးပို့တဲ့နီးစနစ်လိုမျိုးဆက်ဆက်မောမှာ 4S44 ဆိုတဲ့နီးစနစ်ရှိပါတယ်ဒါကြောင့်အားလုံးပဲ 4S44 နီးစနစ်ဆိုဒီမှာခုနက A လိုပဲကိုတနေ့နားယူရင်နီးစနစ်ကကိုအစားအလုပ်လုပ်ပေးနိုင်တာဖြစ်လို့ A လိုလူဖြစ်ချင်တယ်လို့လက်ထောင်ခဲ့တဲ့မိတ်ဆွေတွေဒီနီးစနစ်ကိုတရားရာခိုင်နှုန်းသာနားလည်သွားမယ်မြင်သွားမယ်ဆိုရင်နီးစနစ်အတိုင်းသာလုပ်တစ်နှစ်လားနှစ်နှစ်လားသုံးနှစ်လားလေးနှစ်လား၅နှစ်လားပြည့်တဲ့အချိန်မှာကိုအနားယူတဲ့ကိုဝင်ဝင်ရှာနိုင်ခဲ့တဲ့လိုမျိုးကောင်းကောင်းမွန်မွန်နဲ့ပြည့်ပြည့်ဝဝခံစားရမယ်ဆိုရင်ကြိုက်တာကြိုက်တယ်ဆိုတဲ့မိတ်ဆွေတွေအများ4 4ကိုကြိုက်တယ်ဆိုလက်လေးချောင်းထောင်ပေးပါအောင်လက်လေးချောင်းโอเคလက်လေးချောင်းโอเคတငယ်ချင်းကိုလဝါချင်းရိုက်ပြီးကိုကကိုပြောလိုက်ပါဖုန်းကိုတော့အတန်မထွက်ပါနဲ့4 4ကိုနီးစနစ်ကိုတင်ယူမယ်လို့တငယ်ချင်းကိုဟုတ်ပါဘူးပျောက်ထဲထားနေရတယ်ကိုကကိုပြောပေးပါဖုန်းကိုတော့အတန်မထွက်ပါနဲ့နော်လီယာကြီးကိုလည်းကိုမကအားနာလို့လေကိုလကဖုန်းကိုလိုက်ပြီးတော့ပိတ်ပေးရမှာမိသားစုဘက်ကအံထုတ်လာမှာလေကျေးဇူးတင်ပါတယ်အခုလိုမျိုးပူပေါင်းပေးတဲ့အတွက်အားလုံးပဲကျေးဇူးတင်ပါတယ်ကဲဒါဆိုရင်ဒီနေ့နီးစနစ်ဆိုတာဒီတနေ့ကို့အစာအလုပ်လုပ်ပေးနိုင်တဲ့အရာမို့လို့ကိုရဲ့ဘဝရေရှည်အတွက်ကြိုက်တယ်ဆိုတဲ့မိတ်ဆွေတွေခုနလိုပေါ့နံပါတ်3သမားတွေပေါ့ပြီးတော့နံပါတ်2သမားတွေပေါ့နီးစနစ်ရှိမယ်ဆိုရင်တော့အနားယူလို့ရပါတယ်ဒါကြောင့်ဒီနေ့ဆက်ဆက်မောမှာလည်းအဲ့ဒီနီးစနစ်ရှိတဲ့အေလိုမျိုးတောင်မှလိုက်ပြီးတော့အချိန်အများကြီးပေးပြီးတော့ရှာဖွေပြီးတော့မှရတာမဟုတ်ဘူးအရှိအရှိရနီးစနစ်ကလုတ်သွားတဲ့လူတွေကဒီအတိုင်းပဲရခဲ့တာဖြစ်တယ်ဒီနီးစနစ်ဒီလက်တွေ့လုတ်ပြီးလက်တွေ့ရလက်တွေနဲ့အတူရေရှည်ခိုင်မာနေခဲ့တာဖြစ်တဲ့အတွက်စိတ်ချယုံကြည်စွာတင်ယူပြီးတော့တခါတည်းကအေလိုမျိုးနီးစနစ်နဲ့တာပူပေါင်းလိုက်ပါလို့မကြောက်ရနေပြီးတော့ပြောပြချင်ပါတယ်အဲ့တော့ 4SO4 ကိုအားလုံးပဲစတင်လိုက်ရအောင်အားလုံးအမှတ်ကြပါနော်အဲ့တော့ပထမဆုံး4ပေါ့အဲ့တော့ 4SO4 ကလွဲပါတယ်မိတ်ဆွေတို့ပညာတတ်တဲ့လူရောမတတ်တဲ့လူရောပြီးရင်ရုပ်ချောမချောအဲအသက်ကြီးကြီးငယ်ငယ် sorry ဒီလိုလုပ်ငန်းနောက်ပေါ်မာကတ်တင်းလောက်ကိုင်းမကူးတဲ့လူဖြစ်ဖြစ်မကူးတဲ့လူဖြစ်ဖြစ်ဘလို့လူမျိုးဖြစ်ဖြစ်ပေါ့နေရပဲဖြစ်ဖြစ်မျိုးရပဲဖြစ်ဖြစ်နိုင်ငံသားရပဲဖြစ်ဖြစ် 4SO4 ကအရန်လွယ်လို့လို့ဘလို့လူမျိုးဆိုလို့လို့ရတယ်အဲ့တော့မကြော့ပြောပြမယ်အခုမကြော့ပြောတာလေးကို10မိနစ်လောက်နားထောင်လိုက်မိတ်ဆွေတို့တက်သွားပြီ10မိနစ်ပဲနော် okay လား10မိနစ်ပဲနားထောင်တော့မကြော့ပြောပြမယ် 4SO4 ဆိုတာဘာလဲ၄ချက်စမှတ်ထားတော့ like ပြောကြည့်ဟိုဖုန်းတော့အတန်ကိုမထိနဲ့နော်ကိုယ့်အကူပြော၄ချက်စလိုက်ပြောတဲ့လူတွေတိုင်းမောအများဆုံးဖြစ်ပါစေ၄ချက်စဟုတ်ပြီ၄ချက်လောက်ဆောင် sorry 4ချက်လေးလားပြန်စမယ်၄ချက်စ4ချက်လေးလား4ချက်လောက်ဆောင်4နေပါကွာအဲ့ဒါ 4SO4 ပဲအာလွယ်လိုက်တာနော်အတန်တော့မထည့်နဲ့နော်ဒီတိုင်းလို့အတန်မထည့်ပါနဲ့ယေရှုတင်ပါတယ်ကိုလက်ကိုမကြောက်အားနာလို့ဟုတ်၄ချက်စ4ချက်လေးလား4ချက်လောက်ဆောင်4နေရသွားအဲ့ဒါ 4SO4 ပြီးသွားဟာလွယ်လိုက်တာနော်အဲ့လွယ်လိုက်တာဒါကြောင့်မို့လို့လေနီးစနစ်ဆိုရယ်လွယ်အောင်ပဲမိတ်ဆွေတို့မကြောက်လို့အတွက်ကနီးစနစ်ကလွယ်မှရပါဘူးလေမကြောက်လို့ကနောက်ဘောမာကတ်တင်းထဲမှာလူပေါင်းစုံနဲ့လာမှာလေအလှပေါင်းစုံနဲ့လုပ်မှာဆိုင်ခွဲဖွင့်တဲ့လူတိုင်းကပညာတတ်တဲ့လူတွေလာမှာပဲမတတ်တဲ့လူတွေလာမှာပဲဒါပေမဲ့လူတွေကစီးပွားရေးဆိုပြီးစိတ်ဝင်စားလို့လာကြတာနီးစနစ်ကြီးကအရန်ခက်ခဲနေတယ်ဟို MBA ဘွဲ့ရလောက်မှမိုးချရွှေကိုလောက်မှဒီနီးစနစ်ကိုဟိုလုံနိုင်နေဆိုရင်လည်းအဆင်မပြေပြန်ဘူးဒါပေမဲ့အခုမကြောက်လို့4SO4 နီးစနစ်ဒီ Mr. Pat တို့ကိုလက်တို့မပါတို့တင်ပေးခဲ့တာအရန်ကိုလွယ်ပါတယ်၄ချက်စား၄ချက်လေးလား၄ချက်လောက်ဆောင်၄နေရာသွားဒါပဲနော်ဒါဆိုရင်အဲ့တော့လူတိုင်းပြောလိုက်ပြောနိုင်ပြီဆိုရင်စီးပွားရေးလုပ်လို့ရပြီကွာခုနအကုန်လုံးပြောလိုက်တယ်အတူတူပြန်ပြောကြည့်ရအောင်အတန်တော့မထုတ်နဲ့မချောက်လို့အတူတူပေါ့နော်ကို့အိမ်မှာကိုအတန်လေးရထွက်ကြည့်ရအောင်စမယ်1 2 3 4ချက်စား4ချက်လေးလား4ချက်လောက်စား4နေရာသွားအဲ့ဒါ 4SO4 โอเคလားမိတ်ဆွေတို့โอเคလဲဆိုလက်မထောင်ပေးပါဦးโอเคလဲဆိုလက်မထောင်ပေးပါဦးဟုတ်ကျေးဇူးများကြီးတင်ပါတယ်ဒီဒါဆိုရင်မကြောက်ခါလေး screen ကိုမကြည့်ဖြစ်ဘူးဒီလားမကြောက်ပါဟိုဒီ power point နဲ့ဒီလိုမျိုးတွေဖြစ်နေလို့နော်မိတ်ဆွေတို့မကြည့်သလိုဖြစ်ရင်တော့တမျိုးမထင်ပါနဲ့ဖုန်းနှလုံးနဲ့ကြည့်နေလို့နော်ဒါဆိုရင်စတင်မယ်မိတ်ဆွေတို့လေးချက်စတင်မယ်ဟုတ်ပြီဆက်ဆက်မောင်းကိုရောက်လာပြီစီးပွားရေးလုပ်တော့မယ်ဒါတော့ MLM ဥပဒေကျပြီဆိုရင်ဒီလိုလုပ်မယ်ဆိုရင်ပို့လွယ်ကူတယ်လောလောဆယ်ကတော့လက်လီလက်ကားဆိုတော့ဈေးရောင်းပေါ့မိတ်ဆွေတို့ရဲ့ဈေးရောင်းပေါ့ဒါပေမဲ့မကြခင်မှာဥပဒေကျတဲ့အချိန်မှာ network marketing MLM နီးစနစ်ကိုမှဆက်ဆက်မောင်းရဲ့ 4SO4 နဲ့ပူးပေါင်းပြီးတော့လာလုပ်မယ်ဆိုရင်ကြီးမားတဲ့ဂျာဒူးတွေကွန်ရက်တွေချိတ်နိုင်ပြီးတော့လုံးဝရေရှည်ခိုင်မာမယ်ဆိုတာကိုမကြောအတက်ပြောရည်လေဒါကြောင့်လာမယ့်အနာဂတ်အတွက်ဒီနေ့ကြိုတင်တင်ယူထားတာပါနော်မိတ်ဆွေတို့ဒါကြောင့်အခုစမယ်ဟုတ်ပြီ4SO4 ၄ချက်စမယ်အရင်ဆုံး၄ချက်စမယ်ဘယ်လိုစမလဲနံပါတ်1အနည်းဆုံး supervisor နဲ့အသင်းဝင်ပါတဲ့
ไอ้ยานี่มา executive assistant อมีซ้องโตขึ้นไหนอ่ะจ้วซ่าว่ะแล้วโซซะๆบ้อมมา supervisor ส่วนยิอ่ะอ่ําอนีเนี่ยเปียวมั้ยบ่เนาะถ้าอ่ะอะคูลาเมอนาคตด้วยมาจ่ออ่ะลาเมอนาคตด้วยมาจ่อเปียวปะไปอ่ะเนาะเบ้ก็อตันลีတွေเนี่ยปိတ်ท้าไปไปဒီအဆင်ပြေလားလိဒါကြီးတို့အဆင်ပြေလားမထောင်ပြပါဦးမကျော်ဘက်ကအတန်အဆင်ပြေပြေတယ်โอเคဒါဆိုရင်ဟုတ်ပြီဆက်ဆံပေါ်မှာအနေဆုံးစပြီးတော့အမှန်တန်လုပ်ပြီဆိုရင်စူပါဗိုက်ဆာနဲ့စလုပ်လို့ရတယ်စူပါဗိုက်ဆာဆိုရင်မြန်မာငွေတစ်သိန်းနှစ်ပေါင်းပေါ့နော်ဟိုပစ္စည်းဝယ်ရင်ပေါ့တစ်သိန်းနှစ်ပေါင်းပို့လောက်ဝင်ရပြီအမှတ်အနေနဲ့ပြောမယ်လောလောဆယ်တော့အမှတ်ကတရားမဝင်ဒါပေမဲ့မကျော်ကကြိုပြောထားတာနော်အမှတ်အနေနဲ့ဆိုရင်850ပြီပြီတဲ့တရတစ်သိန်းနှစ်ပေါင်းပို့လောက်ဝယ်တာနဲ့850ပြီပြီပစ္စည်းတွေဝယ်ပြီးသားပဲဥမာသွားလိုက်စေးအမှတ်ဘယ်လောက်ရှိလဲဆိုရင်40နော်ရုံး30เนาะကော်ဖီ60အဲ့လိုပေါ့လေငါအိမ်အတွက်ကော်ဖီတောင်းမယ်ဆိုရင်ပစ္စည်းတော့ကော်ဖီဝယ်လိုက်တာပဲ60အမှတ်ရတယ်40ရတယ်သွားတိုက်စေးဆိုရင်ဒါဖြစ်တော့အဲ့လိုမျိုးပဲကိုယ်တိုက်တဲ့ဖီလီမောတို့ဘာဖြစ်ဘူးအသားပေါ့เนาะလှစေးတဲ့ကော်လာဂျင်တို့လိုရှင်းတို့စသဖြင့် transform သမားတွေနေရလူရလဲ transform လေးတွေဝယ်လိုက်တာအားလုံးတစ်သိန်း2000ဆိုရင်ကိုအနေနဲ့850လောက်ပြန်ပြန်ရတယ်ဆိုရင်ကို automatic supervisor ဖြစ်သွားတယ်အဲ့အိတ်ကုမ္ပဏီပေါ့เนาะ supervisor ဖြစ်သွားတယ်ပုံမှန် subsidy မှတ်တွေကိုနာကုံစုံဆိုင်တွေမှာတွားဝင်ရင်လေတစ်သိန်း2000လောက်တော့ရှိတာပဲဒါဆိုရင်ဘာမှတော့မဖြစ်ဘူးပေါ့ဆက်ဆက်ပေါ်မှာကြတော့ကိုက supervisor အဆင့်ဖြစ်သွားတာပေါ့ customer နေအဆင့်တိုးသွားတယ် supervisor အဲ့ဒါဆိုရင်၄ချက်စတင်မှာနံပါတ်၁စတင်တော့မယ်စတင်လို့ရသွားပြီအဲ့ညနေမှာ executive အဆင့်ကိုအမြင့်ဆုံးတိုးမြင့်နိုင်အောင်စူးစမ်းပါဆိုတာနောက်ထပ်ထပ်ဝယ်လို့ရသေးတယ်အမြင့်ဆုံး၅သိန်းဖို့ထိဝယ်လို့ရတယ်အဲ့တော့လောလောဆယ်ဒီထဲမှာတစ်သိန်း2000ဖို့ဝယ်တဲ့လူလည်းပါမယ်၅သိန်းဖို့ဝယ်တဲ့လူလည်းပါမယ်ဘလို့ပဲဖြစ်ဖြစ်နံပါတ်၁ပြီးသွားပြီ supervisor နေမှာ executive အဆင့်ကိုတိုးလို့ရတယ်ပြီးရင် executive သမားတွေကတိုးစရာမလိုတော့ပြီးသွားပြီအဲ့တော့နံပါတ်၁၄ချက်စတင်တာမှာနံပါတ်၁ supervisor နဲ့စ executive အဆင့်ကိုတိုးအဲ့နံပါတ်၁ကိုပြီးသွားပြီเนาะအဲ့တော့ဒါဒီမှာထောင်နေတဲ့ message တွေနံပါတ်၁ပြီးတဲ့ message တွေများပါရင်လက်မလေးထောင်ပြီးပါဦးတစ်ပြီးတဲ့ message တွေโอเคဒီဆိုကြရလေလက်မထိုင်ကောင်းမလားမထိုင်ကောင်းမစဉ်းစားနဲ့ငါနံပါတ်1ဆိုတော့ supervisor ပါမှန်းတော့မသိသေးဘူးအဲ့တော့ဒါကတော့အစ်စ်ကလေးတွေနဲ့ဒူပါရယ်เนาะအဲ့တော့ကိုယ်ကိုမိတ်ဆက်ပေးတယ်ကိုယ့်ရဲ့မိတ်ဆွေကိုမေးကြည့်ပါเนาะဒါနောက်ပိုင်း MLM ဖွင့်ပြီဆိုရင် supervisor တွေ executive တွေနဲ့စလို့ရပြီလောလောဆယ်ကတော့ပစ္စည်းဝယ်ရောင်းပေါ့လေဒါပေမဲ့ကြိုမေးထားလို့ရတယ်เนาะအဲ့တော့နံပါတ်1ပြီးသွားပြီဟုတ်ပြီ supervisor executive နဲ့စပြီးပြီဆိုရင်ကိုကဘာလုပ်မလဲပစ္စည်းရောင်းမယ်လေမိတ်ဆွေတို့ကိုယ့်လက်ထဲမှာရောင်းလာတဲ့ပစ္စည်းတွေကိုယ်လဲသုံးမယ်ဥပမာ room ကိုနှစ်ဘူးဝယ်မယ်ဘောတခုကိုကိုသုံးမယ်တခုကိုကိုသုံးထားတဲ့ရလကောင်အမေပဲရောက်ရောက်အဖေပဲရောက်ရောက်အဆွေမျိုးပဲရောက်တငယ်ချင်းပဲရောက်ရောက်မယ်ဒါကြောင့်မလို့နံပါတ်1ပစ္စည်းရောက်မယ်သုံးမယ်အဲ့ဒါတော့လောက်ပါကိုရောက်တဲ့ပစ္စည်းကိုကောင်းလားမကောင်းလားကိုမသိဘဲနဲ့သူများကိုကောင်းပါတယ်လို့သွားပြီးတော့ပြောပြလို့မရဘူးဒါကြောင့်ကိုပါရောက်ရောက်ကိုရှင်သုံးဒါကြောင့်နံပါတ်1ထုတ်ကုန်တခုခုကိုသုံးတငယ်ချင်းနဲ့မိသားစုတွေကိုဖလဲမျှဝေပါတဲ့အဲလေးချက်စတင်ကအိုးနံပါတ်1ဒီနံပါတ်1ကလည်းလွယ်လိုက်တာပစ္စည်းသုံးရတာဘယ်လောက်ကောင်းလဲနော်ကို့အတွက်သုံးရတာပြီးရင်သုံးမိသားလေးတွေကိုတငယ်ချင်းနဲ့မိသားစုတွေကိုမျှဝေကြိုက်ပြီဆိုရင်ကွာရောင်းစားလို့ရပြီကဲအဲ့တော့မလွယ်ဘူးလားနံပါတ်1ပြီးတဲ့လူမိတ်ဆွေတွေလက်မလေးထောင်ပေါအောင်ဆက်ဆံပေါ်မှာအနည်းဆုံးပစ္စည်း1မျိုးသုံးပြီးပြီရောင်းလဲရောင်းမှုလဲဆိုတဲ့မိတ်ဆွေတွေလက်မလေးထောင်ပေးပါအောင်โอเคโอเคဟုတ်ပြီဒါဆိုနှစ်လဲပြီးသွားရမိတ်ဆွေတို့ကတင်ယူရင်းနဲ့ကြက်အဆင့်တွေက system နဲ့ဝင်နေတာကိုကူကူမသိကြဘူးကဲအခုတော့ system နဲ့ဝင်နေတယ်ဟုတ်ပြီမမတော့next year of new marketing tool ni sao ko phat ba a lo ai sao ko ba le so yo ma cho lo di dong ma lou kai ne kha ma sao ko ko wa chuan chuan chin chin tu mya mi che nai ko sao phat khain na phit ba le no da cha mo lo tu mya ri ya bo ko di si ba yi lou de kha ma mai so lo zay yang long le be so yin no ma cho khuna pyo thulo le system ni ba ri le la le de ya de da mai ma cha kin ma mln u bri ja la bi khuna a lo myo bo ko chu sa ma do 3 nit lou do system le da win yang chu sa lai me so yin ye shi khain ma bi da so yin no 1 nit ne lou ni lo ma pi u 1 supervisor executive 2 zay yang ni me a lo ne ma pi de u number 3 le la bo lo de u ma mai so lo company be thong thong a pye ma la phi design be phwin phwin di de ma taung tu u ji ye le pa me အပြင်မှာကိုပိုင်းစီးပွားရေးသမားကြီးလည်းပါမယ်เนาะကျောင်းသူကျောင်းသားဝန်ထမ်းတွေလည်းပါမယ်ဘလို့ပဲဖြစ်ဖြစ်ဘာအလုပ်ပဲလုပ်လို့အရှင်တော့မိတ်ဆွေတို့ကြွချင်အောင်လေ့လာရတာပဲလေเนาะဒါမှသူများမေးမိတ်ဆွေတို့ကဖြေနိုင်မှာအဲအဲ့လိုပုံစံမျိုးပဲအခုကိုကဆက်ဆက်မောဆိုတဲ့စီးပွားရေးကိုမှ MLM လုပ်ငန်းကိုလာလုပ်တယ်ဆိုရင် MLM network marketing ဆိုတာဘာလဲဒီ network marketing ဆိုတာဘာလဲလက်လီလက်ကားဆိုတာဘာလဲပြသူများတွေကဒါတွေကအလိမ်ညာတွေလားမကြခင်ဥပဒေကြမှာဆိုတော့ကိုကဥပဒေနဲ့အညီလုပ်မယ်ဆိုရင်လည်းကိုကဒီစီးပွားရေးအကြောင်းကကနနလေးပေါ့เนาะကိုကပြောပြတတ်ရင်ကောင်းတယ်ဒါကြောင့်အဲ့ဒီစာအုပ်လေးကမထူမပါတိလေးစာအုပ်ရပါပါလေးမကျော်မိတ်ဆွေတို့ဒီလက်ညှိုးအထူလောက်ပဲရှိတယ်ပါပါလေးစာအုပ်ကလည်းစာမျက်နှာ40ကျော်လောက်ပဲရှိတယ်အခန်းကလည်း၄ခန်းပဲ
แต่ข้ามาสามยานาลีแบบมาอย่างหลักเว็บบ้านไอ้เราไอ้ยาลีเดียบายเลยสุดกูไม่รู้ลงงานจังตุ้มยามีพีดัดว่าวพี่ตุ้มยามีไหนเนี่ยมีคนลีเดียวกูว่าไอ้สาวเทมาตะขาเนี่ยมีทาร์เร่พี่ลีเนี่ยพี่มีทาร์เร่ไม่ใช่รู้ด่าดีซีวายกูว่าลูกไข่ทาร์เร่ดีสาวลีเดียแพทามิสุนตุ้มยามีพีไหนเนี่ยไอ้เราพีไหนเนาะตุ้มยากูชงเนี่ยตุ้มยาลาบย้อนเลยเขากว่ามาพีน้องห้านี่ฮะนี่ใจยงเว้ยไม่ใจมวยเนี่ยเราลุงเรนนู้นเราลาบย้อนเนี่ยเราซีวายมาเราเอ็มแล้วงาตีเล่มตีเฉียงพามาเล่มลูกเฉียงส่วนยังเซมบิวไอ้รอกูว่าก็ลงงานหัวตุ้มยาทิ้งจีอังชงจีอังเนาะกูว่าลงงานจ้างของข้าการนั้นเปรียบเทียบกูนั่นแม่โตจูเอนิสาวกูพระผู้รู้บาร์เลยจูเอนิสาวก็เบี้ยวเวียร์อะไรชงชูก็เวลุยาบาร์เลยแต่โอ้มาแต่ทางนั้นทางงานยามาตีอยู่ชีเลยถ้ารอช้าไม่ยาวเนาะมาจ่อมาตีดีกว่าเนาะทำไมกูไม่เสียปีเลยกูยังแอปพลายในสีมาเมจิบาทีสาวคลีเรตุรุสีมาเวบีได้ชีบาร์เลยไอ้รอตุรุสีอันนี้พายามีรอพัลลูเลียดล้อเวยูบีรอตุรุสีมาอพูชินเวยูบีรอเลยพัลลูยาบาร์เลยแล้วจังนั้นแม่ต้องพิจารณาช่วยอ๋อนวมาร์เก็ตติ้งจูเอนิสาวกูเลยลีเจสซาเดมาพัลพูด้วยนั้นแม่ต้องเสียมาบ้าบาร์เลยแล้วจังทีเดียวมาพัลปีเลยไม่สวยดีมีอะไรแล้วมาลีทำมีบ้างโอเคแกมาพัลยาดีเลยไม่สวยดีแล้วมามาชาวเนี่ยไม่สวยดีมาชาวเนี่ยมาพิบุสาวที่มาเก้าอยู่ไรดอกงาสักสมมติเอาเมียบทที่สาวพยัญชนะยี่ท่าลีเจนซาเดมานั่นมาตรงจวนที่สาวพยัญชนะจะขายยี่บ้ากูว่าลูกมันน่ามั่วสุดมาตีวิลลี่เล็บที่นี่มาเดนี่เดนี่ฮะเสียงมาลาลูเวสเวียมาลาบ้าเบาเนาะอารมณ์อยู่วิลลี่เล็บส่วนยังนิสเนี่ยใช่ไหมวิมาวเอลูลูมีพี่พูดส่วนยังท่านนี่จ้าเนี่ยตัวมายาเมท่าจ้ากูมันแล้วมามาชาวเงี้ยเลยแล้วมาชาวเนี่ยไม่สุดยาเลยตะเคียนพับมาชาวมาเนาะแต่ช่วยจ้าฟ้ากูพักกับพะไรเดโอ้บ้านแม่ไม่ตีกูเนาะโอ้โหตุ้มยามไม่รู้เชียงมาพี่จะโดนไม่ว่าบิดาส่วนนี้เปลี่ยนพับปะเปลี่ยนพับปะแค่เจ็ดส่วนดาวน์โหลดมาเก็ตติ้งเนี่ยที่เป็นมานานเนี่ยนานเนี่ยดาวไรเซลลิงโน่ดาวไรก็เนาะยาวนี่นวมมาเก็ตติ้งและลีลากายาวนี่ชิมยาทาร์เลยแค่เนี่ยส่วนลูเรียวก็เนาะนวมมาเก็ตติ้งเนี่ยพิกโคเรคามาลูแง่แง่พิกโคยาเนี่ยที่ยาเลดีเนี่ยเนี่ยพิกโคยาเนี่ยยาเลดีเนี่ยอุยาเลชิมชิมยาทาร์เลยเนาะแค่ต้องสูรู้เชียงเลยยาวต่อมาเลยจะชงมาละบาเจ้าเนี่ยชงเงินจ้างนี่เปรียบๆทาเลยคันเลยส่วนเองก้าบ่เนาะโอ้พี่ยา1 2 3บ่ก้ามองเนี่ยอุปมาลีเนี่ยดีซีวายโอ้อุปมาไปทาอะยังก้าวเนี่ยแพ้สิบ่เนาะเออไอ้หลอမျိုးนี้กูอ่ะอคันเลยคันแล้วกูก็จ๊ะๆนานๆดูญาณหน้าเลยอ่ะกูนี่กูหันเนี่ยสกาเปียวไหนยาบาบิไอ้หลอမျိုးเปียวไหนมีสู่มาละมาถองไปบ่แกเปลี่ยนมีมั้ยไอ้หลอမျိုးเปียวไหนมีสู่มาละมาถองไปบ่แกซะบีเบ้บ่บิละมาถองไปบ่อ๋อเปียวไหนมีสู่มาละมาถองไปบ่เฮ้โอเคว่ะบาเปียวๆถ้ากูจ้างกูตีไว้เลยเนาะอันน่ะเลซ้าเสียบาแล้วมาถองเนี่ยไม่สวยเลยเลซ้าบาเลยแล้วมาไม่ถองเนี่ยไม่สวยเลยเลซ้าบาเลยบาเลยสอกูจ้างกูตีไว้ถ้าสมมุติว่ากูอ่ะหมัดบางาอคันนี้4กันไม่ရှိเลยตะตะลงบวยยาปัญญาตะโกเราสาวดิอ้ายผัดล่ะดีสายั่วนี้15ยั่วแล้วกูเรางาจ้วงจ้างๆๆเพียงผัดมั้ยผัดดิงาไอ้ยาหลูดิอิงเปียวจิมั้ยตะเงินทีนี่เมโกนี่งาเทจิมั้ยถ้าโนเนี่ยเลจินทาอุบลีเลยจ้าอ๋อกูอ่ะပြောရဲ့ပြောရဲ့တော့ကိုကိုကိုယုံကြည်တယ်သူများကလည်းကိုအထင်ကြီးတယ်ယုံကြည်တယ်ဩ तू ကစီးပွားရေးကိုနားလည်မှလောက်တာနားမလည်ပဲလောက်တာမဟုတ်ဘူးသူ့ကိုတော့ငါလက်တွဲငါတို့ကတော့ယုံကြည်လို့ရတယ်ငါတော့အောင်မြင်နိုင်မယ်လို့ထင်တယ်ဘာလို့ဆို तू ကတေချာနေလာထားတာပဲလို့ကိုရဲ့ကိုရဲ့မိစေတငယ်ချင်းတွေရဲ့ယုံကြည်ချက်ထောက်ခံချက်ကိုရဖို့ကတော့ဒီစာအုပ်ကိုဖတ်ဖို့ပါမယ်โอเคလားဖတ်မယ်လို့ကတိသေးတဲ့မိစေတွေလက်မှတ်ထားပေးပါဦးโอเคတငယ်ချင်းကိုလဝါစီရမီပြောပြပါကျွမ်းနေစာအုပ်ဖတ်ပြီးမှအလုပ်လုပ်မယ်ဖတ်ပြီးမှအလုပ်လုပ်မယ်ဖက်ပြီးမှအလုပ်လုပ်မယ်တယောက်သေးသမားကြီးလဲကိုကကိုပြောကျွမ်းနေစားဖက်ပြီးမှအလုပ်လုပ်မယ်ဖက်ပြီးမှအလုပ်လုပ်မယ်ဖက်ပြီးမှအလုပ်လုပ်မယ်โอเคเนาะကျေးဇူးတင်ပါတယ်ဒါဆိုရင်၄ချက်ဆမှာ၃ချက်ပြီးသွားပြီเนาะနောက်ဆုံးတစ်ချက်ပဲကြံတော့တယ်နံပါတ်၄နံပါတ်၄ကလုပ်ငန်းစတင်ဖို့ကိုယ့်ရဲ့အထက်လိုင်းနဲ့ဆက်သွယ်ပါတဲ့ဒါလေးကတော့အရန်ဟိုကောင်းတဲ့စီးပွားရေးပါเนาะကိုတယောက်သေးလောက်ရတာမဟုတ်ဘူးကိုယ့်မှာအထက်လိုင်းရှိတယ်အထက်လိုင်းနေလည်းအများကြီးရှိတယ်တချို့ဆိုရင်ကိုယ့်ရဲ့အနီးကပ် apply ရတော့အခြေရဆုံးပေါ့လीเนาะကိုယ့်တစ်ချိန်လုံးဟိုမိဘတစ်ဖွဲ့ပေါ့အမတစ်ဖွဲ့အကိုကြီးတစ်ဖွဲ့ဒါမှမဟုတ်လေကိုယ့်ရဲ့မြမလေးရမောင်လေးရလိုမျိုးပေါ့ဒါမကြောဥမာဒီတဲမှာ apply နေရအသက်ကြီးတာငဲတာပါမယ်ဘယ်လိုပဲဖြစ်ဖြစ်ကိုယ့်ရဲ့မိသားစုစိတ်ဓာတ်နဲ့ကိုယ့်အခုအနီးကပ်ပေါ့เนาะပြုစုစောင့်ရှောက်နေတဲ့လက်တွဲခေါ်ပြီးတင်ပေးနေတဲ့ apply နေရကိုယ့်ရဲ့လုပ်ငန်းအတွက်အကောင်းဆုံးဒီဒီစနစ်ထဲမှာပါပါတယ်ဒါကြောင့်နံပါတ်၄လုပ်ငန်းစတင်ဖို့အတွက်တင့်ရဲ့အထက်ပိုင်းနဲ့ဆက်သွယ်ပါတဲ့ကဲဒီမှာနားထောင်နေတဲ့မိတ်ဆွေတွေကတော့ဒါ MLN စကားနဲ့ပြောရင်တော့အထက်လိုင်းပေါ့အဲလက်လီလက်ကားစကားနဲ့ပြောရင်တော့ဈေးရောင်းတဲ့ကိုယ့်ရဲ့အတိပေါ့နော်ကိုယ်လာပြီးရောပစ္စည်းလာရောင်းပြီးတော့လက်လီလက်ကားလာပြီးတဲ့ကိုယ့်ရဲ့အတိပေါ့ဒါဆိုရင်အဲ့ဒီအထက်လိုင်းနေရှိလားကိုမသူတို့နဲ့ရောဆက်သွယ်လားဆက်သွယ်တဲ့မိတ်ဆွေတွေလက်မလေးထောင်ပေးပါအောင်ဆက်သွယ်ရှိတယ်သူတို့နဲ့လည်းအမြဲတမ်းတွေ့ဆုံနေโอเคကျေးဇူးအများကြီးတင်ပါတယ်เนาะဒါဆိုရင်၄ချက်စတင်ပြီးသွားပါပြီလေးချက်စတင်ပြီးသွားပါပြီမလွယ်ဘူးလားမိတ်ဆွေတို့အရန်လွယ်ပါတယ်နော်ဒါကြောင့်မိတ်ဆွေတို့ရောမကြော့ပြောတဲ့စကားလေးတွေနားထောင်ကြည့်တော့ခတ်လားမခတ်ဘူးလေနော်လွယ်လွယ်လေးပဲဟောငါတို့တော့ပြောတတ်တယ်အေးဒါဆိုရင်လေးချက်ဖိုးကဆိုဖိုးမှာလေးချက်စတင်ကိုဒီထဲမှာအတန်မထုတ်ပါနဲ့နော်မိတ်ဆွေတို့ကိုယ့်ဟာကိုယ်ပါဇက်ကပြောကြည့်ပါ
ลี้ยงจะสั่นดิสุภาพไปซะไอ้สักเรื่องเนี่ยเต็มหัวเมย์นี่ยี่สิบโต๊ะเมย์ตุ้มยาดีกว่ายาวเมย์โต๊ะจูอันนี่สาวแพมเมย์ลี้ยงอัชชาไลน์เนี่ยมีเรื่องสัตว์ตัวเมย์โอเคไอ้ดันเบลจีบะมาจู่มาเบลเราไล่เบลติสุภาพไปซะไอ้สักเรื่องเนี่ยเต็มหัวนี่ทั่วกองตุ้มคู่คู่โต๊ะยี่สิบเลยยาวทั่วกองตุ้มคู่คู่โต๊ะมียี่สิบเลยยาวเอาไปเบลไปไว้เนาะโต๊ะจูอันนี่สาวแพมต้องจูอันนี่สาวผัดกว่ากูเปียวต้องจูอันนี่สาวผัดลีลงงานสาดเต็มบุอัชไลน์เนี่ยมีแรงสัตว์เลยลงงานลูกโขอัชไลน์เนี่ยมีแรงสัตว์เลยโอเคโอเคปีว่าบาบี้ยังจ่อบาร์เลยโอเคลีได้น้าสไลด์ตัวเมลีได้เอาจิ๊ดจะมาเองกูแหละแกถ้าสมัยน้าสไลด์ตัวเมลเขาปีอ๋อลีจะสาดเต็มไว้ไอ้สักที่พี่ปีเนาะหาพี่ซีเลยต้องหาฉันใจเลยอ๋อฉันใจเนี่ยดิไม่สรุปดีได้มาสุดแต่จ้าจ้าแต่เนี่ยอะไรเนาะพี่ซีเนี่ยต้องมีทรัสฟังต้องมาเลยส่วนเนี่ยแต่จ้าจ้าแต่เนี่ยแต่ช้าพี่ซีก็อุศยาวเนี่ยดูแลแต่จ้าจ้าแต่เนี่ยอ้าวพี่ชาวซานี่ละคู่ส่วนอ่ะจู่วันนี้สาวเล็กพัดไหลไปด้วยอ่ะทำไรอะไรอมรีกูเนี่ยจะเชื่อไหมอมรีจะขายได้โอ้โหอาวามาเตยงจำไหมชิชิเข่งเข่งเนี่ยโอ้โหนกไก่เนี่ยจ้าพี่แกน้าแท้ลีลาเสียลีแท้ลีลาลีลาไล่ไม่ส่วนป้าฟ้าพี่ตัวไม่สรุปเย้ป้าฟ้าไปအဲ့တော့အဲ့ဒါလေးတော့ထက်လေးလာအောင်ပဲ။ဟောလေးစော့ဆက်ပြီးတော့အလုံးလုံးဖို့အတွက်အဲ့လေးချက်တော့လေးလာအောင်ပဲ။ဒါကြောင့်နံပါတ်1အဆင့် 4S4 မှာ၄ချက်စပြီးရင်၄ချက်တော့ဆက်လေးလာရအောင်ပဲ။ဘာဖြစ်လို့လဲ။သတင်းအချက်လက်တွေစုဆောင်ရမယ်။လိုအပ်တဲ့သူများတွေမေးနိုင်တဲ့မေးခွန်းတွေအများကြီးပဲ။အာကိုကကိုသွားရောက်တဲ့အခါမှာကိုဈေးခွက်ဖောက်တဲ့အခါမှာကိုထက်သားတဲ့ပညာရှင်တွေနဲ့လည်းတွေ့နိုင်တယ်။ကိုထက်ဒီစီးပွားရေးကိုထုံးလို့ချီရေလုံးနောက်ပေါ့နော်။လေးလာထားပြီးတော့မှကော့ကော့ကွန်ကွန်မေးတတ်တဲ့သူတွေနဲ့လည်းတွေ့နိုင်တယ်သိတယ်မလား။အစိုးမြေသမားတွေနဲ့လည်းတွေ့နိုင်တယ်။ဒါမှမဟုတ်ဟိုအချင်းကြီးပေါ့လေ big business လုပ်ချင်တာသူတို့ကပလန်ကိုတိတ်ချပြောပြกว่าဆိုရင်အာ international လို့ပလန်ကိုပြောပြတတ်ရမယ်ဟာဦးလေးဦးလေးငါးသိန်းဖို့ဝင်လိုက်ငါးသိန်းဖို့ဝင်လိုက်နဲ့သူနှစ်ယောက်တာထည့်လိုက်အမှချမ်းသာပြီးတော့ပြောလို့လုံးဝမရဘူးအဲ့လိုပုံစံမျိုးပေါ့နော် customer ကြကြနဲ့ business big business owner ပုံစံမျိုးပြောတတ်ဖို့ဆိုရင်တော့ဒီလေးချက်ကိုလေးလာဖို့လိုသေးတယ်ဒါဆိုရင်မိတ်ဆွေတို့ကဒီလေးချက်လေးလေးလာလာလေးမခတ်ဘူးမကြောက်ပြောပြမယ်နံပါတ်1အဲ့မှာ why နဲ့ whi why နဲ့နော်အဲ့တော့ကိုဆောင်ထဲမှာကိုရေးပေါ့နော် WHY ကမြန်မာလိုဘာကြောင့်အဲ့ဘာကြောင့်မှာမှာအဲ့နီးကဖုန်းလေးကိုမထိနဲ့မျက်လုံးလေးနဲ့ပဲဖုန်းလေးကိုကတ်ကြည့်လိုက်နီးကအမှ why ကိုမြင်းချောင်းလေးတွေနဲ့ကိုလက်ထိုးပြထားတယ်နော်အာကိုလက်ထိုးပြထားတယ်မြင်းချောင်းလေးတွေအဲ့ဒါ why business owner why network marketing why စာဆက်မော why system အဲ့တော့လူတွေကလေဘာကြောင့်လောက်တာလဲဆိုတော့မိကုန်းနေအများကြီးမေးစားလိမ့်မယ်မဆိုးလို့လောက်ခါစားရအောင်မိဆိုးလို့လောက်ခါစားအောင်သိပါတယ်ဟဲ့စဆက်မော်နေဘာလို့လောက်တာဆက်ဆက်မုံနေဘာလို့လောက်တာလဲဒါမျိုးကစတာလေဆက်ဆက်မုံဟာအဲ့လုပ်ငန်းတွေကဘာလောက်တာလဲအဲဘာကြောက်လို့ဆိုရင်သူများတွေကမေးတယ်မြက်ဘာလောက်တာလဲဟဲ့ငါလေ network marketing ငါစီးပွားရေးငါလုပ်နေပြီကိုပိုင်စီးပွားရေးကိုပိုင်စီးပွားရေးနဲ့ဘာလောက်တာ network marketing ဟာ network marketing ဆိုတာအလိန်ညာစီးပွားရေးကြောကြောနေအလိန်ခံရတော့မယ်နေမသိဘူးလားဟာမဟုတ်ဘူး network marketing ဆိုတာလေ business ပဲကိုပိုင်စီးပွားရေးပဲနေသိလားတကယ်ချင်းကိုပိုင်စီးပွားရေးနဲ့ငါတို့ network marketing ရဲ့ကိုပိုင်စီးပွားရေးနဲ့အပြင်စီးပွားရေးနဲ့မတူတဲ့အချက်တွေအများကြီးရှိတယ်ဥပမာပေါ့ဝင်နေမလို့ဘူးเนาะနေရမလို့ဘူးအကြီးကြီးအများကြီးမလို့ဘူးစသဖြင့်ပေါ့ကိုသာပြောပြတဲ့ရင်တကယ်ချင်းကဗဇက်ကြီးအဟောင်းတော်နဲ့အော်အော်ကိုကိုကြည့်ပြီးတော့အားရကြတော့ကိုကအဲ့လိုပုံပဲနဲ့ဟေးခုလာတကယ်ချင်းနင်တို့ကလို့အဲ့ဒါဘေးစနဲ့မဟုတ်ဘူးလားငါကတော့သူများတွေပြောတာကိုရုပ်ပြီးလုပ်လိုက်တာအလိညာထင်းနေเนาะအီးတော်ပါပြီငါမလုပ်တော့ပါဘူးဆိုသွားပြီအဲ့ဒါမိတ်ဆွေတို့မလေးလာထားလို့တကယ်ချင်းရဲ့ဗဇက်ဖြာလမ်းဆုံးသွားတာဒါကြောင့်ကိုကဒီ business ဒီဘလို့အပြင်နဲ့ကွာလဲဆိုအောင်ပြောပြခဲ့ရမယ်နံပါတ်ဘာကြောင့်ဆိုပြောပြတတ်ရမယ်နံပါတ်1 network marketing ခုနလိုပေါ့ network marketing ဆိုတာအပြင် business နဲ့မဆိုင်ဘူးဘယ်လိုမျိုးပွာချလဲဆိုတော့ပြောပြတတ်ရမယ်ပြီးတော့ဆက်ဆက်မို့ဟုတ်ပြီ network marketing နဲ့မှာမှာနင်ဘာ company လောက်တာလဲကိုယ်မေးမှာပဲလေနင်ဘာ company လောက်တာလဲဒါဆိုမိတ်ဆွေတို့ပြောပြနိုင်မှာကို company ကဒီ company အရင်က company တွေပေါ့လေဥပမာဒီဆက်ဆက်မို့မပေါ်ငယ်ပြောပြခဲ့လူများတွေကပြောမှာပဲဟာအဲ့ company ကနေမကြားဘူးလားဘယ်ရောက်မှာဘယ်လိုမျိုးလောက်သွားတာဘသူတွေကိုဘယ်လိုလောက်တာတကယ်တော့လူတွေကလောက်တာလည်းဖြစ်နိုင်တယ်နာမည်ချက်ချင်တာလေးဖြစ်နေဘလို့ဖြစ်ကိုမသိဘူးလေနော်အဲ့ဒီကုမ္ပဏီဒီမှာလောက်ခဲ့တာကိုမသိဘူးအဲ့တော့ကိုကဆက်ဆက်မောရောက်လာဟုတ်ဆက်ဆက်မောလဲလောက်ကိုဟေးဆက်ဆက်မောလဲအဲ့လိုမျိုးပဲနေမှာပါဟေးနေတော့မလုပ်ပါနဲ့နင်တို့ဆက်ဆက်မောလဲအဲ့လိုမျိုးပဲနေမှာမှာဆိုရင်မိတ်ဆွေတို့ဘလို့လုပ်မလဲဟဲ့ဖြစ်နိုင်တယ်နော်လို့ပြောပြီးတော့သူတို့ရဲ့ပြဿနာမှာလမ်းမဆုံးစေနဲ့ဒါဆိုဆက်ဆက်မောမှာကောင်းတဲ့အချက်ခုနှစ်ချက်ရှိတယ်အဲဒါမျိုးပေါ့လေတထီးကိုတိုင်းဓာတ်ရိုက်ဖွင့်တာနော်တထီးကိုတိုင်းဓာတ်ရိုက်အုပ်ချုပ်တာတထီးကိုတိုင်းက management ဟို CPBS စီတင်ပြီးရတဲ့လူတွေဆိုရင်ပြောပြနိုင်တယ်တထီးကဘလိုမျိုးဟုတ်တယ်မလားပြီးလို့ရှိရင်ကုမ္ပဏီကအုပ်စုကဘယ်နှအုပ်စုရှိတာပစ္စည်းကဘလိုခိုင်မလားမိတ်ဆွေတို့မပြောတိုင်း CPBS စီတာပြောပလားအဲ့ဒါလည်းအတူတူပဲဆက်ဆက်မောကကောင်းတာအဲ့ဒီအချက်တွေ CPBS တီရှိလို့ကောင်းတာအိုးအဲ့လိုပြောလို့ရတယ်ဟုတ်ဘူးလားပြီးရင် system ဟုတ်ပါပြီနင်ဆက်ဆက်မောမှာတော့လောက်တာဟုတ်ပါပြီနင်ကအမလီဘယ်လောက်ထိအောင်မြင်နိုင်နေနင်တို့စီမှာအောင်မြင်တဲ့ leader တွေကဘလိုအောင်မြင်နေဆိုဟုတ်ကောဟုတ်ရဲ့တာပတ်စံပေးတာဘလိုပေးရလဲဘယ်လိုနင်တို့ကလုံးဝအောင်မြင်မှာမလား तू ကမကြောက်အောင်မြင်မှာပေါ့ရုပ်ချောလို့ကိုလက်ကအောင်မြင်မှာပေါ့ရုပ်ချောလို့အဲစသဖြင့်ပေါ့လေနော်ဒါဟာသာလေးတက်ထည့်ရတယ်အဲ့တော့အဲ့လိုမျိုးလေးတွေကိုလာပြောတဲ့အခါမှာဟဲ့မဟုတ်ဘူးလူတိုင်းအောင်မြင်နိုင်တယ်လူတိုင်းအောင်မြင်နိုင်တယ်ဘာဖြစ်လို့လဲငါကဒီတိုင်းပြောတာမဟုတ်ဘူးလူတိုင်းအောင်မြင်နိုင်တဲ့ listening ငါတို့မှာရှိတယ်
บ้านนี้สนิทเลยนี่สนิทเลยแกไม่สื่อความเยอะมันรู้นี่สนิทเลยสุดแล้วลีต้องทำยังไงดีฟูอัสฟูตั้งไงจีฟูอัสฟูชีเลยฮะบ้าเลยฟูอัสฟูตั้งไงจีอ่ะเซ็งเหมือนซาลาบิโก้ฮะฮะที่จะยากการเลยงาไม่ตั้งยังอักเกนดีสุดแม่ตัวงาเปลี่ยนแปลงเยอะเลยอ่ะเข้าไหนเนาะพี่ไหนเนี่ยตุ้งตัวลีลาชาเลยเองงาตั้งไงจีน้องงาเซ็งชาวไอตัวรอเลนขยามมาหมดไปแล้วตัวเตชาลีลาบีมาลูกละทำยูเปียวขยามไม่สุดละทำยูพี่เนี่ยแต่เจ้าเอ็นี่จ้าลีเปียวพลาดเด็ดเชนละเปียวพลาดเด็ดเออไม่ใช่รู้กูแล้วกูเจ๊ซูเต็งไรบ้างเนาะไอ้ที่ยายบอกพี่อาจะบอกทีมารู้มาเต็งเนาะกูแล้วก็ไม่ใช่รู้คุยทบไปบีด้าดีละไม่ใช่รู้ไม่ใช่รู้ไอ้มาคุยเลยทบไปหรอจีไรอยู่ไหมอ่ะแกยี่ลีอ่ะคุยไม่ใช่รู้แล้วเสร็จลีลาเจเนส่งยูจูมาชีเลยลิงโลเจนมาจ่อลีไอ้ที่กรุ๊ปเรามามาจ่อรถที่คู่จะมาอีกกรุ๊ปเรามามาจ่อโป้ไปไหมยูจูมาเต็งท้ายกูแล้วไอ้ที่วายลีจักกูตุ้มยาดีเบกงเบลาตุ้มยาดีสาบกังท่าสัวแต่ยกสั่งมาก้าวท่าสัวเราดีซีวายลงมามันเหลวบูทำไมตอนแต่ยกสั่งยาบ่เอียงอ่ะแต่ยกสั่งมีเมย์เบล่ะอ่ะมาโกละกะก้าวท่าสัวมีได้ขาดอยู่เตรียมเชียร์รอไม่ใช่รู้มาตอนก้าวท่าสัวรู้มีเมย์ก็มีได้ดูดีชิ่งโกละเนี่ยปงแสงดูราเชียร์ละมาจ้าส่งเองเลยไอ้ที่คุยว่าน้าที่เรียกว่ารู้จีละน้าทางรู้โกละเป๋ยบลูไม่ยิบลูพิมพ์เนี่ยสัวมาจ้าน้าเรียมาลุดียาบีแท้แท้ขากะมาน้าเบลครองได้หมดยังสงพิบาร์สิเข้าใจรู้ละโกละย้อนได้แต่เมย์ลงมาลงไปบ่เลยมันเลยปีนี้เราจะมาจัดลงลอยอะไรเนาะกูว่าเมื่อคนนี้ชอบพี่เนี่ยกูรู้เรื่องจริงมันจะว่าเราพี่เนี่ยนะว่าอังกฤษรู้เรื่องชอบพี่เนาะอังกฤษสักแต่ดาวมารู้ว่ามาอังกฤษสามแต่ดาวอ๋อเราไม่รู้เลยพี่มาขนาดไอ้เราไม่จะว่ากูเล่าเยอะเลยได้ไม่เยอะเลยไอ้เรากูรู้เรื่องเฮ้ยเนี่ยจะไล่ล่ะสุดแต่มาว่างกูเล่าเนี่ยคุยจีทาวีกูเล่าเต็งเนี่ยเขาอ้ำมาทาลีดูสิตัวโอ้ถ้าส่วนนี้เปล่าไหนนะกูเล่าคุยจีรู้ถ้าบอกว่าเนื้อเล่าคุยจีสุดมันจะว่ากูโปรโมทเราดำพอดูกูเล่ากูเล่าเยอะที่คุยบ่เนาะวายคุยโปรโมทเราดำเช็ดวายแต่จะไม่สวยดีมาหน้าทางนี้ไม่สวยดีอารมณ์ไหมวายลีจะกูลีลาบุจวะไอ้ที่คุยกูจีไล่ป่ะเนาะโอเคเนาะส่วนนี้ทีนี้มาจีท้ายไม่สวยเลยไปเปลี่ยนเปล่าไหนเนี่ยไม่สวยเลยไปแล้วมาลีทำไม่บ้างโอเคเจสุงย้ายเจมาเลยเนาะมาทำมาเนี่ยมันแบบย้อนใจมาทำมาเนี่ยบ้านพี่บุทำเนี่ยไม่สวยดูเลยลีซ่าบาร์เลยพี่นายนี่บีพอบีชัดจีบ้ากูพี่นายตัวรูปอยู่อ๋อกูรู้ดิพี่นายเอ็ดอะไรไม่จีบ้าเนาะมาพี่นายไอ้ที่คุยเรื่องนี้งบยาบ้าชื่อเรื่องอะไรงานอะไรบ้าโพสต์ยังอุดยังไงบ้าพี่เองยูทูบมาเนี่ยชื่อบาร์เลยนั่นจะลีเนี่ยบอกเลยเนาะถ้าเฟซบุ๊กตัวเมื่อสารทารีดิมาทำบีรอสาวมาเจ้าสุโอสาวีตีกาซาสุสาวเทมาดิตลอดสิมาเจ้าก้าวที่อ่ะกมีเด็กมีคนพี่อยู่ยี่บีอ่ะนี่สาวหนังแผ่นเนี่ยบัสการ์ซีเล่เอ้ยว่าบัสการ์เนี่ยตัวเราบัสการ์ซีเล่สาวหนังแผ่นดอกน่าเรียมาน่าอีหลิวานี่โอ้กูสิทธิ์เด็กจะจ้วนการดูบ่อนะครับลิงลิงกูบีว่าไม่รู้รู้เสียรู้สัตว์ตัวยาวเนาะเอาไปควายลีลาบีตัวอีกว่าไม่เชื่อหรอกฮะตุ้มยามีเด็กชายกูน้องพี่ไหนนี่แล้วส่วนน้องแค่ตียาวมาบาลีเพราะแท้เจ้าหนี้ลีลายาวมาเพราะแท้เจ้าหนี้อ่ะโอ้มันนั้นส่วนยิ่งคู่ส่วนยิ่งเนาะดีใจมันนั้นส่วนยิ่งจะนึกกันหนีไหนที่จะมาอีเนี่ยปัตตาดารีหลานเนี่ยปัตตาดารีทรัสฟองเนี่ยปัตตาดารีไซบิโอยี่เนาะบางคนตุ้ดารีโอ้เช้าโอ้กลางกลางเนี่ยที่บ่เนาะสัปดาห์มีตาชาวบ้านมีตาสูบเนาะมันนั้นเต็มมีเลยเต็มนั้นอยู่จะพี่เอาจะป้าเนาะไอ้เราไอ้กูมันนั้นเต็มเนี่ยเต็มนั้นเนี่ยจะพี่เนี่ยดีใจมันนี่บ้านเนี่ยกูมาโปรดักสาวเวท่าสัสมอปโปรดักสาวแล้วมาไม่ชิวไม่ชิวจะทำจนน่าทำไม่ชิวเลยกูไม่เสียไปเลยดูดิมีโปรดักกงปาร์เลยน้องกงปาร์เลยน้องอันที่เอ็นนั่นเป็นเนี่ยสะบรูลูเมียสะเต้าเต็มมีรอมาเต้าเต็มเนี่ยดูเลยชิวเลยน้องพี่ซีได้ยังเลยดูได้ย้อนอินไซด์ลูเมียอู้มาอินไซด์ตมาเต้าลูเมียเลยหาชิวเลยเจ้ากับตมาเต้าลูเมียเลยหาชิวเลยโน้ตได้มีเงี้ยกูเป็นสาวเดรย์เต้าลูเมียเลยหาชิวเลยทารีกูก็มาตีไปตัวยังไงมีเลยค่ะตุ้มยังมีเลยจ้ากูว่าอินโฟมิชั่นอะมาอีดีบ่เปียวไล่มีแต่ขามิวบ่ไอ้จ่ายกว่าบ่ผิดตัวเลยสู้นำไปเป็ดตัวเองกูซีวายมากว่าสับลงลงไม่ยากผิดแต่ดิถ้าจังอะคุณดีมาหน้าช่องนี่แหละซีอย่างเนี่ยไม่สวยเลยย่อเนาะทรานสฟอร์มเมย์ย่องๆทรานสฟอร์มย่องทรานสฟอร์มจ้วยอ่ะแม่ถ้ามิวไม่สวยอ่ะเอทรานสฟอร์มจ้วยมีนอกจากพีซีดิบ่กูอ่ะกูมีซีตะมิวย่องมาเนี่ย5มิวย่องมาเนี่ยย่องเอามาดูง่ายที่ได้อ่ะเนาะพี่ลีดาที่ชอบได้ไม่สวยเนี่ยแหละลีดาที่อีจ้องตีพูดด้วยกูอ่ะกะกะนานาจ้วยจริงช้าอ่ะแม่มันนั้นหลูมิวบ่เนาะกูหลูฤดูเนมา9รอบล่ะ10รอบล่ะอุสุเลยสุပြီးတော့မတက်နိုင်မနှမ်းတင်တော့မတက်လိုက်နိုင်တဲ့မိတ်ဆွေတွေကိုကိုကတင်မိတာမျိုးเนาะကိုချားထဲမှာဒီ product အကြောင်းပြပြောပြနိုင်တာမျိုးဖြစ်နိုင်ဖြစ်နေရမယ်ဒါကြောင့်မတော့ညွန်ပါတယ်တရင်းကနေတိုင်းတက်ပါမနှမ်းရဲ့တင်တဲ့အောင်เนาะပြီးအိမ်မှာပေါ့အဲ့ဒီစာအုပ်လေးကိုဝယ်ထားပါเนาะစာအုပ်ကလေးကိုဖတ်ပါเนาะအမြဲတမ်းဖတ်ပါအကောင်းဆုံးလေးလာပြီးရတော့ဗာလေ
กูกูได้ต้องอยู่ไหนบ้างกูกูได้ต้องอยู่แล้วก็ต้องเลี้ยงหลานนี่แบบว่าสอบไฟดูบีเต่าปีนี้พารู้เพี้ยตัวเลยสอบกวาดเพี้ยปีนี้พารู้ยากนะทำยูบอร์ดเนาะไอ้รู้กูได้ต้องมาปีนี้กูยังไม่สับปีเด็กกูยังอัพไลน์สีมาเลยตีอยู่บ้างไม่สิรู้ไม่สับปีเด็กอัพไลน์ดีลงว่าจะร้านเชนดีดาวะไม่สิรู้ตีอยู่กูยาบาร์เพราะเลยสอบตู้กูได้เลยตีนั่งข้ามาเลยมามีนั่งชีร่าตู้เลยตีอยู่ในรูปานอ่ะแล้วจังนั่นแม่หนีพารีอยู่ลีลามเลยทุกคนนี่อยู่ลีลามเลยแล้วจังสามวันทุกคนงาอุสุลงบ่เนาะลีลานี่เลยตัวตัวเนี้ยเลยกงบีบีเปียวเลยเปียวหนึ่งเนี่ยคู่ที่เดี๋ยวลีลานี่รู้ไหมสุเลยไม่สุเลยแล้วมาลีทำดีบ้างโอเคเจสุจะมาเลยแล้วมามาทำในไม่สุเลยแล้วมาเจ้าคนอ่ะมีให้เปียวเลยเนาะกูแล้วมามาทำไงมาทำอะไรเจ้าเฮ้ยเนาะงาพารีลีลาวไหมพารีลีลาวไหมจ้ามาสั่งลูกตัวผู้เก่าไหมเนาะเอาส่วนนั้นแม่เนี่ยปีตัวอีลีลาละนั่นมาต้องตัวยาวเนาะไม่สุเลยนั่นมาต้องอ่ะพารีสุโรจู่ขันสาวคนเนี่ยปัตติเดชาริวลีลาอ่ะเราหอบีวันว่าจังลูกได้แล้วกูตั้งใจจะเปรียบเทียบไหนเนี่ยจ้ะนี่ร้านอะไรให้ส่วนใหญ่อ๋อสมัยจะจับเปรียบเทียบไหนเนี่ยทุกคนจังไม่รู้เลยสมัยจะจับเปรียบเทียบไหนเนี่ยเขาบีสิ่งเหมือนซ่าเลยซ่าต้องดูเรียนนี่เปรียบสิ่งเหมือนซ่าลาบีแต่บอกสิ่งไม่รู้ชินเลยดูเรียกูลาจวนให้ลาบีอ่ะจีเรียอ่ะตั้งใจเลยมาเลยยามาเลยเลยป่าไหมเนาะอ่ะแต่จีเรียกูเรียมาเลยป่าไหมสิ่งไม่รู้เลยดีสิ่งไม่อยากเอ็นดันเนชั่นเนี่ยหัวมันโยโย่สิ่งไม่หมดบิ๊กบิสเนสคนอะไรกูเลยเปรียบเลยเอริวอรีรู้เนาะโอ้ลีโอ้โหโปรเบคีโอซังคีโอซาตะเคมอไอ้หลุมโยนายเงินซาปัญญาชินนี่โอตะกบาลงมาทีโง่เอาอย่าให้ท่องแข็งอยู่อย่าให้เอาเนี่ยซีวายตะแค่ซีวายลงอ่ะชินนี่อย่าให้ลงนี่จ้ะกูว่าอันเอามาดิโหตะไดนะตองมุเวไลงาไดมุเวไลพี่รู้ชินไอ้หลุมโยบัวไนเนี่ยคือดาแท้ไลอเนซงขั้นยောက်แท้ล่ะเนี่ยลงว่าไทม์โมทีขึ้นไหนเนี่ยติล่ะလုံးလိုက်ပြီလားပြီးလို့ရှိရင်အဲ့လိုမျိုးရှာလို့ရဖို့လေဒီလိုမျိုးပစ္စည်းတွေမိုက်မှာတော့ဆက်ရောက်ရတဲ့သူတွေစုလိုက်ဒါမျိုးတော့ပြောလို့လုံးဝမရဘူးမချော့ပြောချင်နေဟာလုံးဝမရရရင်တော့ရမယ်ခဏပဲရရေရှည်မအောင်မြင်နိုင်ဘူးလို့ဆိုကိုပြောသလိုကိုလူတွေလိုက်ပြောမှာရေရှည်မခံတော့ဘူးလေနော်သူများရဲ့ယုံကြည်မှုမရနိုင်ဒါကြောင့်အကျိုးခံစားခြင်းပတ်လောင်လို့ဆက်မကြကြနဲ့ကြကြနာနာပြောတတ်ရမယ်ဘလို့ပုံစံမျိုးပြောရင်သူများတွေကကိုယုံကြည်မလဲဩဒါအလိမ်ညာလားဒါမှမဟုတ်ဟိုလေจ่อยไม่เล็ดจริงๆจ่อยไม่เล็ดจังพูดไปบ่จ่อยจ่อยไม่เปียกตัวเองจ่อยไม่เปียกตัวเองยี่ไม่ฮัลโหลจ่อยฮัลโหลจ่อยจ่อยตามจ้าเหรอคุณยะจ่อยจ่อยขนาดเลยพี่ได้ผมจ้ายาโรบาจ้ายาโรบาจ้าจ้าไอ้คนน่ะคนน่ะจ้ามาไม่ปิดตัวเลยไม่ปิดตัวเลยสุดแล้วอ๋อโอเคป่ะโอเคป่ะเอาดีอ่ะกูย่าบีล่ะเองกูย่าบีกูย่าบีเนาะโอเคอ่ะไม่จ้าไล่ตาเลยไม่ดีหัวน้อนี่หัวนี่ปลันปลันปลันสาบิเนาะปลันปลันมันจะจับเยอะได้อ่ะมั้ยไอ้นะเออคนน่ะเจซุติมาเลยลีลานี่กูละအားလုံးပဲကျေးဇူးတင်ပါတယ်အဲ့တော့ပြန်ဆက်ရအောင်เนาะအဲ့တော့ပလဲကိုပါခင်ဗျာကြကြပြောပြတတ်ဖို့ဆိုရင်အားလုံးပဲဒီပေါ့เนาะဟိုကိုယ်မိတ်ဆက်ပြီးတဲ့ကိုယ့်ရဲ့ apply နေစီမှာဆက်သွယ်သင်ယူပါပြောပုံပြောနည်းလေးတွေပြောပေါက်လေးတွေပြီးတော့ diamond one app တွေ diamond one app တွေပေါ့ပလန်ရှင်းထားတဲ့ဒီ profile လေးတွေရှိတယ်အာမရှိရင်လေကိုယ့်ရဲ့ apply diamond တွေကိုသင်ခိုင်းမှာသူတို့အတန်လေးတွေကိုနော်အေးဒါဆိုရင်ကိုကဆက်မက်တက်ပြောတတ်တယ်နော်ပြီးလို့ရှိရင်ဒီဟာနဲ့ပတ်သက်ပြီးတဲ့အခွေရှိပါတယ်အဲ့လားလေ leader ကြီးကိုလက်ပဲအခွေလောက်ထားပေးတာပါဒါကြောင့်မကြော့ပြောတာလေကိုလက်ကတကယ်ကိုအားလုံးအတွက်ကျေးဇူးရှင်တယောက်လိုပဲအာကျေးဇူးတင်ဖို့ပေါင်းပါတယ်လို့အဲ့ဒါမကြော့လို့အလုံးစားလို့ထဲကအခွေရှိပြီးသားပါအဲ့ဒီအခွေလေးကိုကိုကထပ်ပါအိမ်မှာထိုးကြည့်ပါเนาะအဲ့ပလန်အခွေလဲ YouTube မှာရှိတယ်မကြော့ရှာပေးမယ်အဲ့ဒါကိုလက်အတန်ဖိုင်နဲ့ပလန်အခွေဆိုရင်ပိုကောင်းတယ်ဟိုမကြော့ကဒါပုံမှန်နေနေပြောတာဟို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 ပို့ပြီးတော့ပုံစံတူဖြစ်တာဗောလीเนาะအဲဒါကြောင့်မို့လို့အာအဲ့ဒါလေးတွေကိုပေါ့เนาะကိုနားထောင်ကြည့်ပြီးတော့အာသူများယုံကြည်နိုင်နေဆိုတော့ပလန်မျိုးပုံစံမျိုးဒီမှန်မှန်ကန်ကန်ဗောလीเนาะ over talking မဟုတ်ဖဲနဲ့ကြာကြာနာနာရှင်းပြတတ်ရမယ်ဒါကြောင့်အဲ့ပလန်ကိုလည်းပြောပြနိုင်ဖို့လေ့လာပါလို့မကြော့ကတော့တိုက်တွန်းပါတယ်အဲ့တော့နံပါတ်3ပလန်ကိုလည်းကြာကြာနာနာပြောတတ်တယ်ကိုပြောလိုက်လို့လည်းစိတ်ဝင်စားပြီးကိုယုံကြည်လို့ကိုပေါင်းခဲ့တဲ့မိတ်ဆွေတွေအနည်းဆုံးတယောက်ကနေအများကြီးရှိနေပြီဆိုတော့မိတ်ဆွေတွေလက်မထောင်ပြီးပါအောင်โอเคยันต่อပါလေကျေးဇူးတင်ပါတယ်ကဲမပြောပြတတ်တဲ့မိတ်ဆွေတွေစိတ်တက်မကြပါနဲ့ဆက်မှတ်ပါငါပလန်လေးတိဖို့လူသေးတယ်ရှင်းပြတတ်ရမယ်ဒါမျိုးပေါ့เนาะအဲပြီးရင်နောက်ဆုံးလေးလာမှာတော့ဂျူအန်နေဂျူအန်နေပထမဂျူအန်နေရစောက်မှတ်ထားเนาะဂျူအန်လေးမှာနှစ်မျိုးရှိတယ်တစ်ခါလေးမှတ်ပါလိုက်ကိုယ်မိတ်ဆက်ပေးတဲ့လူတွေကကိုယ့်လူတွေကိုယ်လာမင်းကိုပြောတတ်ဖို့လူတွေပထမဂျူအန်နေရစောက်ဒေချက်စတယ်မှာအခုဒုတိယအခုဒီထဲမှာမင်းမြင်နေရတဲ့အောင်ဆုံးကဂျူအန်နေရအခွေเนาะဂျူအန်နေရအခွေ
เออเนาะดีจูอันนี่อควยแล้วชื่อเด้เนาะดีจูอันนี่อควยแล้วไอ้โหลเว้ยสอรี่คุณน่ะเปล่าล่ะไม่จบเปล่าจูอันนี่อควยดีแท้มาอู้ดีมาโหควายควายแล้วจูอันนี่อควยแล้วมาไปป่าเลยดีปลั่นควยแล้วมาล่ะไม่ดีป่าเลยไอ้ลี่นี่ไม่จบพี่มั้ยเนาะบลูเว้ยพี่ๆจูอันนี่อเมเพคุณน่ะหาสาอุเนาะไอ้ดิจูอันนี่อ่ะไอ้โหลเว้ยก้าวแท้สอว่าเมท้าเลยดีดายี้โกละกาผีท้าเลยเออไอ้ดิอย่าดิอ้าลงบ่เนาะเมษีรู้อ่ะคงได้มาเว้ยเพียๆดีป่ะเนาะอตันไฟล์นี้โหไปดาวน์ฮ้าล่ะเว้ยเพียๆอเมียนแท้ไปณจัลีเนี่ยหน้าท้องพี่เองเลยโหสะแจ็ดตะโลတော့မဟုတ်ဘူးပေါ့ကိုနားလဲတလူလေးပေါ့လीเนาะကိုလက်ပြောတဲ့ပုံစံလေးတွေကို apply time ဝင်ကြီးတွေဒါမို့ကိုရဲ့မိတ်ဆက်ပေးတဲ့ကိုရဲ့ apply တွေပြောပြလိမ့်မယ်မိတ်ဆွေတို့သူတို့ပြောတာလေးတွေမှတ်ထားပြီးကိုကအလွတ်ပေါ့အိမ်မှာပြောပြောကြည့်ပေါ့သုံးခါလာနားထောင်မှန်ထဲမှာသူများမေးတာကိုကဖြေတလူမျိုးလေးဖြေကြည့်အရန်ကိုကောင်းပါတယ်မကြော်လို့ဆိုလေမှန်ထဲမှာအဲ့လိုလေ့ကျင့်နေတာဆိုတော့မပါတို့ကိုလက်တို့ကအဲ့လိုချင့်ဆိုလို့မကြော်တို့ကတနည်းကိုသုံးချိန်ပေါ့နော်မှန်ကိုကြည့်ပြီးတော့အမြဲတမ်းလေ့ကျင့်နေတယ်ဒါကြောင့်ဒီနေ့ပြောခဲ့တဲ့လေးချက်လေးလာမှာအဲ့လေးချက်ကိုလေ့လာဖို့အတွက်လိုပါတယ်ควายရဲ့ဘောထက်ရဲ့ပလန်ရဲ့ကျူရည်အဲ့လေးချက်အဲ့ဒီကိုဒီနာမည်ဆိုမိတ်ဆွေတွေလက်မလေးထောင်ပေးပါ Okay ဘေးနောက်မှာတငယ်ချင်းရှင်လဝါးတွေရိုက်ပြီးပြောလိုက်လေးချက်ကိုပြီးအောင်လေးလာမယ်လေးချက်ကိုပြီးအောင်လေးလာမယ်တယောက်แท้ဆိုလဲပြောပါမတ်ကြော်လဲတယောက်แท้ပဲလေးချက်ကိုငါပြီးအောင်လေးလာမယ်လေးချက်ကိုငါပြီးအောင်လေးလာမယ်လေးချက်ကိုငါပြီးအောင်လေးလာမယ်ဒါဆိုပြီးသွားရင်เนาะဟုတ်ပြီကိုလက်ဒီတိုင်း next ဒါဆိုရင်အခုလေးချက်စာလေးချက်လေးလာပြီးသွားပြီမတ်ကြော်အခုပြောခဲ့တဲ့အထိမိတ်ဆွေတို့ဈေးမရောက်ခိုင်းသေးဘူးเนาะအခုထိလူတွေလိုက်မရှာခိုင်းသေးဘူးเนาะဟုတ်တယ်နော်စစ်စံကိုကအဲ့လိုလောက်ခိုင်းတာကနော်ဒါမတ်ကြော့ပြောတာမဟုတ်ဘူးစစ်စံကိုကတချို့ကလေဟိုပစ္စည်းလေးတစ်မျိုးဝယ်ပြီးတာနဲ့လူတွေရှာပြီးတော့ပလန်တွေရှောက်ရှင်းတော့တာအဲ့လိုမျိုးပေါ့နော်ကပောက်တီကပောက်ရှာတော့ဟိုရောက်လိုက်ဒီရောက်လိုက်လေးချက်ကမစသေးဘူးလေးချက်တည်းကလေးလာနေပြီအဲ့လိုမျိုးပေါ့အဲ့လိုမျိုးမဖြစ်အောင်လို့စနစ်တကျသွားပါနော်ဒါကြောင့်စနစ်တကျတာအကောင်းဆုံးပါပဲကိုစနစ်ကျမှကိုရဲ့ဒီနောက်တာပဲကိုမိတ်ဆွေတွေစနစ်ကျမှကိုကလည်းပုံစံမမှန်ရင်ကိုလူတွေပုံစံမမှန်ပုံစံမမှန်ရင်မမှန်ရင်လည်းနောက်ဟိုလူတွေလည်းများလာတော့ထိမနိုင်တော့အဲ့ကြမှာမိတ်ဆွေတို့နောက်ငါရမှာဆိုလို့အချိန်များအကျိုးရှိတယ်လေနော်ဒါကြောင့်ကျေးဇူးပြုပြီးတော့လေးချက်စလေးချက်လေးလာကို10ရက်လောက်ပဲမိတ်ဆွေတို့ရဲ့အခု7ဟုံးမှာလုံးလိုက်ဆန်းမှာလုံးဝဟိုโอ้ professional လို့ဖြစ်ပြီးတော့ကြွတ်ကြွတ်ကျင်ကျင်ဖြစ်သွားရင်10ရက်ပြီးရင်လည်းဆက်သွားလူတွေကိုဆက်ပြောသွားလို့ဒါမှမမေ့မှာပေါ့နော်အဲ့တော့အများအဲ့တော့အသုံးချသွားလို့မကြုံအကြံပေးပါဘူးဟုတ်လားလောဘာကြည့်ကြည့်ကိုမဆက်လို့နော်အဆိုအခုစလုပ်တော့မယ်ကိုကလေးချက်လေးစပြီးပြီလေးချက်လေးနေလာပြီဆိုတော့ရန်နေကျွမ်းကျင်နေပြီအော်အကောင်လက်နေစုံနေပြီအိုးအလုံးလုံးပို့အတွက် ready ပဲဟုတ်တယ်မလားလီလာကြီးတို့အာဘွဲရသွားပြီပေါ့လीနော်ဒါမှမဟုတ်ခလေးလေးဆိုတော့အာလမ်းလျှောက်တတ်ပြီအော်အော်အလုံး ready ပဲအဲကြောင်းတတ်လို့ရပြီဒါမျိုးပေါ့အဲ့တော့အဲ့တမှာအလုံးလုံးလို့ရအဲဒါဆိုရင်နံပါတ်1အလုံးလုံးပို့အတွက်နာမည်စင်းရေးမယ်နာမည်စင်းရေးမယ်နော်ဒါကြောင့်နာမည်စင်းဘလို့ရေးမလဲကိုမကြောက်ပါဘူးပြောပြပေးမယ်လီလာကြီး next ပါလီလာကြီးအဲ့တော့လေးချက်လောက်ဆောင်မှာနံပါတ်1က nameless ရေးရလေးချင်းအဲ့တော့ nameless ရတဲ့ရည်ရွယ်ချက်ကိုပြောချင်ပါတယ်အဲ့တော့ဒီမှာနားထောင်နေတဲ့မိတ်ဆွေတွေဒီစီးပွားရေးလုပ်တဲ့အခါမှာရောအပြင်စီးပွားရေးလုပ်တဲ့အခါမှာဥမာလက်ဖေးဆိုင်ပွဲဖွင့်ဖွင့်เนาะဟိုဟိုဟိုကုမ္ပဏီပဲထောင်ထောင်เนาะဘလို့ပဲဖြစ်ဖြစ်စီးပွားရေးလုပ်တဲ့အခါမှာမိတ်ဆွေတို့ကုမ္ပဏီဖွင့်ပွဲဒီဇိုင်းတက်ဖွင့်ပွဲအိမ်တက်ရင်တော့မှာအိမ်တက်ဖွင့်ပွဲမင်္ဂလာဆောင်ရင်တော့မှာဖိတ်စာဝေသေးတယ်အဲ့တော့ဒီမှာအခုစီးပွားရေးစာစမောက်ကိုစလုပ်ပြီလေเนาะဒီတိုင်းတို့ကိုလေးဖိတ်စာဝေရမယ်ဒီရည်တို့ဖိတ်စာဝေဖို့လိုတယ်။ဒါကြောင့်ဖိတ်စာဝေဖို့အတွက်လေဒါကြီးတို့မှာနာမည်စင်းရှိရမယ်။အနည်းဆုံးတရားရှိရ။ Okay နော်။အနည်းဆုံးလူတရားရှိရမယ်။စင်းစောက်ထဲမှာခြားရရမယ်။ Okay ။အနည်းဆုံးလူစင်းရေးတရားရေးနိုင်တဲ့မိတ်ဆွေတွေလက်မလေးထောင်ပေးပါ။ရေးနိုင်။အာတော်လိုက်တာ။အမထောင်တဲ့မိတ်ဆွေတွေလည်းရှိတယ်။ခေါင်းကုပ်ပြီးရည်နေတယ်။ဟိုကိုကြီးခေါင်းကုပ်ပြီးရည်နေတယ်။အဲ့တော့မတော်ပြောချင်တာ။ခေါင်းကုပ်တဲ့လူတွေရောမကုပ်တဲ့လူတွေရောထောင်တဲ့လူတွေရောမထောင်တဲ့လူတွေရောလေလူအနည်းဆုံးတရားတော့ရှိလို့ရှိတယ်။အဲ့တော့ဒီထဲမှာလေအိမ်အောင်ကြပြီးသားကိုရီမတွေလည်းပါတယ်။မင်္ဂလာဆောင်ကဘယ်နှယောက်ဖိတ်ဆောင်ဝေခဲ့လဲအတီးဆုံးတော့အမ်တရာလား200လားအမေဟိုမှာဒိုင်းမွန်မတ်စာ4000ထောင်တယ်သူမင်္ဂလာဆောင်မှာကသူ400ဖိတ်ခဲ့တယ်ဗောအမ်အဲ့တော့ပြောချင်တာကလေဒီထဲမှာမင်္ဂလာဆောင်ပြီးတဲ့မိတ်ဆွေတွေအတီးဆုံးမင်္ဂလာဆောင်နဲ့စိတ်နဲ့ရေးလိုက်ငါဖိတ်ဆောင်ဝေတော့မယ်မဆောင်ပါသေးတဲ့အပြိုတွေလူပြိုတွေကိစ္စမရှိဘူးတရောရောက်နေစမ်းဆောင်ကြည့်ခါလေးရေအမိုးလေလေအိုးအတော့ရေးချင်းခုမတူရလူအကုန်ကောက်ရကောဘာမှမစင်စားဘူးဘူမသာဝရဒီစီလေးကောင်းနေပဲအဲ့တော့ရေးတယ်ရေးတယ်အဲ့လိုပုံစံမျိုးရေးလာနော်အဲ့တော့ရေးရောင်းတဲ့ပုံစံဒီဘယ်လိုမျိုးလဲကိုမင်္ဂလာဆောင်ကန်ဒီဖိတ်စာဝေးတယ်ဆိုရင်စိတ်နဲ့ရေးနော်နောက်မှဆိုဘာဖြစ်မလဲသိလား
ก้าวชีไรเดอินทีเดียวอินทีเดียวก็รอชีรอชีไรเดไม่พี่นายไม่พี่นายกูว่ากูส่งเพียดอ่ะตัวไม่พี่นายกูตัวเอาไม่นายมาเลยหมอบูอ่ะตัวจุ้ยเลยเลยชูทูเลยอ่ะตัวสก้าเปลี่ยวเลยเนี่ยเลยอ่ะไม่พี่นายกูอ่ะสก้าเลยที่เดสก้าที่เดสูรีจ่ายกูเลยกูจีเลยกูเลยไม่ได้เปลี่ยวเลยไม่ได้ยูหลังไงจะนัวสก้าที่เดไม่จ้องสูรีจ่ายอยู่เช้านี่ลีซ่าสก้าที่เดกูสก้าไม่ที่เดอุลีเนาะสก้าที่เดลูเลยอินบริยาทายมองพี่นายเนี่ยลีเออไม่พี่นายอันนี้กูว่ากูว่ากูบอกเดียร์ดูจีกูว่ากูเชนี่ดีลูบีโรกูนายแม่ซิงเก่ายี่เรามาแต่ยังมองไม่ยารู้บอกเลยสอเป็นลูวาลูมาชอลูภาษาไม่ชีลูจะไปดูลูมาพี่นายลูสก้าในลูค่ะตัวเราพี่นายเงาเทนดีมาละเนี่ยกูนายแม่ซิงยี่กูว่ากูดิชิส่งแค่ตาลูเดียร์ไม่ยารู้นายยาวเราเวียร์ทำยูเนี่ยไม่พี่สิเนี่ยเออจีเวจักกูเปลี่ยนไหมในอังกฤษยังจีเยจีเวจักกูเพิ่งด่าน้องยายกูลูสวยอะไรหมดเดียร์มาเลยหมดเพิ่งด่าไม่ใช่ลูไม่กล้าสั่งไม่พี่พี่เองจะไปพี่พี่ไอ้เชียงว่าสั่งโยโยโย่เพิ่งใส่มาวิ่งเองอุ๊ยอ่ะกูรู้เลยลากันอะไรมาลาเรื่องเวชีอะไรว่ามันในอุ๊ยเนาะลาลามาลาลาก็วิ่งไล่กันมาลุ้นส่งกูมีอะไรวิ่งมาที่ยาเราลาอะไรเนาะงานยาเราวิ่งมาที่ยาเราเลยลาเออลมอยู่แบบบ่กูสั่งเสมาลูมีอะไรตีบอลลูเลยเพิ่งมาเพิ่งมาอ่าจะมาเลยจะจ้องมาสั่งเสมาลูมีบาบีกูรู้เพิ่งไปกันลาเจเนี่ยดูลาลาเรื่องเบี้ยวๆไหมมาลาเรื่องนี้กี่สามชิวเออบ้ามาเอาเลยตัวดูไปเป็นว่าตัวเองมีหรอกูว่าสาวเบี้ยวอะไรเฮ้ยมาสั่งสมอลงเนี่ยเนาะสั่งสมอลงเนี่ยเนาะซึ่งไม่ใช่เขาเสียเราไปน้องเขาฟินดีมากอย่างไหนน้องไฟดูวิ่งเอาไหนน้องเขาช่วยฟังเอาไหนเนาะซึ่งไม่ใช่เขาสิ่งนี้สั่งสมอลตัวเนี้ยไม่ต้องมาลงเนี่ยน้องงานได้แบบเดิมเนาะทำยุบเบี้ยวโอเคเลยดีตัวดูโล่งๆมาโล่งๆแล้วเราจะช่วยนำเมซี่เฮ้ยตัวงานได้บุ้มเอาไว้ไหนทีเดียวเที่ยวมาเที่ยวนำเมซี่เนี่ยตัวเองก็ต้องบุ้มเอาไว้ไหนนำเมซี่เนี่ยเที่ยวมาเที่ยวตัวยูกาเอามีนั่นไหมยูบุ้มเอาไว้เที่ยวมาเที่ยวทำยูไอเดียชีวิตมาว่าเลยรู้ไหมจ๊ะชีแมนเจ้ากูเปล่าแต่เจ้าลีไรอยู่บนนั้นทีเดียวมาลีไรอยู่ก็รู้อยู่ฟัวสุโขทัย nameless ลูกสาวที่ชีแมนเจ้ากับท่าบ้านแม่จะรู้เลยแต่อัปไลน์ลีไรอ่ะไอ้รูปเยอะแก่ละแต่เจ้าชีแมนเจ้ากับอีไฟลูกอยู่ไหมลูกเสียแล้วบอกงาติ้งบอกให้นานบอกกูรู้ไหมหน้าตีเลยก้าวในสาวตู้รู้มีอย่างเปล่าบ้าเขาบ้าบีนั่นเป็นสิ่งที่บอลลูเรทเยี่ยมเลยเปล่าเปล่าไหมลีไร nameless nameless เนี่ยโคเลชีเลย nameless ว่ารอจริงที่ส่งอันเดียร์ทพี่โกเลสุราโรติจวนดีดีบ่วันนี้เช้ามาบาร์ดบาร์ดสักทีเอาโกเย่มีบาร์ดเนาะมีตาสูมังนมาดีบ่เลยกูน้องบ่โย่ดีบ่เนาะมีตาสูวันนี้พี่เจ้าอาตั้งเงินสูเลยตาโกเย่เชื่อส่งวันนี้เสร็จเลยเนาะหนึ่งทีเรียกกูเบี้ยกูเช็คเข็มยาวร้องเลยจะบูรักเวทตรงเนี้ยมาสู้เวเออลุงยูรู้เลยกูเทะแล้วก็ตั้งเงินเช่นเดียกูเทะไอ้นี่น่าเช่นเดียกูเทะแต่มิงลาสาวเนี่ยตุลุ่ยยังยิ่งด่าไปเลยเนาะเออมีตาสูวันเจ้าว่าตั้งเงี้ยจีเราก็ตั้งเงี้ยจีไอ้นี่น่าจีพี่โกลิสต์เด็กแท้ไหมอะไรอารมณ์ปีมาเนาะโกลิสต์กูตัวโกลิสต์ก้าจ้ารอคู่มาตีเลยตั้งเงี้ยจีเลยสังเกตเหรอตั้งเงี้ยจีเอตัวไอ้ไลน์เนี่ยเอจวยดูเลยดิบอลีบัสก้าซีนดามุขยี่ตัวไอ้ตีเลยตีเลยดิพี่รอวันเลสเซียตีเลยสุราพลูเลยมาอเมียตั้งเงี้ยจีอเพียตั้งเงี้ยจีเยาจ้าตั้งเงี้ยจีมาอุลีตั้งเงี้ยจีอมาเยตั้งเงี้ยจีตัวအတိအမှတစ်ဆင့်ကိုမိသားစုမှတစ်ဆင့်တည်တာ one list ရဲ့မိတ်ဆွေလို့ပြောတယ်။အင်တာနက်ကတငယ်ချင်းဒါကတော့အကောင်းဆုံးပဲအခု Facebook သုံးနေတော့လေအဲဒါပေမဲ့လေကိုလက်ပြောတဲ့စီကံလေးတော့လိုက်နာပါတော့။အင်တာနက်မှာတငယ်ချင်းဆိုတာကိုနဲ့တဖြည်းဖြည်းခင်လာပြီးပြီပေါ့။ကို့ကိုယုံကြည်လာပြီဆိုမှအမ်ကို့ကိုလာမေးမှပြောပြပါတော့။တချို့ကြတော့ချက်ချင်းအပ်ပြီးတော့ high friendစာစာမစိတ်ဝင်စားတာငါးသိန်းပို့ဝေပြီးလူမယောက်ဆိုင်ရပြီ friend အဲ့လိုတော့တမ်းမပြောနဲ့ပေါ့နော်။အဲ့တော့အဲ့လိုမျိုးလေပြောလို့မရဘူး။ဒါကြောင့်မို့လို့one list နဲ့ call list ကိုဒီလိုပုံစံမျိုးရေးရပါတယ် one list ကိုအရင်ရေးမယ် call list ကိုအရင်ရေးမယ်ရေးတာရေးရေးတာရေးဒါဆိုရင်ခုနလီလာကြီးဒိုင်းမွန်မတ်စာထောင်တယ်လို့400မကောက်ဘူး900လောက်ရနိုင်တယ်ရေးတာရေးဘာမှစဉ်းစားမနေနဲ့လူများများတိလေကောင်းနေပဲအဲ့ဒါမှဆက်ပြီးသွားလို့ရမှာအခုဆက်သွားမယ့်ပုံစံလေးပြောပြပေးမယ်เนาะဒါကြောင့်ဒီလုပ်ငန်းကြီးစနစ်အတိုင်းနဲ့နံပါတ်စင်းများကိုစစ်ဆေးပြီးအမြဲတမ်း update လုပ်ပါမတ်ချက်လို့လေဒီနေ့ထိလုပ်နေတာပဲအရှင်းအရှင်းလူတွေကိုပြန်ပြောတာလည်းရှိနိုင်တယ်စိတ်ဝင်စားပြီးတော့ပျောက်သွားတဲ့လူတွေပြန်ပြောတယ်အဲ့တော့နံပါတ်စင်းကိုအမြဲတမ်း update ဖြစ်နေရမယ်ကိုကကိုယ့်ရဲ့အသည့်အကျွမ်းနဲ့ကိုအသည့်တဲ့ဒီကိုယ့်ရဲ့ဆိုတာဒီလူပတ်ဝန်းကျင်ကအဖြစ်ဖြစ်နဲ့တိုးလာလीเนาะအသည့်တွေတိုးလာထက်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 ဒါမျိုးအသည့် update အမြဲတမ်းလုပ်ပါလို့ပြောတာဖြစ်ပါတယ်ဒါကြောင့်၄ချက်လုပ်ဆောင်မှာနံပါတ်၁နံပါတ်စင်းရေးတာပြီးသွားပါပြီနော်အဲ့တော့နံပါတ်2အဲ့နံပါတ်စင်းကိုအတုံးချပြီးတော့အမ်ဘလို့ဖိတ်မလဲအမ်နော်အမ်ဘလို့ဖိတ်မလဲအဲ့ဒါကိုပြောချင်တာဒါကြောင့်မို့လို့နံပါတ်စင်းရတဲ့ရီမန်ချက်ကငါးသိန်းဖို့ပဲဘူးလဲမဟုတ်ဘူးနော်အဲ့ဒါတွေကိုမှတ်ထားပါနော်လီတာကြီးတို့ရေးတာရေးသိရင်ပြီးတော့အခုဖိတ်စာဝေးမှာအခုဘလို့ဝေးမလဲပြောပြမယ်နော်ဒါကြောင့်နံပါတ်2 invite ဖိတ်ကြားမယ်အဲအကြောင်းကြားမယ် how to invite ဘလို့မျိုးအကြောင်းကြားမလဲတနေ့ကို3ရောက်ပြောမယ်ဖိတ်မယ်နော်အဲ့တော့မိတ်ဆွေတို့ဒမ်မေးစင်းနဲ့လူ400 500လောက်ကိုလေတနေတဲ့အပီဘလို့မှမဖိတ်နိုင်ဘူးဟုတ်တယ်မလားလီတိုင်းတို့အဲ့တော့အဲဒီနေ့3အီသွားဖိတ်မယ်4အီသွားဖိတ်မယ်ဖိတ်စာလေးတွေလိုက်တယ်အမကြီးရောကျမမင်္ဂလာဆောင်ကြွခဲ့ပါနော်အေးဒါမျိုးပေါ့အဲ့လိုပုံစံမျိုးပဲတနေ့ကို3ယောက်ပဲဖိတ်မယ်လီတိုင်းတို့3ယောက်ပဲဖိတ်ကြည့်ပါအရှမ်းကိုရောက်လက်ကောင်းလိုက်မယ်အမကြီးကြည့်လိုက်ကိုလက်လီတိုင်းကြီးကမိတ်ဆွေတို့လုတ်ပေးနေတယ်အမနော်နာမည်စင်းကို use name list သုံးပြီးတော့ invite 3 person per day တနေ့ကို3ယောက်ပဲဖိတ်ပါ
invitation results ဒါဖိတ်လို့ရှင်ဘလို့ဖြစ်လာမယ်တနေ့3ရောက်ဖိတ်ရင်30 days ဆိုရင်ဘယ်နှရောက်ကိုဖိတ်ပြီးသားဖြစ်သွားမလဲကိုယ့်အကူပါဇက်ကနေអော်ကြည့်မှာ90ဟာကျန်တမလည်းပြော90 90လုံးကလည်းဒါစီမလာမှာလေအီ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 ဖိတ်စာယူလိုက်တာပဲဒါပေမဲ့90တည်းတကောလောက်ကလည်းဟဲ့နင်ဘယ်သူနဲ့ယူလိုက်တာလဲအဲ့နင်ယောက်ျားကဘာလုပ်လဲဘမဆောင်ပါလဲဘာအယောင်လေးဝတ်ပါလဲဒါမျိုးမေးမှာပဲအဲ့တဝက်လောက်ကတော့စိတ်ဝင်စားပြီးတော့မေးမယ်ဒါပေမဲ့တဝက်လောက်မေးပြီးသူတို့ရဲ့အကြောင်းအကျောင်းတော့လာခြင်းမလာမယ်အဲ့တဝက်လောက်ခရမှာတဝက်လောက်ကကိုယ်ချိန်တဲ့နေရာကိုလာမယ်ကိုယ်ဖိတ်တဲ့နေရာကိုလာမယ်ဟုတ်တယ်မလားလီးတာလာပါရဲ့မယ်သူတို့လောက်ချင်မှလောက်ပါလိနော်အဲ့တော့အဲ့လာတဲ့နေရာမှာအသေးဝင်သွားပြီးတော့အာပေါ့နော် 9,000 လောက်နဲ့ဒါမကြခင်ဖွင့်မယ်အတွက်ပြောတာနော်9,000လောက်နဲ့အသေးဝင်သွားလည်းဖြစ်နိုင်တယ်အားနာလို့ပစ္စည်းဝယ်သုံးတာလည်းဖြစ်နိုင်တယ်ဒါပေမဲ့ဒီစီးပွားရေးမှာနေလားငါလားအနည်းဆုံးပေါ့လေများနေကောင်းနေအနည်းဆုံးကိုလိုစိတ်တူကိုတူအနည်းဆုံး2ရောက်လောက်ရှိရင်တော့စလုပ်လို့ရပြီပြောချင်တာအောင်မြင်အောင်လုပ်တာထက်စလုပ်လို့ရပြီအဲ့2ရောက်လောက်ရှိရင်နော်ဒီမှာတော့ executive ကို10ရောက်အထိကိုရနိုင်တယ်တဲ့တနေ့3ရောက်နဲ့တော့ဖိတ်သွားရင်တဲ့ဒီရဲ့ results ကဒါလက်တွေ့ကျင့်သုံးပြီးတော့မှ leader ကြီးတို့ရတယ်ရတယ်တူဒီထဲမှာ leader ကြီးကိုလက်ကမိတ်ဆွေတို့ကို clip ပြထားတယ်နော်ဒါတော့တနေ့ကို3ရောက်လေးဖိတ်တာလीဒါကြီးတို့9မိနစ်မကြာဘူးမကြော့ဖိတ်နည်းလေးပြောပြပေးမယ်เนาะဆက်သွားရအောင်လीဒါကြီးတို့ကျေးဇူးတင်ပါတယ်လीဒါကြီးဒါဆိုရင်ဖိတ်နည်းကဲဖိတ်နည်းသတိထားမယ့်အချက်လေးတွေကိုအမှဖုံးမှာဓာတ်ပုံရိုက်တာပဲဖြစ်ဖြစ်လက်ရင်းနဲ့ကူးတာပဲဖြစ်ဖြစ်မှတ်ထားပါဖုံးဆက်ဖိတ်ရမယ်เนาะအခုကိုဗစ်ကာလဆိုတော့ကိုကောင်းတာပေါ့ဖုံးဆက်ဖိတ်เนาะအပြင်မှာနေရလူတွေလည်းဖုံးဆက်မဖိတ်ပဲအိမ်ကိုသွားဖိတ်ခြင်းလည်းရတယ်ဒါပေမဲ့သတိထားမယ့်အချက်နံပါတ်1ဖုံးနဲ့ဖိတ်ရင်ပြောလို့ရမရအရင်ပေးအပြင်မှာတော့ဖိတ်ရင်တော့ဘာပဲပြောပြန်ပြဖိတ်လို့ရတယ်ဖုန်းနဲ့ကြတော့ဟိုမှာသူအဆင်ပြေအောင်ဟဲ့တကယ်ချင်းငါဖုန်းပြောချင်လို့ပြောလို့ရလားဒါမဲ့တော့တစ်ခါရဲ့လက်တွေပဲပြပြီးကို့လုပ်ငန်းကြောင့်အသေးစိတ်မရှင်းနဲ့ဖိတ်ရုံလေးပဲလीနော်တချို့ကဖုန်းထဲမှာစပြီးကန်တာတကယ်ချင်းဖုန်းမချလိုက်နဲ့နော်ဖုန်းမချလိုက်နဲ့နော်အရှမ်းကောင်းတဲ့ international စီးပွားရေးနော်နင်တို့လုံးဝအပေါ်ဝင်ကိုရနိုင်တယ်နော်လုံးဝအောင်မြင်နိုင်တယ်နော်ဒါမျိုးတော့ပြောလို့မရဘူးအသေးစိတ်ပြောစရာမလိုပါဘူးနော်ဖုန်းပြောလို့ရမရမေးအသေးစိတ်မပြောနဲ့နောက်တစ်ချက်လीဒါကြီး9မိနစ်ထက်ပုံမပြောနဲ့เนาะအဖုန်းထဲမှာဖိတ်ပါလေဆိုမှ9မိနစ်တောင်မကြောက်လေเนาะဒီလိုက်လို့အထင်သေးစကားပြောရင်နားလည်မှုလားဟာအဲ့ဒါကြီးငါတိပြီးသားဆိုအေးပါအေးပါဟာဒီလိုချင်မလုပ်ပါဒါမျိုးပေါ့เนาะအေးပါဟာငါမင်္ဂလာဆောင်တာနေတည်ပြီးတာပဲလာချင်မလာပါငါဒီလိုပဲပြောလိုက်တာပါဒီလောက်ပဲပြီးသွားပြီเนาะပြီးရင်ဖုန်းချမယ်ဆိုလို့ရှိရင်လေပေါ့เนาะအေးအေးငါဘေးကုန်းတော့မှမဟုတ်လို့လို့မပြောနဲ့တဲ့ဘက်ထရီကုန်ကန်ကြီးမြန်မြန်ဖြတ်ချက်ချင်ရင်ပေါ့เนาะအလိမ်မာလေးနဲ့ပေါ့ဘက်ထရီကုန်းတော့မယ်တကယ်ချင်းကြီးမြန်မြန်ပေးတာပဲเนาะအစီဝေးတက်ရမယ်တော့သွားဆရာရှိလို့ဘာလို့ဆိုအချာကြီးပြောရင်သူကကို့လေဒီစီးပွားရေးတွေတည်မလားကို့ထက်သူကပိုတိနေတယ်အဲ့လိုကြားမှုနားဝိုင်းနဲ့ရှောက်တိနေတော့ကို့ကိုမေးတော့မှာဟဲ့အဲ့လားဒီဟိုလိုမျိုးတွေမလားအခုအစိုးရအောင်ပိတ်ထားလာလေဒါမျိုးပေါ့လေဒါအရင်ကပေါ့အဲ့သူများတွေတိုက်ခိုက်တယ်လေနေဒါမျိုးတွေနေလုံနေပြန်ပြီလားဒီမကြောက်ဘူးလားဒါမျိုးတွေနဲ့ဆိုရင်မိတ်ဆွေတို့ဖုန်းထဲမှာသူတို့စကားနဲ့နေမိတ်ဆွေတို့တေဝါနိုင်တယ်ဒါကြောင့်မို့လို့ကိုပြောချင်တာပြောပြီးချလိုက်တော့ဥမာဖိတ်ပလိုက်ပေါ့အဲ့လားမကြောက်ဘူးမြန်မြန်ပြောပြမယ်ဟဲ့တကယ်ချင်းကြီးဖုန်းပြောလို့ရရဲ့လားအေးရရဲ့ဆိုရင်အပြင်မှာလေတကယ်ချင်းကြီးပြောလို့ရရဲ့လားဟဲ့ဟိုကနေကိုပြောလို့မရဘူးဆက်ဆက်ပေါ့မှာဆန်ဆောင်းလောက်နေပြီလို့အဲ့လားဒီလေးကိုဟာတော့ဒီနေ့ကဝင်မဝင်နဲ့တော့ငါရောင်းနေပြီနော်အဲ့နေ့တကယ်ချင်းကိုယ်တိုင်ရောင်းလာလာဝယ်နော်ဒါပဲအဲ့လောက်ပြောပြီးရင်ရပြီမကြောက်ပါသဘောပါဖုန်းထဲမှာဆိုလဲအဲ့လိုပဲဟဲ့ငါဆက်ဆံမောမှာပစ္စည်းတွေရောင်းနေပြီနော်ဒါအခုလက်လီလက်ကားပုံစံနဲ့ပြောတာမကြခင်ဖွင့်တော့မယ်ဆိုရင်လေဟာဆက်ဆံမောကလုံနေပြီနော်အလုံးဝငါစူးစမ်းနေပြီနော်နေစိတ်ဝင်စားရင်ပြောနော်ဆက်ဆံမောကနေတိလားဖီလီမောမတိလားဖိုက်တူပြီးတော့တချို့ဆက်ဆံမောမတိဘူးမကြောက်ဆိုရင်လေဆက်ဆံမောမတိဖီလီမောတိတာမကြားရတော့ဘူးမကြားရတော့ဘူးကြားလားကြားတယ်နော်ဟုတ်ဟုတ်အခုဆိုလို့ရှိရင်မကြားတယ်မောင်လေးကျေးဇူးပြုပြောအားလုံးတော့မကြားရပါတယ်ရှောက်ပြောနေတာလေးလည်းပို့လိုက်ပါနော်ဘာလို့ဆိုအတန်နဲ့မပြောပါနဲ့ကျေးဇူးတင်ပါတယ်နော်လီဒါကြီးဘာလို့လဲဆိုအတန်နဲ့ပြောတော့တခြားလူတွေလည်းအနှောက်အယှက်ဖြစ်လို့မကြောက်လည်းအချိန်ပြတ်သွားအဲကြောင့်အချိန်ပြတ်သွားတယ်ဒါကြောင့်မို့ပါနော်ကျေးဇူးတင်ပါတယ်အဲ့တော့ဟိုပါပေါ့နော်အခုဖုံးပြုတ်လို့ရမြင်မင်းအဲ့လိုပေါ့ထရန်ဆောင်းရောင်းတဲ့လူတွေလည်းမြန်မြန်ပေါ့အဖိတ်တာဆိုရင်ဟာစိတ်ဝင်စားတယ်ဆိုโอเคငါအချိန်ရတယ်ငါစိတ်ဝင်စားတယ်ပြောပြဆိုရင်တော့ပြောပြပေါ့တော့ပြောင်းဟဲ့ငါစိတ်ဝင်စားနေတာကြားပြီဆိုရင်တော့တခါလေးပြောပြခဲ့တယ်ရတယ်အချိန်လေးကိုကြည့်ပေါ့နော်အဲ့ဒါကိုပြောတာပါဟုတ်ပါပြီဒီတိုင်းကြီးနောက်ထပ်စလိုက်ပါဒီတိုင်းကြီး next ဒါဆိုထားရှိရမယ့်စိတ်ထားဒီစီးပွားရေးအကြောင်းတော့ပြောရင်ထားရှိရမယ့်စိတ်ထားသူရဲ့ဘဝကိုတိုးတက်အောင်မြင်စေခြင်းလို့အခွင့်အလမ်းတစ်ခုကောင်းမွန်တဲ့ transfer ကောင်းမွန်တဲ့ထုတ်ကုန်လေးကိုပေးခြင်းတဲ့စိတ်နဲ့ပြောပါတဲ့ရခြင်းတဲ့စိတ်နဲ့မပြောပါနဲ့တဲ့အဲ့တော့ဒီမှာနားထောင်နေတဲ့မိတ်ဆွေကြီးပေါ့နော်မကြောက်ပါပုံမြင်လေးတစ်ခုပြောပြမယ်အဲ့ဒါမကြော့စိတ်တက်အရင်ကကြားခဲ့တဲ့အချိန်ပေါ့နော်လူ300လောက်ရှိတယ်မကြော့လေဖိတ်ခဲ့တာဒါပေမဲ့900လောက်ပဲဖိုက်တိုဗီတို့ဖီလီမောတို့ဝယ်ခဲ့တယ်ပေါ့စိတ်တက်အရင်ကကြားတော့မပအောင်သွားပြောတာပေါ့နော်မပရေးတမီးတို့စိတ်တက်ကြာနေပြီဘယ်လိုလုပ်ရမလဲပေါ့နော်အဲ့မှာမပမကြော့ဒီပုံမြင်လေးပြောပြခဲ့တာပါဒါကြောင့်အရင်ကိုအဲ့ပုံမြင်လေးကြောင့်အားရှိခဲ့တာဒီထဲမှာမကြော့လို့ပေါ့နော်စားလုံးခါစားမှာစိတ်တက်ကြာနေတဲ့မိတ်ဆွေတွေပါရင်ဒီပုံမြင်လေးကိုမှတ်ထားစိတ်တက်မကြာနဲ့ကို့လူလေးတွေကိုလည်းဒီပုံမြင်လေးပြောပြပေါ့နော်ချက်ဥပုံမြင်လို့ခေါ်ပါတယ်
พราะว่าชี้ๆตรงอ่ะเออแม่เจ้าว่าจะอุบมีปุ้มมีลงมาเปียวอู้อุบมาเลยเปียวๆเนาะแม่เจ้าว่าดีตาปอมอคาเสียอีบ่ดีตาปอมอคาเสียอีตะบาฉิเด้ตูอ่ะตะเบ้ดิอ้ายอยู่ขอไล่ดิตะเบ้รู้ลาจ้าบ่เออดีเจ้มาหน้าถองนี่แหละลุง900อุบมาบ่แม่เจ้าตะเบ้บ่อ่าตะเบ้รู้เยลาจ้าอ่าตะเบ้รู้อะกုံลงโอ้อะคูจม้าแม่เจ้าอีอ่ะเมษวยรู้อะคูตั้วจ้าอภิญถั่วจ้าถั่วพี่รอไม่ตีได้ไอ้มาตะหยอกกูจับอู้ตะลงหลองก้องแค่จ้าบ่าอะน่ะจม้าเยดีนี้เยอ้อวาระบ่าเว้ตั้วไล่ดออะคูจับอู้10ลงไม่ตีได้ไอ้มาตะลงสีตั้วตองไปจ้าบ่าตะไอ้ตะลงเนี่ย10ไอ้10ลงเปียงตองแค่จ้าบ่าสุบิ๊ดดีอ่ะตะเบ้ดิบ่มันจ่อสุดแล้วปาหมอกขาอีอ่ะค้ายไล่มั้ยสุบิ๊ดไม่ลุกลุไม่เอาดิเนาะปาหมอกขาอีอ่ะค้ายบีสุดแล้วลุกจ่าတော့มั้ยแกดีมาน้าหนองนี่แหละอกูดิมาดิอารมณ์บ่มีตาสุดิแก10ไอ้ไม่ตีได้ไอ้มาตะไอ้ตะลงตั้วตองมั้ยอกูถั่วไล่บีใส่เนี่ยถั่วไล่ดอบะน้าหลอกจ่ายดีคงเปลี่ยนยอมมั้ยดีเนี่ยเอาเปลี่ยนยอมมั้ยหม่านสิไม่เปล่าบาเนเนาะพ้งผ่นมีไม่เปล่าไล่บาเนเนาะดีได้แม่กูอ่ะกูผีจีบาอจาอี้จามาเว้ยเนาะเมษรุมีหยုံเนี่ยติเดอจาอี้จาเว้ยซินซ้าไล่ตาเนี่ยคัดเดฮ่างาบลูญัตตาเนี่ยจะอู้ตั้วตองออกมาเลยอ่าเวไล่ตามาเมียนโอ้เมฮ่าไม่ผิดไหนมาอูกว่าพี่ไอ้ชี้หยုံเนี่ยตะกาโอ้ข้าวเองกองล่ะบลูเปล่าบลูเปล่ามั้ยจะอู้ดิตรงอ๋องาบลูญัตตาเนี่ยเปล่ามั้ยถ้าမျိုးบ่เลยแกอ่าจู้ซ่าจ่าล่ะบ่อารมณ์อ่ะโอ้ตะนี่คงจู้ซ่าปั้นซ่าปะหมอกขาอยู่จောက်ลูกเว้ยผิดๆจะอู้ดิย่าล่ะจ่าเลยบ่ไอ้ปုံมีเนี่ยมาแล้วจะอู้ดิย่าล่ะจ่าเกဟုတ်ပြီကဲဒီမှာနားထောင်နေတဲ့ဆက်ဆံမောမိသားစုတွေကြက်ဥတွေရလာပြီမကြော့ရေးကြက်ဥတွေရလာပါပြီကျမတို့ကျွန်တော်တို့ဟုတ်ပြီကဲအကိုတို့မတို့တပည့်တို့ရေးမကြော့ပြောသလိုပဲရလာပြီဆိုရင်ကဲနောက်ထပ်ဆယ်အိမ်သွားဝေလိုက်တအိမ်တစ်လုံးသွားဝေလိုက်နောက်ထပ်ဆယ်အိမ်ကိုတအိမ်တစ်လုံးသွားဝေလိုက်မသိတဲ့အိမ်နေဆိုရင်ရောဘလောက်ကြာမင်းမှန်လဲကိုယ့်အကိုစိတ်ထဲဖြေပေးပါ10မိနစ်ဟုတ်တယ်မလား2မိနစ်5မိနစ်ဆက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 ်ဝေလာပါတကွာအိုးမယူမလားပြန်ယူလာမယ်လေးဘာဖြစ်လဲကြက်ဥဝေလာပဲသူတို့မယူလဲနေပေါ့နော်အခုစိတ်ထဲမှာသွားပေးတာကိုယ်ကသွက်လက်သွက်ကြွနာသွားလှူတာလေနော်သွားပေးတာအဲ့တော့ပြောချင်တာယူတဲ့စိတ်နဲ့ပေးတဲ့စိတ်နဲ့တူတာလူတိုင်းတို့မတူနော်မတူတော့မလို့ကိုကဒီစီမိုင်းလုံးလေအဲ့လိုပဲကိုကသူ့ကိုမြင်တာနဲ့လေကိုကဟာစိတ်ချနေငါသိမ်းဘူးဝေမဖြစ်မဲထရန့်စပောင်းနေကိုအများကြီးများကြီးဝေမဖြစ်မဲဒါမျိုးပေါ့နော်အတူကလည်းလုံးဝဖြစ်မဲလို့မလို့သူမလို့ရောငါအောင်မြင်တော့မှမဟုတ်ဘူးဒါမျိုးကသူ့စီကနေကိုကအသိကြီးနေမှန်းစာမျောမှန်းပြီးတော့သွားရဆိုရင်သူ့ဘက်ကတာကိုလုံးဝအမပေးခင်ကိုကစိတ်တက်အကြီးကျယ်ချုံချုံကြနိုင်နေမတော်ကအဲ့လိုစိတ်နဲ့သွားပြောခဲ့တာပါဒါကြောင့်မလို့စိတ်တက်တွေချုံချုံကြပြီးတော့ဝင်နှမ်းမပြန်လောက်တော့မယ်ဒီပါဖြစ်ကုန်ပြီးတော့မပအောင်ငိုယိုပြီးသွားပြောတာအဲ့တော့အဲ့ပုံမြင်နဲ့နားထောင်ပြီးတော့မတော်ရန်ကျေးဇူးတင်ပါတယ်မပါဘူးပေါ့နော်မပါဘူးကျေးဇူးတင်နေတဲ့အဲ့မှာစိတ်ကအရန်ကိုတက်ကြွသွားပြီးတော့ပေါ့ပေါ့ပါပါပဲထားလိုက်တယ်အိုးငါတလားတသိန်းခွဲဆက်ဆံပေါ်မှာမရလဲငါအထွေမှာဝက်သွားချော်ပြီးတော့ငါအမေကိုပေးမယ်ဟာအိမ်သားကမရရင်ပြီးတော့အောင်မြင်မဲ့အစီပဲငါလောက်တော့မယ်ဆက်ဆံပေါ်မှာအရန်ကြီးဝါဒီမများတော့သွားပြောမယ်ပြောချင်ရင်လည်းပြောပလိုက်တော့မယ်ဒါချင်းနဲ့လူလဲလာအဲ့လိုဖြစ်သွားတာမကြော်ပါနဲ့ပြောတာတော့ပြောနေမှာပဲဟာဆိုပြီးတော့စိတ်ကမကြတော့ဘူးပေါ့နော်အဲ့တော့ပြောချင်တာကိုကဘာဖြစ်လို့လဲဆိုပေးချင်တဲ့စိတ်နဲ့ပေါ့အဲသွားပြောလိုက်တယ်အဲသူရချင်တဲ့စိတ်နဲ့တော့မပြောဘူးပေါ့ဟာတကယ်ချင်းရဲ့အရန်ကိုကောင်းပါလေဟာငါလည်းစူးစမ်းနေတယ်အခုတော့ပေါ့နော်အနေနဲ့လည်းစူးစမ်းဖို့တော့ငါလာပြောတာအဲငါအခုဖီလီမော်လေးတွေလည်းရောင်းမယ်ဟဲ့အားပေးပါဟဲ့စီးစီးလိုက်တာဟဲ့ဆိုရင်ဟဲ့ညာလေးဟဲ့တလုံးနှလုံးဝယ်တော့ဟဲ့တကတ်ဝယ်တော့ဟဲ့မကြောက်တော့တငယ်ချင်းဆိုခွဲရောက်လိုက်တာပေါ့အဲ့လိုကော်ဖီလေးတွေခွဲရောက်လိုက်တာပေါ့ဖိုက်တိုဘီလေးတွေခွဲရောက်လိုက်တာပေါ့မိတ်ဆွေတို့ရဲ့ခွဲရောက်ရင်တော့ဘာပြောသူတို့လဲအားပေးတယ်လीเนาะအဲ့တော့အဆုံးဆုံးဒီမကြောက်တော့လှုပ်လိုက်တယ်ငားသိမ့်ဖို့တော့မှန်းတာပဲသွားပြောနေကြတော့ငားသိမ့်ဖို့တော့လိုချင်တာပေါ့လीဒါပေမဲ့စိတ်လျှော့လိုက်တယ်ပြောကြည့်လိုက်တယ်တသိန်းနှစ်သောင်းလောက်ရရင်မစိုးဘူးအဲ့ဒါတော့မရလဲဖီလီမောလောက်အားပေးရင်မစိုးနောက်ဆုံးဂရိုးကောင်လောက်ဝယ်ရင်မစိုးဘုံလာမွေ9000လောက်နဲ့အသိန်းဝင်မစိုးတာမကြုံငါပေါ့နောက်ဆုံး9000နဲ့အသိန်းမဝင်တော့စိတ်ထက်မကြောက်ဘူးဘာလို့ဆိုကွာရစီချင်တာကိုတခါလေးအပြတ်ပြောခဲ့တယ်ဆက်ဆံမောဆိုငါနေလို့နော်တခြားလူကလည်းမလုပ်နဲ့နော်တခါလေးအပြီးပြောခဲ့လိုက်တယ်ပြီးရောအဲ့တော့သူတို့ကနောက်ပိုင်းနောက်ပိုင်းဆက်ဆံမောနာမည်ကြီးတော့သူများကြီးကလာပြောတယ်ဟဲ့မကြော့စီသူတို့ကပြန်လာတယ်သူတို့နဲ့မလုပ်ဘူးဟောလဲဆိုမကြော့ပြောခဲ့တယ်အမေမကြော့ကြွကြွရှိတယ်ကြွကြွကဆက်ဆံမောဆိုသူနဲ့လုပ်လို့ပြောတယ်အဲ့ကော်မတီဆိုရင်ငါသူနဲ့ပဲလုပ်မှာသူပြောခဲ့တယ်ဆိုကဲဘလောက်ကောင်းဒါကို invite လုပ်ခဲ့တယ်အမြတ်ပဲကတစ်ချိန်မှသိရမှာအခုရေတွင်းကိုအခုရေကြီးတောက်လို့မရဘူးဒါကြောင့်ခုနလီတာကြီးကိုလည်းနှိပ်ခဲ့တယ်လို့ပဲ slide တင်ဦးနော်တနေ့3ရောက်တော့လုံးဝ invite လုပ်ဖြစ်အောင်လုပ်ပါပေးချင်တဲ့စိတ်နဲ့ပြောပါနော်ဒါကြောင့်သွားပြောတဲ့အခါမှာလည်းအဆင်ပြေစွာနှုတ်ဆက်ပြောပါသူတို့ကအချိန်ရပြီဆိုရင်ကိုကပြောပြမယ်လူမှုရေးတောင်းမေးမယ်အားလည်းရကိုမေးပြီးမှစိတ်လုံချတဲ့အတန်နဲ့ပြောအော်ဘောနော်အဲ့ဒါကိုမချောက်ပြောပြမယ်သူတို့နဲ့တွေ့တဲ့အခါမှာအာဘောနော်အဆင်ပြေအောင်အရင်ပြောအာမြင်တာနဲ့လေကိုလိုချင်တာနေမဲ့မပြောနဲ့သူတို့ဘာလိုချင်လဲကိုကအရင်သိအောင်လို့ဥမာသူတို့ကကျမ်းမာရေးမကောင်းတဲ့လူလားဟဲ့နေနေကောင်းတာဘာလားအရင်မင်းသူနဲ့စကားအများကြီးပြောကြည့်လိုက်သူတို့ဘာလိုချင်လဲသိမယ်မကျမ်းမာတဲ့လူဆိုရင်မိဆွေတို့ရဲ့ငါးသိန်းဖို့ဝယ်ပြီးလူနှစ်ယောက်ရှာစီးပွားရေးဆိုတာလို့တော့မပြောနဲ့မကျမ်းမာတဲ့လူကစိတ်ပုံဝင်စားဘူးဟုတ်တယ်မလားအဲ့တော့မကျမ်းမာတဲ့လူဘာတွေပြောမလဲသူဘာလို့မကျမ်းမာတာလဲမေးပြီးတော့ကိုကဟိုစီစီအဝင်လို့တော့မကုနဲ့ပေါ့ဒါပေမဲ့ကောင်းပေါ်နဲ့ထုတ်ကုန်လေးတွေရှိတယ်ဆိုတာလေးကိုကောက်ကဲကုတာလေးတွေရှိရဆိုရင်ညွန်ပေးပေါ့ဥမာအာခေါင်းကိုက်နေရဆိုရင်လည်းကော်ဖီလေးတောင်းချီပါလားလို့ဒါမျိုးလေးတွေပေါ့နော်ကိုကဥမာကိုစေတနာပိုင်နဲ့ကော်ဖီလေးကိုအိတ်ထဲမှာပိုင်ရင်ဒါတစ်ထုတ်လောက်ဖြော်ပြီးနှစ်ယောက်အတူတူတောက်ပြီးရတာလေးပေးမိတာမျိုးပေါ့ဒါစမ်းမာရေးအတွက်ပေါ့နော်အဲသူတို့နဲ့စကားပြောတဲ့အခါမှာသူတို့ကစမ်းမာရေးကောင်းတယ်အလှချင်ပါချင်တဲ့လူတွေဆိုလေအလှပါလေးတွေပေးပေါ့ဒါမို့အကုန်ကောင်းတယ်အကုန်ပဲပတ်စံပဲလိုချင်တာစီပွားရေးတစ်ခုကိုလှုပ်ချင်နေတာရင်းနှီးနေနေအခုလိုကိုဖိကာလာမှာပို့ဆိုးတယ်စီပွားရေးနည်းနည်းလေးနဲ့ရင်း
ีแม่ๆย่าฉินน่ะถ้าฉะนั้นกูก็บาเปียวรู้ยามเลยปะลันชินรู้ยามเลยหึเด้มล่ะเออปะลันก็เลยคนละเลจิ้งเนี่ยเมแม่เจ้าเปียวตะโล4เจ็ดซ่า4เจ็ดลีลาขึ้นมาสุชัดชินเปียวรู้ยามเลยไอ้จ้าตรงมาอีอะเนี่ยเนาะโหแหล่นนึงตะโลเปียวรู้ไม่ยามก็จังลีลาหลูเปียวอ่ะเอออศีบีซาနှုတ်เสร็จเปียวหลูเยจองนี่เมเมมาตูรู้โดจนาโกอ่ะติอ่ะมาพี่อ้าเลยแยกดิโอเมตูรู้เบเนดิอ้าเลยเออ้าเลยนี่ดิดิมาโกเยแอปพลายเนี่ยတွေ့ပြီးတာမျိုးပေါ့เนาะကိုရှင်းချက်ပြီးတော့အသေးစိတ်ပြောစရာရှိတယ်ပြောရတာမျိုးလုပ်လို့ရတယ်ပြီးတော့မှာစကားတစ်ခုခုပြောမယ်ဆက်ဆံမောင်းနဲ့ပတ်သက်ပြီးပြောမယ်ဆိုစိတ်လှုပ်ရှားတဲ့အတန်နဲ့ပြောဒီထဲမှာနားထောင်နေတဲ့မိတ်ဆွေတွေစိတ်လှုပ်ရှားတဲ့အတန်နဲ့ပြောတတ်လားပြောတတ်တယ်เนาะအပြောဟောလေပြောကြည့်ပါလားမင်္ဂလာပါဟိုဖုံးတန်တော့မပိတ်ပါမဖွင့်ပါနဲ့เนาะကျေးဇူးပြုပြီးတော့ဟောကိုကကိုပြောကြည့်ပါလားမင်္ဂလာပါအာချစ်ဖို့ကောင်းတယ်ပါဇက်တွေကြည့်ရမယ်အတန်ကျကြီးပြောနေတာတည်တယ်ချို့ကလည်းမင်္ဂလာပါအာဖီလီမောလေးရောင်းချင်လို့အာဆက်ဆက်မောလေးတည်လားကောင်းနေလို့တော့ပြောတာပဲငါလည်းအခုလှုပ်ကြည့်မြာထွက်ဆောင်လေးအပေးပါလားအဲအထွက်တိုးနေလို့တော့ပြောတာပဲကျန်းလည်းလေးကောင်းနေတပတ်နဲ့တည်တာလေးလို့တော့ပြောတယ်ငါလည်းအခုမှတောက်ကြည့်နေတာအဲအဲ့လိုမျိုးတော့မလုပ်နဲ့ပေါ့နော်အာတော်ချင်းအရှင်းကောင်းတယ်အရှင်းကောင်းတယ်ဒါမျိုးပေါ့မိတ်ဆွေတို့ပြောကြည့်ပါလားအာဒီဖုန်းကိုတက်တက်ကြည့်လိုက်ဒါဆိုမတ်ကျောင်းနဲ့မျိုးလုံးကြီးစုံမယ်မတ်ကျောင်းက1 2 3ဆိုလက်မှတ်1000ထောင်ကြီးအရှင်းကောင်းတယ်ပြောလို့ရမှာโอเคเนาะอตันก็ไม่ทุบบาเนเนาะกูละกูอ้านาโลเนาะดีดายิโลเกซะเม1 2 3อย่างก้าวเน่โอ้ดอไลดาเกเปลี่ยนเบียวเม1 2 3อย่างก้าวเน่ดาမျိုးบ่อืมดามาเลยเนาะกูอ่ะก้าวหนาวก้าวเน่ตัวดาเว้ยตูเนี่ยหนาวเต็ดๆจีเปียวกูอ่ะเล็งเนี่ยแล้วไม่หมองญาเนี่ยแล้วไม่หมองเนาะเปียวบี้ๆสว่าเน่ชี้สู่มู้ปี้เน่ฉะชิ้นพ้งฉะสว่าโฟนเนี่ยเปียวเรลูรีบ่อเลยเนาะโฟนเนี่ยมาတော့อเต้สိတ်ไม่เปียวบาเน่อเปียนมาอเต้สိတ်เปียวดาโอเปียวดาบาเนาะอเปียนมาเปียวบาเนาะโฟนเนี่ยมาတော့ไม่เปียวบาအဲ့ဆိုရင်ဒီပုံစံလေးကိုမိတ်ဆွေတို့သိသွားပြီเนาะဒါလက်တွေ့လေးနည်းနည်းပြောပြတာเนาะဟုတ်ပြီဒါ၄ချက်လောက်ဆောင်မှာနာမည်ဆင်းပြီးသွားပြီအကြောင်းကြားတာပြီးသွားပြီကဲဟုတ်ပြီရှင်းပြမယ် SCB တဲ့ရှင်းပြမယ်เนาะအဲ့မှာရှင်းပြတော့ ABC ကိုအရင်ပြောမယ်เนาะ ABC ကကြတော့ forward support ထဲမှာအရေးအကြီးဆုံးတခန်းတစ်ခုဖြစ်ပါပါတယ်အဲ့တော့၄ချက်လောက်ဆောင်မှာနာမည်ဆင်းနေလဲရေးပြီးသွားပြီတနေ့၃ယောက်ကိုဖိတ်ဆိုလို့တော့သွားဖိတ်တာတော့ဖိတ်တာအိုးနေတိုင်းဖိတ်တယ်စိတ်ဝင်စားတဲ့လူတွေလာတော့လေသူတို့အားလိုက်ရက်ကိုမေးပြီးတော့ခုနကလိုတက်ကြွတဲ့လေတန်နဲ့ကိုလိလာထားတာတွေကိုသူတို့ရဲ့အကြောင်းတွေကိုမေးသိတာတွေအကုန်လုံးကိုကပြောပြတယ်ပြောပြတယ်ထပ်ပြီးသူတို့ကအသေးစိတ်တွေသိချင်တယ်လဲဆိုတော့ကိုကမပြောပြတတ်ဘူးဆိုရင်ခုနလိုမျိုးပေါ့မပြောပြတတ်တဲ့မိတ်ဆွေတွေပါမှာပဲနေနော်အစ်စ်တွေပေါ့မပြောပြတတ်ဘူးဆိုရင်ကိုရဲ့ apply အားကိုယူရတော့မယ်ကိုကိုမိတ်ဆက်ပေးတဲ့သူကိုပြောပြခိုင်းရတော့မယ်အဲ့လိုပြောခိုင်းတဲ့အခါမှာ ABC ဘူးကိုသိဖို့လိုတယ် SCP ဆိုတာ share the plan share show the plan share the product ပေါ့နော်ဒါအင်္ဂလိပ်လိုပေါ့မခေါ်တတ်လည်းရတယ်ဘာဖြစ်ဘူးဘာမှလိုကဝင်ငွေအကြောင်းရှင်းပြခြင်းထုတ်ကုန်အကြောင်းများရှင်းပြခြင်းအဲ့တော့အဲ့ဒီလိုရှင်းပြဖို့အတွက်ကိုမပြောပြတတ်ရင် ABC ရိုးကျင်ရတယ် ABC ရိုးကိုမကြော်ကပြောပြမယ် A ဆိုတာ apply မှာနော် B ဆိုတာမိမိပါ C ဆိုတာကိုရဲ့နောက်ထပ်ဟိုလူပေါ့နော် customer လေးဖြစ်နိုင်တယ်စိတ်ဝင်စားတဲ့လူပေါ့အဲ့တော့ဒီထဲမှာကြည့်လိုက်အလုံးလေးသုံးလုံးဟိုဒီတိုင်းလေးပဲလှမ်းကြည့်လိုက်အပေါ်ဆုံးမှာ apply အဲ့ဒါ A လို့မှတ်ထားကိုယ်ဆောင်ထဲမှာကိုယ့်အကိုဆွဲထားပေါ့လူတစ်လေးတွေဆိုရင် apply ဘေးမှာ A အဲ့လိုအလုံးလေးတွေဆွဲထားပေါ့ပြီးရင်အလုံးလေး bridge ဆိုတာ B bridge ရဲ့အတိတ်ပဲ ali ထပ်ပါတဲ့တရားလေးပေါ့ဒီတိုင်းလို့ဒါတွေကနောက်မှတင်ပြီးမယ်နော်အသေးစိတ်တင်ကြာသွားမှာဒါအဖြစ်လောက်ပဲမကြောက်ပြောပြနောက်ပိုင်းမှာအသေးစိတ်လိုအပ်တဲ့အဟာတွေရှိသေးတယ် B ဆိုတာမိမိကိုယ်တိုင်နော်မိမိက B bridge တရားလေးတရားလေးဘာတရားလေးဆိုတော့ A ဆိုတဲ့ apply နဲ့ C ဆိုတဲ့ customer လူတစ်ကိုချိတ်ပေးတဲ့တရားလေးအင်းတရားလေးကိုကတရားလေးအဲ့တော့ဒီထဲမှာမိတ်ဆွေတွေမိတ်ဆွေတို့ကဘာလဲ A လား B လား C လား B တွေနော် B တွေအားလုံးက B မကြော်လေ B ပဲအမြဲ B ပဲမဆိုမကြော်ကဒီစီးပွားရေးလုပ်နေတဲ့လူလေ B ပဲဘာလဲဆိုတော့မကြော်က customer တွေစိတ်ဝင်စားတဲ့လူတွေအများကြီးရှိလာရင်မကြော်ကမကြော် apply နဲ့အမြဲတမ်းမိတ်ဆက်ပေးမယ်ပေါ့ဒါမှမဟုတ်မကြော့ရဲ့အခုဒီမှာနားထောင်နေတဲ့မိတ်ဆွေတွေမှာမကြော့တို့ downline တွေ diamond တွေ app အားလုံးရဲ့ generation တွေပါမယ်အားလုံးဒီလေမိတ်ဆွေတို့ကမကြော့ရဲ့ဥမာပေါ့ downline တွေပါခဲ့ရင်လေဒါမှမကြော့ရဲ့အဖွဲ့ဝင်တွေကိုမကြော့ရဲ့ upline တွေအများကြီးမကြော့ကချိတ်ဆက်ပြီးလှောက်ပါတဲ့သတားလေးပေါ့အဲ့တော့မကြော့ရဲ့သတားလေးကိုကူးပြီးတော့ upline စီသွားလို့ရတယ် upline ကလည်းမကြော့ဆိုတဲ့သတားလေးကိုကူးပြီးတော့ downline တွေစီကိုဆက်သွယ်လို့လွယ်တယ်မကြော့ဒီအများကြီးနဲ့သတားလေးအဖြစ်နဲ့ရှိနေတော့လုပ်ငန်းမှာပို့ပြီးချောမွေတာပေါ့လောက်ကြတာဒါမျိုးကိုပြောတာเนาะဒါကြောင့်အခုဒီထဲက ABC ရိုးရ B လဲအဲ့လိုပဲအတူတူပဲအဲ့တော့ကိုယ်မှာ apply ရှိတယ် customer ရှိတယ်ဆိုပါစို့မကြော့ဒီမကြော့ဒီ B ဟာတနေ့ကို၃ယောက်လူသစ်ပေါ့လीเนาะတနေ့၃ယောက်ကိုကိုက invite လုံရင်းလုံရင်းနဲ့15ရက်နောက်လည်းနေကိုတယောက်တော့တငယ်ချင်းကစိတ်ဝင်စားတာဟောပြုံလိုက်တာတနေ့၃ယောက်ရဲ့ရလက်ကကျန်တယောက်တော့တငယ်ချင်းဟေးငါဆက်ဆက်မကြားဘူးတာပေါ့ transfer ကိုတိတာပေါ့စိတ်ဝင်စားတယ်ကျွတ်ကျွတ်ကြီးပြောပြတယ်ဆိုတော့မကြော့ကအစ်စ်ပြောတတ်ဘူးအဲ့တော့မကြော့ဘဒုရဲ့အားကိုယူရမယ်။မကြော့ရဲ့ A ဖြစ်တဲ့မပအားကိုယူရမယ်။ဟုတ်ပြီ။ apply ရေး။ပေါ့နော်အဲ့တော့မကြော့ကသူ့ကိုကြိုပြီးတော့ပြောထားတယ်။ okay ။ဟာငါမှလေညို့ရှင်းပြပေးနိုင်တယ်လုံးဝတော်တဲ့
อามาเดียวสิเลยทั้งหมดกูแทบตั้งเงินเลยมาลีเนี่ยมาลีเดียวสิเลยอ่ะตั้งเงินแต่จีจีโอ้ลิลิซ่าซ่าเนี่ยกูยังกัสทำมาใช่ไหมตู้เบี้ยบี้ไปทั้งหมดตู้อะไรตู้เบี้ยเราหน้าทางมาเออไอ้เดียวกูนี่กูคอร์รัปชันไม่เสร็จดีไหมตู้เบี้ยเราหน้าทางทีไรเนาะมาส่งงาอัดติดสุดนี่ไม่ได้หรืออ่ะพี่ว่าไม่พี่ในมาสู้รถตั้งเงินจริงเราไปใช้รองงาทีไรมาแล้วเสร็จตู้เบี้ยเราหน้าทางทีไรเนาะเอ๊ะทำยูบอกไอ้เรามาจอดมาจอดมาเป้าจูเซมิอัพไลน์มาจอดในยังเราจูเซมิไอ้เราที่มาหน้าทางเลยไม่สวยกูยังอัพไลน์อ้าวกูยูโลจิงพ่อคุณจะเชื่อคุณจะเชื่อเปล่าไปมาส่งการลงอีเมลอะไรสุดเลยใส่โมเนต้าอัพไลน์ของสัตว์แต่ไม่สู้รู้ชื่อเดี๋ยวว่ามาเอาในมาบอกเลยส่งอัพไลน์เลยตู้มาทางไลน์หนีย้ายชีวะเลยชีวะเลยดูย้ายชีวะกูเว้ยเอาเช็คเพียร์กูจะไปเนี่ยนายเนาะถ้าเจ้าไม่สู้รู้อ่ะตู้จูบีรอพบเสียห้ามาไปตั้งอยู่คุณยี่ปีบางร้านไม่ได้ยังมาไอ้ที่กัสจะมาตั้งอยู่ด้วยบุตรเชิงสุดเลยตู้ใหญ่จังอัพไลน์ของจะขายเปล่าเปล่าอัพไลน์ร้านไม่ได้ยังจะไหนมาไอ้ที่เดียวในตู้ไหมไอ้ที่เดียวการอันยูตั้งมีเพียร์อัพไลน์ตัวก็รอแต่ไอ้เนี่ยปัตตาบีโอทีรูทีรูเพียร์นี่อัพไลน์เออตู้จะมาฟิลิโมเปล่าไม่กูเนี่ยพาริมาเนี่ยมันดีอัปไลน์ขายได้ใช่ไหมลีลายเอาไหมลีเนาะไอ้เจ้ากูกูกัสเซมาพาลูอะไรกูอาชีพที่ยังรู้มาอัปไลน์ของจูบิโอทัชทรานซ์ฟาวล่าดาวดัสซาล่าทั้งหมดซีไวปะแลนล่าทั้งหมดอัปไลน์ของจูบิโอเอ้ยด้วยยังนี่จ้าโลกูอัปไลน์ของด้วยบีไอ้เนาะกูว่าหนีบีโอฮ่าซ้อซ้อลามิเชนน่ะเบเนียมาเชนน่ะเนี่ยกูว่าเบเนียมาเชนเชนกูว่าอาชีพเมียนซ้อซ้อยามิมาจุดแบบนั้นเนาะดีซีไวลงเองเชนเนาะเมียนตีจามิน้องจ้าลูกเมียมาพี่รู้เลยกูว่าซ้อซ้อกวนซ้อซ้อมาใส่ในใส่สูเลยกวนซ้อซ้อยามีเอาบีซ้อซ้อยามีส่วนคุณมาช่วยเย็นน้ำมาไม่สิรู้จีจีละพาชีเลยนายเองเอาเดี๋ยวน้องนายเองเออไม่สิรู้เนี่ยมาตอนนี้สูมันยันจะเชื่อใจบ่แต่ส่วนยังไม่สิรู้ว่าสี่อุปมามาจ้าว่าอัพไลน์ที่เบี้ยมาเอชีเบี้ยชีไหมที่เบี้ยมาเบี้ยชีที่แบบเบี้ยมาเบี้ยชีเบี้ยชีไม่ต้องเบี้ยเอามาใหม่อ๋อไอ้ที่ตัวไม่สิรู้ว่ากวนคงชาเลยขามาเลยมาทานอ๋อแคสเตอร์มาลูติเบบพี่พี่สิ่งเหมือนซาลูไม่ได้ดูเยอะใช่ไหมอัพไลน์เนี่ยนายแม่สีบาสีเลยมาทานอ๋อไม่ใช่หรอสาวเช่นมาแล้วก็เอาเยอะทานลูติเลยอัพไลน์เนี่ยนายแม่สีบาสีไอ้เมียกว่าจูดินพิเศษท่าวะจูเชงมาแล้วจะมุ่งหลุดเนี่ยจูเชงไอ้มาแบบด้วยๆโอ้ไม่จริงไม่รู้หรอกตู้เย็นแม่สีใช่ไหมฮะจะเช้าวันนอจริงจ้าชูจ้าดีไหมฮะฮะดูไปทำไม่สนิกูกัสเซมาอัพไลน์หัวเล็กที่ไรที่หัวเล็กที่ไรเนี่ยสิ่งเหมือนซาลูสีบาสีตัวน่าอุ้ยเฉพาะเลยแล้วจะมุ่งหลุดกว่าเนี่ยสีเนี่ยไม่ใช่อ่ะแม่ถ้าผมบอกกูเชื่อใจไม่ส่วนเลยคัสเตอร์มาใช่ไหมกูเนี่ยเนี่ยไม่ใช่อ่ะแม่คัสเตอร์มาเนี่ยเนี่ยกูไปจีนอ่ะแม่ไอ้ลูกผู้ชายนี่กูว่าซีซันท่าถ้ามากูเปลี่ยนตัวที่ว่าสิ่งเหมือนสามารถจีจีอ่ะไม่ใช่อยู่ไอ้ลูกผู้ชายนี่เดียวซีซันพี่กูว่าจะขายแอปเล่นเวลาไหมคัสเตอร์มาเลยเวลาบีแต่สุกว่าไม่สับปีโรมีอ่ะไอ้หน้าจะกูว่าบริสลูกอยู่นะปังกูตระลีหลังป่าเลยตระลีฮ่าแอปเล่นกูจะแต่งเงี้ยแต่จีจีแอปเล่นอ่ะแอปเล่นไหมกูว่าโอ้ customer มาชิมาลีซ่าเปล่าไม่บอกเลยเนาะแต่เงี้ยเลยสุดเลยฮ่าวังลี่ยิงลาวาเนี่ยมาลี่ยิงลาวาชอบปะเอ๊ะแต่เราจะไม่ customer มาไปดูปะแล้วบอกมาไอ้กูยิงลาวาชอบปะเดี๋ยวมีบอกเฮ้ยนี่เนี่ยมาอัปไลน์อ่ะนี่เราจ้างเนี่ยเลยจะมาไปที่มาซีซีเนี่ยละนี่เนี่ยมาทำยูเลยอัปไลน์เออหลงดูเรารู้มายาวเนาะอัปไลน์ยังไม่เชื่อรู้ด่าดูไอ้ลูกกูนี่ไปด่ากูว่ากู customer มาชิมาเออรู้ไปยังไงแต่จะกูว่าเออรู้ customer มาเฮ้ยนี่เนี่ยมาเฮ้ยนี่ดูอะไรจ้างได้ด่าส่วนยิ่งกู customer มาปะสิ่งเหมือนซาร์โรอัปไลน์ของนี่เนาะแต่จะมุดเออรู้ไม่รู้ว่าบ่าวแต่ยามาอธิษฐานเต็มบีเมะเราเรียกสมัยสุดทบบ่าวไว้เนาะเราเชื่อใจในยามาอธิษฐานเชื่อยามาอธิษฐานพี่อ๋อแต่ช่วงนี้แต่เนี่ยพี่อ๋ออัปไลน์เนี่ยกูยี่รู้เชื่อใจที่รู้เอบีซีรู้เชื่อเอารู้ปองเซียงเนี่ยใช่ไหมอัปไลน์เนี่ยไม่เสร็จบีบีหรอกมั้งน้องรู้กูว่าตู้รู้เนี่ยเชื่อใจบีบีรู้ตู้รู้ดีสกับพี่อ๋อบีเนี่ยเชื่อใจสกับพี่อ๋อบีสูกูว่าพี่น้องมาพาลูกเนี่ยมาเลยตีละยิ่งยิ่งนี่ถ่ายมีรู้น้าทางว่ามาหน้าทางว่ามาพงตรงนี้เราอยู่โหไลน์โหโพสอะไรที่รูปอเมริกันเราเตรียมงานเนี่ยบุรู้ว่ามันรูปมาเนี่ยมาพูดเลยกูว่าจะนี่ใจไอ้หนิอัพไลน์เนี่ยมาเวนิชิ่งยาไปยามากูรู้ดิวกูว่าตรงอะไรเลยที่อัพไลน์แม่โออาคารนั่งเซที่โอโพสที่อัพไลน์โอคุณยี่จ้าในโรงแรมเนาะไอ้หรือว่าตีใจเอาเมียน้องมาผมไปบอกตู้เราไม่มาเจอตีอะไรเนาะตรงนี้หน้าขาเราสุดโตบีบอ่ะตรงนี้หน้าขาส่วนใหญ่ดีเด้อกูรีมาดิมองนี่จะมาดิกูเกิดเด้อกูไม่ชอบเจอเลยผู้ว่าสุกูกูเจอเด้อเลี้ยงจะสั่นเลี้ยงจะนี่ละกูเลี้ยเรื่อยเลยบ้ามันมาขับกูไอ้เรากูว่าเลยกูแอปไลน์ย้อนเลยใช่ไหมปีหน้าเลยตีชาหน้าทางอ่ะไหมเนาะฮ่าถ้ากูตีชาหน้าทางมาการเซมาเลยหน้าทางมาเลยเนาะกูว่าหน้าหัวเองเดียวการเซมาเลยตีหน้าทางมาหมดพี่กูว่าตีอยู่ท่าไหมถ้ามาตรงนี้งาเฉียงยาวมาแอปไลน์มาอะไรกูว่าจะใครกูการเซมาเชื่อมยังไงมาแต่จังกูที่เมียเรามาท่าว่ากูแอปไลน์หัวกูเลยทางไลน์นี่เนี่ยไปจุดจุดการเซมาเนี่ยไปจุดกูว่าขนาดมันยิ่งมันเหนียวยิ่งยิ่งเซ็งเซ็งเนี่ยเซ็งเหมือนสารเนี่ยไลน์มากามิกก็จะมาในเมื่อเพียงกว่าท่าพี่แม่เอาเงินเจ้าหนี้ที่เรียกมาทรานซ์ซองตรงนี้ในมือชีไอซ์สูงกว่าปีหน้าหรือชีบ้านี่
ไอ้ช่างก็มาเอ๊ะท่านรู้เพียงไหมกูว่าเย็นยิ่งยิ่งต่างต่างยิ่งเนี่ยโบโลโลดีโลโลได้สุดอ่ะแปลงอันที่เอาแค่บัวอยู่สามอย่างเลยมันพิเศษเต็มแต่ชาวบ้านเราเนาะว่าตีสิบแบบยามเอ A B C โรดิโอเนาะเชียวโน่เนลี่แต่เราปีนโอ้ลูติดเด็ดด้วยเซ็นบีบีเออโดโดชิมเปียโน่ไหมอ่ะตีสิบชิมเปียไม่สุดอ่ะแปลงเอาชูว่าไม่ส่วนยิ่งดีโรโกซัมโน่เนี่ยอ่ะแปลงเอา A B C โรดิโอเชียวชูว่าอ่ะแปลงหัวโจเชยบ้าแต่จ้วงเลยแต่เนี่ยเปลี่ยวบ้าเนาะลีเจสซ่าลีเจดูเอวเชิดสบายรู้ไหมจะวันนี้บีโอทีนี้มาเปรียบเทียบมาเลยดังนั้นเนาะ S T B บีดัวบาร์บีเนาะ S T B อะไรโชว์เดบล์แชร์เดบล์โปรดักต์เช็ดเดตด้วยเปล่าเช่นอะไรลาบีดังนั้นคู่ดีเดจ้าลูกสาวมันไม่เตียรู้เลยไม่จะเปรียบเทียบมาลูน้องพี่แชร์เดบล์โปรดักต์กันเลยดูดูไปทุกคนในจังกูว่ากูเปรียบเทียบมาสู้ A B C รู้ไหมไม่จะเปรียบเทียบละเช่นเปรียบเทียบปงเซียงไหมเปรียบเทียบละดังนั้นคู่เลเจอร์ลีล่าเลเจอร์สอรี่เลเจอร์ลูกสาวมันไม่ใช่ยีอาจารย์จ้าไม่พี่จ้าไม่ลาเรียนรู้ชิมจ้าไม่มาชิมจ้าได้อัปลายกูอยู่ไหมรวยละรวยได้รวยแล้วทำไปบ้างเจ้ารวยเนาะบ้ามาขับผู้โกรีมาโอ้เนี่ยตุเนี่ยตากูรู้ไหนเนี่ยไม่ชอบรู้เลยบ้ามาไม่จะเข้าบ้ามาเนี่ยแกนั่งลงแกนั่งลงมาตีเข้าทำไมคู่ที่มาสั่งมาโปรเฟชชั่นเลยเว้ยกงตีเลยกงจัดเลยอันนั้นบ้าพี่รู้เลยแต่ยายาใครเนาะติดๆชาชาติอยู่บินแล้วรวยลูกเข้าเนาะแต่จำไม่เชื่อว่าเลยไอ้ลุงยูพี่เอาจูด้าบ้าลุงมาจะว่าดูแลลุงไหนมาเนาะน้าส่งเด็กชะกันเนาะ follow up ใช่ป่ะเนาะเลเจอร์เล่าสามานำส่งเช่ follow up follow up มามานั่นมีโอชีเลยไม่ใช่เนาะ follow up ส่วนยามาลูไล่ป่าจีชูสาวสาวเชนเนาะยามาลูไล่ป่าจีชูสาวเชนนั่นมีโอชีเด้ new prospect follow up เนี่ย downline follow up new prospect follow up การจ่ารู้ติดติวไล่ไล่ด่าลูติดติวไล่ด่าอ่าบ้านเนี่ยไล่ยามเลยสุดหรอกูเทมาคุยเรื่องสาวเด้สัสมอปีซีบอกเนาะจุยเรื่องสัสมอปีซีจุยสวัสดีละกาแฟเรื่องสุดทุกท่านเลยเพี้ยท่านละเออไฟดูบีเพี้ยท่าละรู้หมดส่วนยี่ตัวมีตากูเย็บรู้ตัวมีตาบูกุลีรีห้าท่าละทรานส์ฟาวส์เลยน้ำมูนาบูดีรีรีเนาะแต่ยาน้ำมูนาลูกเบียวเนาะน้ำมูนาลูกบูดีรีรีลูกเบียวถ้ามาเส้นดีมากแต่ยังเว้ยน้ำมูนาลูกมาเบียวเว้ยเนี่ยแต่ยังเว้ยรู้ไม่ยาวเนาะไอ้รอน้ำมูนาลีรีบอกว่าสาวท่าคนน่ารู้ช่วยรีรีน้ำมูนาลีรีกูลงงานด้วยไอ้รอ new process follow up รู้ไรมาเลยสัตว์มาเมื่อดีได้ nice เฮ้ดังนั้น new process follow up การจ่ารู้อามาชี้จีดีได้รู้ถ้ารู้นั่งคิดเสียคุยห้าใครนะนั่งคิดเสียสุราโรดีซีบายอยู่มันเล่าบูตัวกูแล้วก็อารมณ์เส้นไปยังสูบีโรนั่งคิดเสียกูอ่ะดีซีบายอยู่เช่นห้าบ่เนาะชิ้นจ้าบีละดีคุยเรื่องกูเหยียดการ์ดมาอีงานน้ำมันลีลาเมนอสเหยียดการ์ดมาอุกว่าห้าบีไรละอีนี่งานนี้ตั้งยังห้าไรไหมยังจีจีบีงานยังเป็นงานดีคุยจะคุยไม่ชีละห้าเซนรุ่ยปงลุทำอยู่บ่เนาะตู้คุยจีมาจีอ่ะมั้งอยู่ย้อนยุคสมัยก่อนจีเราหมาโมทูทำมาไอ้เราก็เพียงแต่ว่าไม่อยากกูเพียงเบียร์ขายได้ที่เบียร์เนาะพี่นับแต่มาเบียร์คนนี้ลาเลยไหมกูว่าบ่เนาะดีโรงงานโอบ่เนาะโอเขาลุล่าสิบวันลุล่าเส้นเบียร์บ้างล่ะทำอยู่เบียร์คนนี้โอกว่าง่ายพี่จะกูด้วยเชี่ยหาอยู่เลยล่ะถ้าส่วนยิ่งก็สามารถติดกู follow up กูอารมณ์อยู่ไล่ด่าทำมาโมพี่ซีเซ็งไม่ใช่ส่วนเนี่ยจะขายร้องเลยเซ็งไม่ใช่ร้องเลยดิแนมเบียร์ชูดามิโอกาแฟเล็กช็อตได้ไตามอยู่เนาะถ้าเราลุอะลุเทียบอยู่ละบ้าไฟดูวิสูเลยกูจะไหนบ่เลยเนาะมันจะไหนลุดีบ้ามันลุบ้าไฟดูวิสูเลยจะทุ่งเราตู้โชว์วิโรได้ไหลตามอยู่ตามอยู่บ่เลยเนาะไอเราดูทรัสซองลิสูเลยโอ้เดียร์ซีซีเราแต่ซีซีเราพี่เป็นนักเซซีซีเราพี่เป็นน้ำมูนาไปไหลตามอยู่ลีบ่เนาะอะลุมโนลีส่องท้าไม่ส่วนอะไรดี follow up ไล่ด่าลุติดเดียว follow up ไล่เดียนี่บ้าดีไรดูเนาะไอเราเจ๊จีซองอะเราพาเลยเอาดูว่าแต่ลูกเต๋อเด็กมีแต่เมฆคนนี้บ่งานยังลงยาเนี่ยลูกผมอาบูแต่พี่น้องแต่เมฆคนนี้ชีดีเด้อมาดีได้ในบีบาร์ได้เขาเส้นเวซ่าเลยภาษาไม่ชินอยู่เวน้องเวนเจเนี่ยลูกมันสวยแต่ผู้เสียไม่เอาแต่ผู้พี่เส้นเวซ่าเลยอาบีเมย์แม่มาเราโมเวนเจผู้เส้นเวซ่าเลยไปรู้รู้อะไรสวยสวยอารมณ์อยู่บ่เนาะโอ้ไม่สวยดีชีแกงไม่สวยแล้วตุ้ยเมฆคนนี้บ่มาไล่บีรอ follow up ไล่โผล่เลยเนาะไอ้เรื่องพี่เรียกเราเชื่อมาลีเจซ่าลีเจลีเราจริงจริงบ่มองรู้สั่งเลยดูส่วนดีเช็คคนเช็คกูก้องก้องพี่นายเนี่ยโอเคเนาะส่วนยิ่ง follow up นั่นหมายถึง follow up กับ downline follow up กูตัวมันเนาะดีใจอยู่เออ downline follow up กูตัวบูดกูว่า seven call leader พี่ยามีดีใจอยู่เนาะเออ seven call leader กูว่าเช่นพี่ยามี seven call leader เย่ยิ่งเช่นคนนั้นเช่นกูเลยยินเอาไปพี่พี่สักครั้งชอบพี่พี่มาบีบ้าที่แม้จะเป็นอะไรชี้ยามีเนาะดีสิว่าอยู่กูว่าเราบีส่วนยิ่งบ่เนาะตัดเต็งดีละตัดเต็งน้องหลานน่ะเต็งอ่ะลูกชิมันจะบ่เนาะลาเมชาวหลานเป็นตรงเต็งเนาะชิมันจะไปไหนเนี่ยปัตตาบีรอลีได้กูแล้วก็สนิทเนี่ยปั้นไหนโอ้ช่างแบบใครมีบาบีเนาะถ้าจะอารมณ์ไหมปั้นไหนช่างแบบป้าเนี่ยนั่นปั้นไหนชิยามีมาจ่อเลยทีนี้ที่ปั้นไหนชิเลยเนาะมาจ่อเลยทีนี้ที่ปั้นไหนชิเลยเปลี่ยนพื้นบีอันเนี่ยจันเนี่ยเป็นคราวได้มั้งพี่ยามีแต่มาจ่อเย่ปั้นไหนไหมพี่ซีบายมาลงว่าคราวได้มั้งพี่เนาะจันเนี่ยมากูแล้วดูลมอยู่เอาเมียเนี่ยอิมพีเรียลเซนชูมาจังหวัดจันทน์เอามาแต่จังหวัดจังหวัดเลยมาจังหวัดชิมันจะชีเลยไอ้ลุงมีว่าชิมันจะเป็นอะไรชี้อะไรนั่นแม่เนี่ยกูมีสิ่งต้องว่าไหม
ဒီစီးပွားရေးမှာကုန်ပစ္စည်းမတုံးမနဲ့ကုန်ပစ္စည်းစည်းကွာဖောက်လို့မရအောင်အများကြီးတုံးရမယ်နံပါတ်3ကုန်ပစ္စည်းနဲ့လုပ်ငန်းအကြောင်းကိုမိတ်ဆက်တက်ရမယ်ဒါအရှိရ၄ချက်ဆ၄ချက်လေးလောက်လုံးဆောင်ခဲ့ရင်ကောင်းကောင်းလုံးဆက်တယ်နော်နံပါတ်4ကုန်ပစ္စည်းနည်းဆုံးလစဉ်တစ်ခုတော့တုံးတုံးမိသားအောင်မတုံးနဲ့မတုံးရသေးတာလေးတုံးဒါမှပစ္စည်း45မျိုးမှ45မျိုးလုံးတုံးမိသားဖြစ်သွားမှာနော်ပြီးရင်နံပါတ်5လုပ်ငန်းနည်းစနစ်ကိုလေ့လာခြင်း apply ညွှန်ကြားသောစာအုပ်တွေဖတ်မယ်ဆိုခုနမက်ကျော်ပြောသလိုပေါ့ကိုယ့်ရဲ့ apply နေမိတ်ဆက်လို့မှလည်းမိတ်ဆက်လို့မိတ်ဆက်ပေးတဲ့ apply လေးတွေအနီးကရှိတယ်ဘယ်လောက်ကောင်းလဲနော်သူတို့တွေပြောတဲ့အတိုင်းလေ့လာမယ်ဖတ်မယ်မှတ်မယ်ဒါမျိုးလေးတွေအများအလုံးမယ်တဲ့နံပါတ်6အစည်းအဝေးပွဲတိုင်းတက်မယ်အခုဒီထဲကနားထောင်နေတဲ့မိတ်ဆွေတွေကတော့တက်ပြီးသားပဲเนาะတက်လို့ဒီထဲရောက်နေတာပြီးရင်နံပါတ်9ပူးပေါင်းလှုပ်ဆောင်အဖွဲ့အစည်းစိတ်သက်ရှိရမယ်ဒါကိုလက်ပြောခဲ့တဲ့အချိန်မှလည်းပါပြီးသားအဖွဲ့အစည်းနဲ့သွားမယ်ဆိုမှကြောအသေးစိတ်မပြောတော့ဘူးဒါကြောင့်မို့လို့ဒီ9ချက်တော့အရှင်ကိုကဖြစ်ရမယ်အဲ့တော့ follow up လိုက်ရမယ်လူကဘယ်လိုလူလို့လဲဆိုတော့အဲ့ဒီ9ချက်ရှိတဲ့လူကိုလိုက်ခိုင်းတာဒါပဲနော်ဒီတိုင်းတို့တချို့က follow up လိုက်တာလူမလိုက်နေတယ်ဂျီမန်းချက်ပန်းနိုင်လည်းမရှိဘူးတလားနှစ်လားအများကြီးသူနဲ့စကားပြောစီတယ်ဘာပန်းနိုင်မှမရှိဘူးကော်မတီ3လားဆိုလည်းမတော်ဘူးလုပ်ငန်းကြောင့်မိတ်ဆက်တက်လားဆိုလည်းအများကြီးမဲမိတ်မဆက်တတ်ဘူးတင်လည်းမတင်ယူခြင်းဘူးနော်ပြီးအစည်းအဝေးပွဲဆိုလည်းအရင်ကိုညင်းနေတက်ရမှာပြင်းနေတယ်ပြီးရင်ပူပေါင်းလို့ဆောင်လားဆိုလည်းဘယ်တော့မှမပူပါဘူးတယောက်ထဲပဲနေတယ်အဲ့လိုလူမျိုးတွေဆိုရင်ကိုကအဲ့လိုလူမျိုးစောင့်ပြီးသူ့လုံးမအောင်မြင်မဲငါဘဝသူ့လာမှပဲဖြစ်မယ်ဆိုရင်တော့မိတ်ဆွေတို့လည်းအောင်မြင်နိုင်မှာမဟုတ်ဘူးသူ့လက်ထဲမှာကိုဘဝဆုံးသွားမှာဖြစ်တယ်ဒါကြောင့်မို့လို့ကိုနဲ့လက်တွဲတဲ့ဥမာပေါ့ကိုကမိတ်ဆက်ပေးမယ်လူတွေအများကြီးရှိကွာစကားတွေပြောကြည့်မယ်တစ်ပတ်တစ်ခါလားနှစ်ပတ်တစ်ခါလားပြီးကိုလက်ပြောတဲ့ပန်းနိုင်ချာတွေတွေ့လာဂလီတားကြီးကိုလက်လည်းရှိမှာပြောခဲ့ပြီးသားဒီထဲမှာလည်းပါပြီးသားပန်းနိုင်နဲ့ချမှတ်ကြမယ်ဆိုသူတို့ကလည်းတကယ်အားချက်တွေရောနဲ့ပန်းနိုင်ချမှတ်ရမယ်ပစ္စည်းသုံးဆိုလဲ apply ပြောတဲ့အတိုင်းပေါ့နော်ဒီထဲက9ချက်အတိုင်းတဖြည်းဖြည်းချင်းပေါ့လीနော်ဟိုခုနှစ်ချက်လုံးဟိုတပြိုင်တည်းမလုံနိုင်အောင်မှစူးစမ်းပန်းစားနဲ့သူနိုင်တဲ့လောက်လေးတွေပေါ့ကိုကလည်းနားလည်ပေးရမယ်ကိုကတော့သူ့ရဲ့အခြေအနေကိုသိရအောင်မယ်လीနော် तू ကခလေးမေလား no time meeting လား तू ကဘယ်လိုလုပ်မလဲ तू မအားရင်လဲ तू ကိုအချိန်လေးစီမံခန့်ခွဲပြီးဖြည်းဖြည်းချင်းလောက်တာနဲ့မြန်မြန်လောက်တာပဲကွာတယ်လောက်တော့လောက်ပါမယ်လုံနေလားမလုံနေလားလဲကိုသိရမယ်အဲအဲ့လိုလူမျိုးဆိုရင်တော့ follow up like follow လူမျိုးတွေဆိုရင်ဒီ9ချက်မရှိရင် like ကိုမလိုက်နဲ့၄ခါလောက်ခေါ်ကြည့်ငါကဆိုခလေးကိုမကြည့်နဲ့ဖုန်းထဲမှာဘလော့ပလိုက်အရေးကိုမလုံးနဲ့တော့အလကားသူတို့အတွက်အချိန်ကုန်တယ်မိစ္ဆာတို့လူအစ်စ်တွေထက်ရှာမယ်နော်ကိုလိုစိတ်တူကိုတူတွေတွားလို့ရတယ်ဒါကြောင့် follow up လိုက်ရမယ့် leader ဘယ်သူတွေကိုလဲ7 core leader ကိုလိုက်ရမယ်ကိုကိုတိုင်းနဲ့ပါဖြစ်ရမလဲ7 core leader ဖြစ်ရမယ် okay နော် leader ကြီးတို့7 core leader ကိုကအရင်ဖြစ်ရမယ်ကဲ7 core leader ဖြစ်အောင်စူးစမ်းမယ်မိစ္ဆာတွေလက်မထောင်ပေးပါဦးတငယ်ချင်းကိုလဝါချင်းရပြီးပြောပေးပါ7 core leader ဖြစ်ရမယ်7 core leader ဖြစ်ရမယ်တရားခေါ်သမားတွေ7 core leader ဖြစ်ရမယ်ဖုန်းကိုအတန်မထက်ပါနဲ့နော် leader တို့ကိုကကိုအားနာလို့ပါဟုတ်ဒါဆိုရင်ဖုန်းတန်လေးပိတ်ပေးပါကျေးဇူးတင်ပါတယ် live လုပ်ပေးလို့အားလုံးပဲကဲဒါဆိုရင်တိတ်မကြမ်းတော့ဦးဆက်သွားရအောင်အဲ့ဒီ7 core leader downline follow up ပဲအတူတူပဲနော်7 core leader ကို live ပါကြည့်ရှုခြင်းကဲစာအုပ်လေးလောက်ထားဟိုဆက်ဆံပေါ်မှာတော့အဲ့ဒီစာအုပ်အရင်ကရှိတယ်အခုတော့ leader ကြီးကိုလက်ကပြောတယ်တရားဖွင့်ရင်အားလုံးအတွက်အစီအမြင့်တင်ပေးမယ်ဆိုတော့အရန်ကိုကောင်းပါဒါပေမဲ့လောလောဆယ်စာအုပ်ကိုမဝယ်ရသေးတဲ့မိတ်ဆွေတွေမရှိသေးဘူးမိတ်ဆွေတွေကကိစ္စမရှိဘူးဗလာစာအုပ်တစ်အုပ်မှလုပ်ပါ G1 G2 G3 list ပေါ့နော်ဒါမှမဟုတ်လက်လီလက်ကားသမားတွေကကြတော့ဘာ list လုပ်မလဲ customer list တခါလေးမှတ်ထားပါနော် leader ကြီးတို့စာအုပ်ထဲမှာပြီးရင်ဒီပုံစံလေးကိုဓာတ်ပုံရိုက်မှတ်ထားနော်ပြီးရင်နံပါတ်အမည်ဖုန်းနော်ပြီးရင် तू ကအဲ့အတိုင်းလေးပေါ့ထုတ်ကုန် DVD အမီဥမာထားပါတော့မက်ကျောကနေပြီးတော့လူတစ်မိတ်ဆက်လိုက်တယ်မက်ဘဒူပေါ့မက်နီပေါ့မက်နီကိုနာမည်မိတ်ဆက်လိုက်တယ်မက်နီဖုန်းနံပါတ်ကဘလောက်အဲမက်နီကိုကစကားပြောကြည့်တယ်မက်နီကလေခုနအချက်ထဲကိုတဖြည်းဖြည်းဝင်လာတယ်သူကစိတ်ဝင်စားတယ်အရှင်ဆုံးကလေးချက်စဆိုလဲသူတဖြည်းဖြည်းချင်းစူးစမ်းပြီးလေးချက်စတယ်လေးချက်လေးလာတယ်အဲဒါဆိုရင်ကအဲ့ကျမအမှတ်ချက်လို့ရတယ်ထုတ်ကုန် DVD မက်နီကြည့်ပကြည့်အဲမက်နီကကြည့်တယ်ပြီးရင်ပစ္စည်းသုံးပြီးပြီလားသုံးပြီးပြီတစ်မျိုးလားနှစ်မျိုးလားတခါလေးကွာရှင်းအဲကို့လူပြန်မျိုးသုံးပြီးပြီလဲအမှတ်ချက်အဲပြီးရင်ဒီတိုင်းအမှတ်လေးကြီးချက်ရအောင်မယ်ဒီတိုင်းပြီးလို့ရှိရင် network marketing စာအုပ်ဖတ်ပြီးပြီလားအဲဖတ်ပြီးပြီဆိုရင်ဖတ်ပြီးပြီလားကိုယ့်ရဲ့ generation ကဖတ်ပြီးပြီလို့ပြောလိုက်မယုံနဲ့နော်ဒီတိုင်းတို့မေးဖြေလို့ပါမတ်ကျော်တို့ဆိုအများနဲ့အဲ့လိုလုပ်တယ်မတ်ကျော်ဘဒုမှမယုံဒိုင်းမွန်းနေဟိုးရင်ကဒိုင်းမွန်းနေမေးကြည့်မေးဖြေလို့မတ်ကျော်တခါလေးမေးတာပြီးအခုနောက်ဒါတော့ပိတ်သွားလို့ပေါ့မပိတ်ခင်ဆိုလဲမတ်ကျော်တစ်ချိန်လုံးမေးတာဟာဘီဘီဆိုရင်ပြောခန်းတစ်ကပါလေခန်းနှစ်ကပါလေလို့ပေါ့နော်ဟိုကတော့ဆရာကြီးလို့ပေါ့တကယ်တော့ဆရာတပည့်လို့တော့ပေါ့ပေါ့နော်ဒါပေမဲ့ကိုယ့်လူလေးတွေကလည်းအောင်မြင်စင်တော့ကိုမင်းရင်ဖြေတယ်ဒါမျိုးပေါ့မဖြေတဲ့လူတွေလည်းအရင်ကြီးတော့ pressure မပေးပါဘူးနော်မိတ်ဆွေတို့လည်းမပေးပါနဲ့ဖြေလို့သူတို့ဘက်ကကိုကကိုဖြေတော်လေးကြီးကမင်းတော်လေးကဖြေနိုင်အမှတ်ချက်မဖြေနိုင်အမှတ်မချက်နဲ့ဟုတ်နော်အဲ့လိုမျိုးပေါ့ခန်းစားခွင့် DVD ကြည့်ပြီးအမှတ်ချက်အစည်းအဝေးတွေတက်တယ်ဆိုရင်အမှတ်ချက်ကိုတိုင်ရော SCB လောက်တက်ပြီလားကိုကစစ်စေးသူတို့သေးစားတယ်သူတို့ကိုယ်က share တဲ့ plus show တဲ့ product လောက်တက်ရင်အမှတ်ချက်ပြီးရင် star ဆိုတာကိုကကိုရဲ့လူကလူနှစ်ယောက်အထိပေါ့နော်စိတ်တူကိုတူရပြီစတားဖြစ်ပြီဆိုအမှတ်ချက်ဒါတော့ MLM ဖွင့်ရင်လောရမယ့်ဟာလေးတွေပေါ့နော်ပွဲတက်ပြီလားပွဲတက်ရင်အမှတ်ချက်ဘရောင်းဆရာတို့ရပြီလားအမှတ်ချက်နိုင်ငံသားခရီးစဉ်သက်ဆက်ပွဲအထိပါလားအမှတ်ချက်
กั้นนี่ที่ตั้วลูกยาเลยเนาะเออดารอทีเดียวมาดูไอ้กูว่ากูอักวาลีแทบพี่บ่ดารออาจารย์ว่าฝ่ายบ่เนาะดูไอ้อักวาลีแทบพี่เออไอ้ลมิวเนี่ยจีวันลูกบ่เนาะจีดูลูกบ่G3 ลงป่ะเนาะเออ1 2 3ไอ้ไอ้ไทม์เนี่ยเออลีไดโกละกาไม่เสร็จรู้နှိပ်ไปเลยมั้ยနောက်ဆုံး customer ที่ลงป่ะเออซาอုပ်4อုပ်ทาน้ําหมดเลยซาอုပ်2อုပ်แท้มาลุยอ่ะคว้ยทา1 2 3 customer list ตะคาเลยลงป่ะลงပြီးတော့အငဲ update လုပ်ပါသူတို့တွေအငဲနဲ့ like ပါ follow up like ပါဒါဆိုရင်เนาะမိတ်ဆွေတို့ဒါဒီကိုယ့်ရဲ့ line မှာကောင်းမွန်တဲ့ follow up ဖြစ်သွားပါလိမ့်မယ်เนาะဒါကြောင့်အခုပြောခဲ့တဲ့၄ချက်လုတ်ဆောင်ပြီးသွားပါပြီเนาะပြီးသွားပါပြီအဲ့တော့ပြန်ပြောမယ်ဟာဒီတိုင်းမနှိပ်သေးရဒီတိုင်းအဲ့တော့ဒီတိုင်းပါဇက်နဲ့ပဲပြောပြမယ်ပြန်ပြီးတော့မိတ်ဆွေတို့လည်းနှွေးပါအာဖုန်းတော့အတန်မထည့်နဲ့၄ချက်လုတ်ဆောင်ပါတယ်လေနံပါတ်စင်းရေးเนาะမမှတ်ရသေးတဲ့လူကပြန်မှတ်နံပါတ်စင်းရေးလို့တို့ချင်း invite အကြောင်းကြားပြန်ရှင်းပြပြီးနောက်ဆုံး follow up line เนาะအဲ့တော့အဲ့ဒါ၄ချက်လောက်အဲ့ဒီ၄ချက်လောက်ဆောင်ကလေတနေ့လေးလောက်မှာမဟုတ်ဘူးတစ်လလောက်မှာမဟုတ်ဘူးဘယ်တော့ဖြစ်ပြီးမလောက်တော့မဟုတ်ဘူး platinum လောက်ဖြစ်ရင်မလောက်တော့မဟုတ်ဘူးဟို diamond ဖြစ်ပြီးလည်းမလောက်တော့မဟုတ်ဘူးမင်းတို့ဒီထဲမှာ diamond အဲ့ဒီပါတယ်အဲ့သူတို့ဘာလို့ဓာတ်တက်နေလဲအဲ့ဒါဆိုเนาะကိုလည်း leader ကြီးတော့မှာအိမ်မှာ AC 8နေလို့ရတယ်ဘာလို့မင်းတို့တော့ကို flight နှိပ်ပင်းနေတယ်သိလားအဲ့ဒါကိုအလောက်ကိုလောက်နေတာလေးချက်လောက်ဆောင်နေရကိုယ့်အလုပ်ကိုလုပ်နေတာအားလုံးကကိုယ့်အလုပ်ကိုလုပ်နေတာမကြောက်လေဘာဖြစ်လို့ဒီလိုမျိုးလာပြီးတော့လုပ်နေလဲကိုယ့်အလုပ်ကိုလုပ်နေတာအောင်မြင်သွားလို့လေးချက်လောက်ဆောင်မှာအာနာမည်စင်းမရေးတော့ဘူး update မလုပ်တော့ဘူးလူသစ်တွေမဖိတ်ခေါ်တော့ဘူးเนาะအပြီး follow up မလိုက်တော့ဘူးမရှင်းပြတော့ဘူးဆိုရင်မကြောက်လို့ဒီတဖြည်းဖြည်းနဲ့တစ်ပင်အကြီးရနေညှိုးွားပြီးတော့နောက်ဆုံးတစ်၆ပင်ဖြစ်သွားမှာအဲ့ဒါတရက်နဲ့ရက်နဲ့မဟုတ်ဘူး၁၀မိနစ်လောက်မှတည်တာပါတစ်၆ပင်တော့ဖြစ်မခံနိုင်ဘူးဒါကြောင့်အောင်မြင်နေပြီမယမနာလုပ်ဆိုတာလေးချက်လောက်ဆောင်သဘောပေါက်လားမသိဘူးဒီရယ်သဘောပေါက်ရင်လက်မထောင်ပေးပါเนาะโอเค4 4 4မှာ4ချက်စ4ချက်လေးလာကိုအပြတ်တက်လေးလာလာပြီးရင်4ချက်လုံးဆောင်အောင်မြင်တဲ့အထိနေစီလုံးဒါပဲလုံးဝတေးစားသွားပြီရလက်ကောင်းလိုက်မယ်တစ်နှစ်နှစ်နှစ်အတွင်းလုံးဝဒိုင်းမွန်ဖြစ်လိမ့်မယ်လုံးဝတေးစားတယ်เนาะလုံးဝတေးစားတယ်ဒါကြောင့်မို့လို့အဲ့ဒီအတိုင်းသွားပါအောင်မြင်တဲ့အထိမယမနာလုံး4ချက်လုံးဆောင်မယမနာလုံးโอเคเนาะနောက်ဆုံး၄နေရာသွားမယ်အဲ့ဒါကိုကြည့်အဲ့ဒါကိုတစ်ချက်လောက်ကြည့်ပေးပါအတန်းဒီတော့မန်နေပါကုန်ပြီအမိတ်နေပေးတယ်လို့ဖြစ်ကုန်အဲ့တော့ဒီမှာပုံလေးကိုကြည့်ကြည့်အောက်ဆုံးမှာမြန်မာစာလေးကိုပဲကြည့်လိုက်မြန်မာစာလေးမှာတွေ့လားနေစဉ်အဲနေစဉ်ရဲ့အပေါ်လေးမှာအင်္ဂလိပ်လိုရေးထားတယ်ကောင်မလေးတယောက်၃ယောက်ကစကားပြောနေတယ် STP everyday နေစဉ် STP everyday ဆိုတာဘာလဲကိုနေစဉ်လူ၃ယောက်ကိုဖိတ်ပြီးရင်စိတ်ဝင်စားတဲ့လူတွေရှိလာရင်နေစဉ်ရှင်းပစ္စည်းသွားရောက်လာလဲ STP ပဲနော် transform တွေသွားရောက်လာလဲ STP ပဲငါအုပ်စုလုံးသွားရောက်လာလဲ STP ပဲ STP ရဲ့နေတိုင်းရှင်းရှင်းရှင်းချင်းပြီးတော့မှနေတိုင်းချင်းချင်းနဲ့စိတ်ဝင်စားတဲ့လူတွေကိုတပတ်တစ်ခါအဲအပတ်စဉ်ဒီမှာအပတ်စဉ်ဆိုတာကိုမျှားလေးပြထားတယ်နေတိုင်းလုပ်ပြီးတပတ်တစ်ခါပြန်တွေ့စူးစီးစိတ်ဝင်စားတဲ့လူတွေကိုတပတ်လုံးလူ90ပစ္စည်းရောင်းလိုက်ပြီလားဖိတ်လိုက်ပြီလားတပတ်ပြည့်တဲ့ခါမှာပြန်ပြီးတော့ကောင်းထုတ်လိုက်9ယောက်လောက်စိတ်ဝင်စားရဆို9ယောက်လောက်ပြန်တွေ့ကိုမတွေ့တဲ့ကို upline နဲ့ပြန်တွေ့တပတ်တစ်ခါအမြဲတမ်းအစည်းအဝေးလုပ်ရမယ်နော်ပြီးရင်တပတ်တစ်ခါနေပြီးအပတ်တိုင်းအပတ်တိုင်းလုပ်ွားအိုးလုပ်ွားတော့အေးပစ္စည်းလေးတွေရောင်းရတော့ဘောနပ်စီးတွေထွက်လာတော့လာချင်းမီတင်လေးတွေ join နော်ဒါတွေကနောက်ပိုင်းစုပေးပွဲတွေပေါ်ဒီတိုင်းတို့ရေပြန်ဖွင့်ပြီးဆိုတထဲတို့စုပေးပွဲတွေပေါ်အာအဲ့ဒီစုပေးပွဲတွေလာချင်း join join နဲ့လေးလတစ်ချိန်ထိုင်းခရီးစဉ်အထိပါအောင်လို့ဆက်ဆံဖို့မှာထိုင်းခရီးစဉ်ကတစ်နှစ်ကို3ချိန်သွားတယ်ဒါကြောင့်အေးတစ်နှစ်ကို3ချိန်ထိုင်း free နော်တပြားတစ်ချက်မှမကုန်ဘူးကိုရင်မကြောက်ဘူးလာပြောပြန်ပေးမယ်တစ်ချက်တော့မကုန်ဘူးနော်ထမင်းစား8ခရီးသွားအကုန် free လေးလက်မှတ် free ကိုအိမ်ရထွက်ပြီးရန်ကုန်လေးစိတ်ပြီးတော့ကိုဆန်နေကိုလာမယ်နော်ရန်ကုန်လေးစိတ်ကနေပြီးတော့ထိုင်းရောက်တဲ့အထိ free ရန်ကုန်လေးစိတ်ပြန်ရောက်တဲ့အထိ free တပြားမကုန် okay ဒါကြောင့်မို့လို့အဲ့လိုခရီးစဉ်တွေအထိကိုကိုက like ဒါကြောင့်မို့လို့လေးနေရသွားဆိုတာအဲ့ဒီခရီးစဉ်အထိရောက်အောင်သွားသွားရမှာနေ့စဉ်အိမ်ထဲကနေပြီးတော့လေးနေရသွားအော်နေလို့မရဘူးအပြင်ထွက်ဒါ stay home လူတွေတော့မပါဘူးပေါ့နော်ဖုန်းနဲ့ထွက်ပေါ့ stay home မဟုတ်တဲ့လူတွေကအပြင်ထွက်ဒီစီကြောင်နေစင်ရောက်နေစင်ရောက်နေစင်လုံးနေစင်နေစင်နေစင်လုံးတင်ရမယ့်ချိန်ကိုတင်သွားရမယ့်ချိန်ကိုထွက်နေစင်နေစင်နေစင်အပတ်စင်အပတ်စင်အပတ်စင်ပြန်ပြီးတော့၃တက်၃တက်၃တက်တလတစ်ခါဘောနပ်စ်တွေထွက်ထွက်အာအဲ့တလတစ်ခါမှတက်တက်သွားပြီးကိုယ့်ရဲ့အဖွဲ့ဝင်တွေကိုပြန်စူးစီးနေစင်နေစင်သူတို့ကလည်းကိုယ့်အဆိုကိုယ်တိုင်ပြန်ထက်ပြန်ထက်အာပြီးအပတ်တစ်ပတ်တစ်ခါလုံးရတာ၃တက်လေးလာကြလား၃တက်အဲဒါမျိုးနဲ့သွားမယ်ဆိုရင်ဒီတိုင်းတို့တလလားနှစ်လလား၆လလားတစ်နှစ်လားတစ်ပြည်းပြည်းနဲ့တိတာပြီးတော့တစ်နှစ်ခွဲနှစ်နှစ်လောက်ဆိုကျင်းသေးဒိုင်းမွန်ဖြစ်နေတယ်ကျင်းတဲ့ diamond ဖြစ်လိမ့်မယ်။အဲ့တော့ဒီမှာနောက်ထောင်လေးမိတ်ဆွေတွေ 4SO4 ငါလုံးဝနေ့စဉ်စူးစမ်းပြီးလုပ်သွားမယ်။အနည်းဆုံး2နှစ်3နှစ်လောက်လုပ်သွားမယ်။ diamond ဖြစ်တဲ့အထိစူးစမ်းမယ်ဆိုတဲ့မိတ်ဆွေတွေ diamond app တွေအားလုံးကြီးမားတဲ့အောင်မြင်မှုတွေရနိုင်နေဆိုတဲ့မိတ်ဆွေတွေလက်မလေးထောင်ပေးပါ။တငယ်ချင်းတွေလဝါချင်းရပြီးပြောလိုက်ပါ။တရရရရင်လုံး 4SO4 အတိုင်းလုပ်မယ်လို့။တရရရရင်လုံး 4SO4 အတိုင်းလုပ်မယ်။
เดี๋ยวเทศมาเลยอ่ะเลยเตียยังไงเนาะครูอ่ะสุบูไดลงมั้ยเตียยังไงเนาะครูอ่ะสุบูไดลงมั้ยเนาะเออถ้าสมมุติอะครูทีนี้มาจ่อเปล่าแก่เด้ครูอ่ะสุบูอ่ะด่าเบลีดาอีโดเนาะอะแล้ว3นาทีคွဲซွားบีอะแล้วทีนี้เปล่าแก่ดาอะแล้ว4เจ็ดซาเนาะครูอ่ะกูเปลี่ยนเปล่าเปลี่ยนหนุ้ยทีเนาะ4อะตันเนาะไม่ทุ่งแน่อูเนาะไม่ปีเตยอูเนาะ4เจ็ดซา4เจ็ด4ล่ะแกอะแล้วทีมาน้าหนองนี่เมษွေดิทีเดิมมาอารมณ์4ล่ะพี่ตาดิยอไม่4ล่ะดิยอยอစီဟုံကလာလေးမှာဆင်ရက်လောက်ချိန်ပေးပြီး၄ချက်စ၄ချက်လေးလောက်အဖြစ်အသက်၄လောင်နဲ့မိတ်ဆွေတွေဓမ္မလေးထောင်ပေးပါ။ Okay ။ဂတိပေးတယ်ဆိုရင်ဘေးနာတငယ်ချင်းဂတိပေးတယ်လို့ပြောပေး။ဂတိပေးတယ်။ဂတိပေးတယ်ကိုကိုကိုပြောငါဂတိပေးတယ်မကြော်လဲဂတိပေးတယ်ကိုကိုကိုဂတိပေးတယ်ဂတိပေးတယ်။ဂတိပေးတဲ့အတိုင်းဆယ်ရက်အတွင်းနော်ဆယ်ရက်ပြည့်တဲ့အထိ၄ချက်စ၄ချက်လေးလောက်ပြန်အပ်တည်လုပ်တဲ့မိတ်ဆွေတွေသတ်သမောဥပဒေကြလို့ပြန်ဖွင့်လာတဲ့ဒိုင်းမွန်အများဆုံးဖြစ်ပါစေ။โอเคเนาะมาจ่ออ่ะสุดท้องไปไล่พี่เนาะ